ܫܠܡܐ ܠܘܟܘܢ ܡܘܚܒ̈ܝ ܒܢܝ̈ ܐܘܡܬܝ. ܓܘ ܕܐܗܐ ܚܠܩܬܐ ܕܬܠܬܐ ܕܐܗܐ ܫܫܠܬܐ ܕܫܡܗ ܝܠܗ ܫܒܘܥܐ ܕܦܨܚܐ، ܝܥܢܝ ܫܒܬܐ ܕܦܨܚܐ، ܒܚܒܫܐ ܝܠܗ ܨܠܘܬܐ ܒܦܪܝܫܘܬܐ ܕܫܗܪܬܐ ܘܕܪܡܫܐ ܕܐܢܝ ܝܘܡܢ̈ܐ ܕܚܡܫܒܫܒܐ ܕܦܨܚܐ، ܥܪܘܒܬܐ ܕܚܫܐ ܘܫܒܬܐ ܕܢܘܗܪܐ ܘܚܕܒܫܒܐ ܕܩܝܡܬܐ. ܐܝܟ ܕܝܢܐ ܫܒܝܩܐ ܩܬܢ ܡܢ ܒܒܘ̈ܬܢ ܡܢ ܡܐܐ ܕܫܢ̈ܐ، ܘܕܦܝܫܐ ܝܢܐ ܢܛܝܪ̈ܐ ܓܘ ܕܐܗܐ ܟܬܒܐ ܕܟܐ ܩܪܚ ܠܗ ܚܘܕܪܐ، ܚܘܕܪܐ، ܗܘ ܕܡܥܢܝܘܗ ܝܠܗ دورة، ܝܥܢܝ ܡܢܕܝ ܕܗܘܐ ܗܡܫܐ ܐܬܐ ܕܚܕ ܒܚܕܪܐ. Okay، ܩܐ ܟܠ ܫܢܬܐ، ܡܣܒܒ ܐܢܝ ܩܐ ܟܠ ܫܢܬܐ ܟܐ ܚܕܪܝ ܟܠ ܫܢܬܐ. Okay. ܡܢ ܒܬܪ ܕܚܙܐ ܠܢ ܓܘ ܚܠܩܬܐ ܕܥܒܪܐ ܨܠܘܬܐ ܘܡܬܒܩܝܢܘܝܬ̈ܐ، ܝܥܢܝ تأملات، ܪܢܝܐ، ܬܚܡܢܝܬ̈ܐ ܥܠ ܫܘܠܢ̈ܐ ܕܗܘܐ ܠܗܘܢ ܒܗܘ ܝܘܡܐ ܕܚܡܫܒܫܒܐ ܕܩܕܡ ܩܝܡܬܐ، ܕܦܝܫܠܗ ܕܒܝܩܐ ܡܪܢ ܝܫܘܥ ܡܫܝܚܐ ܕܐܟܠ ܚܕ ܪܡܫܐ ܐܚܪܝܐ ܕܦܨܚܐ، ܣܒܒ ܝܗܘܐ ܒܥܕܢܐ ܕܝܗܘܕܝ̈ܐ ܘܝܗܘܕܝ̈ܐ ܦܨܚܐ. ܓܘ ܕܗܝ ܫܒܬܐ ܕܓܘܗ ܝܗܘܕܝ̈ܐ ܟܠ ܫܢܬܐ ܟܐ ܡܙܝܚܝ ܗܘܘ ܥܐܕܐ ܕܦܨܚܐ ܕܝܗܝ. ܡܪܢ ܝܫܘܥ ܡܫܝܚܐ ܝܬܒ ܠܗ ܥܡ ܬܠܡܝ̈ܕܗ ܘܐܟܠ ܠܗ ܗܘ ܦܨܚܐ، ܥܒܕ ܠܗ ܕܐܟܝ ܕܝܗܘܕܝ̈ܐ ܘܝܗܘܕܝ̈ܐ. ܒܬܪ ܗܕܟ ܚܪܝܫܐ ܝܗܒܠ ܠܗ ܦܨܚܐ ܕܝܗ ܚܕܬܐ، ܗܘ ܕܡܢ ܓܒܐ ܕܝܗܘܐ ܗܘ ܦܨܚܐ ܥܬܝܩܐ ܕܝܗܘܕܝ̈ܐ ܒܟܠ ܚܒܝܫܬܗ ܡܢ ܦܪܐ، ܡܢ ܓܠܠܐ ܕܐܟܠܝ ܗܘܘ ܡܢܗ ܘܫܘܠܢ̈ܐ ܕܥܒܕܝ ܗܘܘ ܠܗ، ܟܠܗ ܝܗܘܐ ܒܪܡܙܐ، ܝܗܘܐ ܪܡܙܐ، ܝܗܘܐ ܛܘܦܣܐ، ܝܗܘܐ إشارة، ܪܡܙܐ، إشارة. إشارة ܝܗܘܐ ܩܐ ܕܐܗܐ ܦܨܚܐ ܚܕܬܐ ܫܪܝܪܐ، ܕܐܠܗܐ ܓܢܗ ܒܬ ܦܐܫ ܗܘܐ ܒܪܢܫܐ، ܒܬ ܫܩܠ ܗܘܐ ܨܠܡܐ ܕܒܪܢܫܐ ܘܒܬ ܡܟܡܠ ܗܘܐ ܠܗ. Okay. ܐܕܝܐ ܒܬ ܐܬܚ ܠܝܘܡܐ ܕܐܘܗܐ ܟܐ ܦܐܫ ܥܒܝܕܐ ܝܘܡܐ ܕܚܡܫܒܫܒܐ ܒܪܫܐ، ܝܥܢܝ ܠܝܠܐ ܕܥܪܘܒܬܐ ܕܚܫܐ. ܘܐܕܝܘܡ ܒܬ ܐܬܚ ܝܘܡܐ ܕܥܪܘܒܬܐ ܐܣܝܪܬܐ ܡܘ ܟܐ ܥܒܕܚ. ܝܘܡܐ ܕܥܪܘܒܬܐ ܕܝܠܗ ܡܝܠܐ ܕܫܒܬܐ. ܒܕܘܙܘܬܐ ܐܢ ܒܥܝܚ ܐܡܪܚ ܫܡܗ ܝܠܗ ܡܓܗܝ ܫܒܬܐ ܪܒܬܐ. ܫܒܬܐ ܪܒܬܐ. ܡܓܗܝ. ܠܐ ܝܠܗ ܒܐܡܪܐ ܪܡܫܐ، ܐܝܢܐ ܡܓܗܝ. ܘܚܒܪܐ ܡܓܗܝ، ܓܗܓܗܐ، ܝܥܢܝ ܒܗܪܢ. ܒܗܪܢ. ܦܩܐ. ܐܝܡܢ ܕܝܥܢܝ ܒܗܪܐ ܟܐ ܦܩܐ، ܩܕܡܬܐ ܓܠܕܐ. ܦܒܒܝܘܢܐ ܐܗܐ ܟܐ ܥܒܕܝ ܗܘܘ ܠܗ ܩܕܡܬܐ ܓܠܕܐ ܕܫܒܬܐ. ܐܝܡܢ ܒܗܪܐ ܬܙܐ ܗܘܐ ܒܗܪܘܢܐ ܡܢ ܓܒܐ ܕܒܪܫ. ܝܘܡܢ̈ܐ ܥܕܬܝ، ܐܝܟ ܕܚܙܐ ܠܢ ܪܡܫܐ ܕܐܡܪܚ ܗܘܐ ܠܗ، ܕܚܙܐ ܠܢ ܓܘ ܕܗܝ ܫܫܠܬܐ ܕܪܡܫܐ، ܝܘܡܐ ܕܓܢܝܬܐ ܕܫܡܫܐ، ܓܢܝܬܐ ܕܫܡܫܐ ܕܝܘܡܐ ܟܐ ܥܒܕܝ ܗܘܘ ܪܡܫܐ ܕܝܘܡܐ ܕܒܬܪ ܡܢܗ. ܐܝܢܐ ܠܐܟܐ ܓܘ ܨܘܡܐ ܡܢ ܓܒܐ ܕܪܡܫܐ ܐܝܬܠܢ ܡܓܗܝ. ܘܟܐ ܥܒܕܝ ܗܘܘ ܠܗ ܩܕܡܬܐ ܓܠܕܐ ܐܝܡܢ ܬܙܐ ܒܗܪܐ ܒܗܪܢ ܗܘܐ. ܐܝܐ ܝܠܗ ܡܥܢܝܐ ܡܓܗܝ. ܡܓܗܝ ܫܒܬܐ ܪܒܬܐ. ܦܫܒܬܐ ܩܕܡܬܐ ܓܠܕܐ. ܐܝܢܐ ܐܚܢܢ ܐܕܝܘܡ ܟܐ ܥܒܕܚ ܠܗ ܗܪ ܡܐܟ ܕܝܘܡܢ̈ܐ ܐܚܪ̈ܢܐ ܫܘܦܐ ܕܪܡܫܐ. ܐܚܢܢ ܟܠ ܥܕܬ̈ܐ ܕܡܕܢܚܐ، ܐܢ ܗܘܝ ܟܠܕܝ̈ܐ، ܐܢ ܗܘܝ ܐܬܘܪ̈ܝܐ، ܐܢ ܗܘܝ ܥܬܝܩ̈ܐ، ܐܢ ܗܘܝ ܚܕܬܐ، ܟܘܡ ܕܗܘܝ. ܟܐ ܥܒܕܚ ܠܗ ܗܪ ܡܐܟ ܕܘܟܐ ܕܨܠܘܬܐ ܕܪܡܫܐ ܥܕܬܝ ܕܝܘܡܢ̈ܐ ܐܚܪ̈ܢܐ ܕܠܐ ܕܨܘܡܐ. ܣܒܒ ܨܘܡܐ ܐܝܟ ܕܐܡܪ ܗܘܐ ܠܝ ܩܬܘܟܘܢ ܓܘ ܫܪܝܬܐ، ܐܝܬܠܗ ܗܢܐ خصوصي ܕܓܢܗ. ܦܟܐ ܥܒܕܚ ܠܗ ܗܕܟ ܒܥܕܢܐ ܝܥܢܝ. ܐܦܢ ܕܫܡܗ ܫܒܝܩܘ ܗܪ ܡܓܗܝ، ܐܝܟ ܕܝܠܗ، ܕܝܢܐ ܡܘܬܒܐ ܒܒܘ̈ܬܢ ܩܡ 1500 ܫܢ̈ܐ ܒܠܟܐ ܙܘܕܐ. Okay. المهم، ܝܘܡܐ ܕܥܪܘܒܬܐ ܒܪܫܐ، ܐܚܢܢ ܟܐ ܥܒܕܚ ܐܗܐ ܨܠܘܬܐ ܟܐ ܐܡܪܚ ܠܗ. ܗܠܒܬ ܠܐ ܐܡܪܢ ܟܠ ܨܠܘܬܐ ܝܪܝܟܬܐ ܝܠܗ، ܐܚܟܝ ܐܢ ܡܢܕܝܢ̈ܐ ܕܝܢܐ ܒܒܘ̈ܬܢ ܡܘܬܒܐ ܒܬܪ ܕܦܝܫ ܠܗܘܢ ܡܫܝܚܝ̈ܐ. ܒܒܘ̈ܬܢ ܐܚܢܢ ܕܝܢܐ ܐܫܘܪ̈ܝܐ. ܕܝܠܗ ܚܕ ܡܢܕܝ ܢܒܝܥܐ ܡܢ ܡܪܕܘܬܐ ܐܫܘܪܝܬܐ ܕܝܢ. ܕܒܒܘ̈ܬܢ ܐܫܘܪ̈ܝܐ، ܕܓܘ ܒܝܬ ܢܗܪܝܢ. ܒܬܪ ܕܗܘܐ ܠܗܘܢ ܡܫܝܚܝ̈ܐ، ܒܬܪ ܕܗܘܐ ܠܗܘܢ ܡܫܝܚܝ̈ܐ ܘܝܠܗ ܨܒܘܬܐ ܕܝܗ، موضوع ܕܝܗ ܝܠܗ، object ܕܝܗ ܝܠܗ، ܐܝܐ ܡܫܝܚܐ، ܐܗܐ ܝܘܠܦܢܐ ܡܫܝܚܝܐ. ܐܢ ܗܘ ܝܘܠܦܢܐ ܕܐܘܢܓܠܝܘܢ ܡܘܝܐ ܠܗ ܩܬܢ. Okay؟ ܡܢܕܝܢ̈ܐ ܕܥܒܝܕ ܠܗ ܡܪܢ ܝܫܘܥ ܡܫܝܚܐ ܘܕܐܡܝܪܗ ܘܕܥܒܝܕ ܠܗ. Okay. ܐܗܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܟܬܒܐ ܕܚܘܕܪܐ، volume 2، ܕܘܒܩܐ 2، ܒܣܒܒ ܚܘܕܪܐ ܬܠܬܐ ܕܘܒܩ̈ܐ ܝܢܐ. ܕܘܒܩܐ ܕ2، ܦܬܐ ܬܩܝ، ܐܝܟ ܕܝܬܘܢ ܒܚܙܝܐ ܠܐܟܐ، ܚܙܝ ܒܚܘܕܪܐ ܦܬܐ ܬܩܝ. ܬܩܝ. Okay. ܫܪܐ ܒܐܡܪܐ ܝܠܗ ܓܘ ܚܘܕܪܐ، ܠܐܟܐ ܠܢ ܟܬܝܒܐ، ܗܘܠܠܐ ܐܠܗܐ ܐܠܗܐ، ܚܙܝ ܦܬܐ 358 ܘܥܩܒ، ܝܥܢܝ ܘܚܪܬܐ ܡܩܒ ܒܬܪܗ، ܡܫܒܚ ܐܢܬ ܡܪܝܐ ܘܠܐܟܐ ܘܬܡܐ. ܚܪܬܐ ܫܘܪܝܐ ܕܩܕܡ ܘܡܪܝܐ ܩܪܝܬܟ، ܫܘܪܝܐ ܕܒܬܪ ܐܝܟ ܕܝܠܗ ܕܪܡܫܐ. ܐܝܢܐ ܒܬܪ ܗܕܟ ܫܪܝ ܩܪܝܢܐ، ܩܪܝ ܡܢ ܐܘܪܝܬܐ، ܡܢ ܦܘܠܘܣ ܫܠܝܚܐ ܘܐܘܢܓܠܝܘܢ. ܒܕܐܗܐ ܡܢܕܝ. ܘܚܪܬܐ ܐܝܡܢ ܒܐܡܪܐ ܐܝܡܢ ܫܠܡ ܐܘܢܓܠܝܘܢ، ܐܝܡܢ ܫܠܡ ܐܘܢܓܠܝܘܢ، ܚܙܝܐ ܝܬ ܐܢܐ ܗܘܠܠܐ ܡܢܕܝܢ̈ܐ ܠܐ ܐܡܪܢ ܫܒܩܢ ܕܘܢ ܟܬܝܒܐ، ܐܦܢ ܟܬܝܒܐ ܠܐܟܐ ܐܝܢܐ ܫܒܩܚ ܠܗ ܐܢܐ. ܒܣ ܚܙܝ ܫܠܝܚܐ ܘܐܘܢܓܠܝܘܢ، ܘܐܝܡܢ ܫܠܡ ܐܘܢܓܠܝܘܢ، ܡܢ ܒܬܪ ܐܘܢܓܠܝܘܢ، ܘܡܥܒܪܬܐ ܕܨܠܝܒܐ ܘܐܘܢܓܠܝܘܢ ܩܢܟܐ، ܣܒܒ ܠܐܟܐ ܩܡ ܥܕܢܐ ܐܡܪܚ ܦܠܛܝ ܨܠܝܒܐ ܘܐܘܢܓܠܝܘܢ ܘܩܪܐ ܩܫܐ ܠܒܕܪ ܡܢ ܩܢܟܐ، ܠܐ ܡܚ ܝܘܪܙܐ ܥܒܕܝ ܠܗ ܓܘ ܩܢܟܐ، ܩܢܟܐ ܝܠܗ ܕܘܟܬܐ ܕܒܬܪ ܕܗܘ ܦܪܕܐ ܕܐܝܬ ܐܝܬܢ ܡܕܒܚܐ. ܠܒܕܪ ܦܠܛ ܒܬܪ، ܝܥܢܝ، ܩܡ ܦܪܕܐ، ܠܕܐܗܐ ܓܒܐ ܕܝܢ، ܕܝܘܚ ܟܠܝܐ ܐܚܢܢ ܓܘ ܥܘܡܪܐ. ܚܪܬܐ ܟܐ ܡܥܒܪܝ ܠܗ ܐܘܢܓܠܝܘܢ ܘܚܕ ܫܡܫܐ ܟܐ ܫܪܐ ܐܗܐ ܟܪܘܙܘܬܐ، ܐܝܟ ܕܐܡܪܝ ܐܗܐ ܛܠܒܬܐ، ܒܥܘܬܐ، ܒܩܠܐ ܚܫܢܐ ܒܐܡܪܐ ܝܠܗ. ܩܝܡܚ ܨܦܝܝ ܟܠܢ ܒܚܫܐ ܘܚܦܛܘܬܐ، ܛܠܒܚ ܘܐܡܪܚ ܡܪܢ ܡܪܚܡ ܥܠܢ. ܡܪܢ ܡܪܚܡ ܥܠܢ. ܗܠܒܬ ܚܙܝ ܐܕܝܘܡ ܐܢܐ ܒܟܬܒܢ ܐܝܐ ܥܬܝܩܬܐ ܝܠܗ، ܩܡ 20 ܫܢ̈ܐ ܒܠܟܐ. ܠܐ ܝܘܢ ܒܝܕܥܝܐ، ܐܡܪܢ ܗܘܐ ܗܝܓܗ 18 ܫܢ̈ܐ ܒܠܟܐ، ܠܐ ܝܘܢ ܒܬܟܪܐ، 20 ܫܢ̈ܐ، 22 ܫܢ̈ܐ ܝܗܘܐ ܐܝܐ، ܕܝܘܢ ܟܬܝܒܐ ܒܕܗܘ program ܥܬܝܩܐ ܡܢ ܗܕܟ، ܟܬܝܒܢ ܗܡ ܡܝܡ ܗܡ ܦܬܚܐ، ܐܕܝܘܡ ܐܗܐ ܓܠܛܐ ܝܠܗ ܩܬܝ. ܓܪܓ ܐܢ ܡܝܡ ܡܘܬܒܐ ܠܢ ܡܘܪܢ ܡܝܡ ܠܪܚܡ، ܐܢ ܠܐ ܡܘܪܢ ܡܝܡ ܟܬܒܚ ܠܗ ܒܦܬܚܐ، ܪܚܡ ܥܠܢ. ܐܦܢ ܗܝܟ ܚܕ ܡܢܢ ܠܐ ܐܡܪ ܪܚܡ ܥܠܢ، ܗܡ ܐܚܟܝ ܐܡܪ ܪܚܡ ܥܠܢ. ܐܝܢܐ ܐܢ ܕܘܙ، ܐܢ ܕܝܠܗ ܕܘܙ ܒܥܝܬܘܢ، ܓܪܓ ܐܡܪܚ ܪܚܡ ܥܠܢ. Okay. ܡܘܪܚ ܡܝܡ، ܗܝܓܗ ܐܝܐ ܦܬܚܐ ܟܐ ܥܒܕܚ ܠܗ ܙܩܦܐ، ܡܪܚܡ ܥܠܢ. Okay. ܒܬ ܓܘܒܝ ܡܪܢ ܡܪܚܡ ܥܠܢ. ܚܝܐ ܕܨܠܐ ܠܗ ܠܒܝܬ ܡܝ̈ܬܐ، ܡܘܟܪܙ ܠܗ ܗܝܒܝ ܛܒܐ ܩܐ ܓܢܬ̈ܐ ܕܦܝܫܝ ܗܘܘ ܕܒܝܩܐ ܓܘ ܫܝܘܠ، ܒܛܠܒܚ ܡܢܘܟ. ܫܝܘܠ، ܐܡܪܝ ܒܠܟܐ ܚܕܐ ܓܗܐ ܐܚܪܬܐ، ܚܕܟܡܐ ܟܐ ܚܫܒܝ ܠܗ ܩܒܪܐ، ܐܝܡܢ ܬܪܓܡܝ ܠܗ ܠܫܢܐ ܚܕܬܐ ܟܐ ܐܡܪܝ ܩܒܪܐ. ܐܝ ܠܐ ܝܠܗ ܕܘܙܘܬܐ ܩܒܪܐ. ܠܐ ܝܠܗ ܩܒܪܐ، ܝܥܢܝ ܗܝ ܕܘܟܬܐ ܕܡܝ̈ܬܐ ܟܐ ܦܝܫܝ ܡܘܬܒܐ ܓܘܗ، ܗܝ ܕܘܟܬܐ ܕܝܠܗ ܕܘܟܬܐ ܕܥܦܪܐ، ܕܘܟܬܐ ܗܘܠܢܝܬܐ، مادية، ܓܘܫܡܢܝܬܐ، ܦܓܪܢܝܬܐ. ܐܝܢܐ ܝܠܗ ܗܝ ܐܗܘܠ ܕܓܘܗ ܪ̈ܘܚܬܐ ܕܡܝ̈ܬܐ ܝܢܐ ܓܘܗ ܒܣܦܪܐ ܗܠ ܝܘܡܐ ܕܕܝܢܬܐ، ܗܠ ܝܘܡܐ ܐܚܪܝܐ ܐܝܡܢ ܕܐܬܐ ܡܫܝܚܐ ܕܐܢ ܠܟܠ. ܐܝܢ ܝܠܗ. ܘܐܝܢ ܡܘܕܝ ܝܠܗ؟ ܠܐ ܝܠܗ ܚܕܐ ܕܘܟܬܐ، ܣܒܒ ܪܘܚܐ ܠܐ ܫܩܠܐ ܕܘܟܬܐ ܘܠܐ ܐܝܬ ܠܗ ܥܕܢܐ. ܪܘܚܐ ܝܠܗ ܚܕ ܡܢܕܝ ܕܒܕܪ ܝܠܗ ܡܢ، ܠܝܬ ܠܗ ܦܓܪܐ، ܠܝܬ ܠܗ ܗܘܠܐ، ܠܐ ܝܠܗ ܗܘܠܐ، ܠܐ ܝܠܗ ܡܢ ܕܐܗܐ ܥܠܡܐ ܗܘܠܢܝܐ مادي. ܐܝܢܐ ܝܠܗ ܚܕ ܥܠܡܐ ܐܚܪܢܐ، ܠܐ ܝܕܥܚ ܕܐܟܝ ܝܠܗ. ܠܐ ܝܕܥܚ. ܗܝܓܗ ܒܗܝܡܢܘܬܐ ܒܩܒܠܘܟ ܐܝܐ. ܣܒܒ ܗܝܟ ܚܕ ܡܢܢ ܠܝܬ ܠܗ experience ܕܐܗܐ ܡܢܕܝ، ܠܝܬ ܠܗ تجربة، ܢܣܝܢܐ ܕܐܗܐ ܫܘܠܐ. Okay. ܐܝܟ ܕܟܐ ܦܪܡܝܚ ܐܗܐ ܒܪܡܙܐ ܝܠܗ ܠܕܗܝ ܗܝܡܢܘܬܐ ܕܐܝܬܠܢ ܟܐ ܬܢܚ ܩܕ ܡܫܝܚܐ ܐܝܡܢ ܕܡܝܬ ܠܗ ܠܩܝܣܐ ܨܠܝܒܐ، ܪܘܚܗ ܨܠܐ ܠܗ ܓܘ ܫܝܘܠ، ܚܫ ܠܗ ܒܗܝ ܕܘܟܬܐ، ܚܘܫ ܐܡܪܚ ܠܗ ܕܘܟܬܐ، ܐܝܟ استعارة، ܐܝܟ metaphor، ܫܩܠܚ ܠܗ ܐܡܪܚ ܕܘܟܬܐ، ܕܝܢܐ ܓܘܗ ܟܠ ܪ̈ܘܚܬܐ ܕܝܗܘܐ ܒܣܦܪܐ ܡܢ ܐܕܡ ܗܠ ܕܗܘ ܝܘܡܐ. ܗܝܟ ܚܕ ܡܢܝܗܝ ܠܐ ܝܗܘܐ ܥܒܝܪܐ ܠܦܪܕܝܣܐ، ܠܦܘܬ ܕܐܗܐ ܝܘܠܦܢܐ. ܠܐ ܝܗܘܐ ܥܒܝܪܐ ܠܦܪܕܝܣܐ، ܒܣܦܪܐ ܝܗܘܐ ܠܕܐܗܐ ܥܕܢܐ ܕܓܘܗ ܡܪܢ ܝܫܘܥ ܡܫܝܚܐ ܐܬܝ ܗܘܐ ܘܛܥܢ ܗܘܐ ܚܫܐ ܘܡܝܬ ܗܘܐ ܠܩܝܣܐ ܨܠܝܒܐ، ܦܪܥ ܗܘܐ ܠܗ ܕܝܢܐ ܕܒܪܢܫܘܬܐ، ܕܝܢܐ ܕܐܕܡ ܘܟܠ ܒܢܘܢܗ، ܗܝ ܥܕܢܐ ܒܬ ܦܝܫ ܠܗܘܢ ܚܘܪܪܐ. ܦܒܘܬ ܕܐܗܐ ܒܐܡܪܐ ܨܠܐ ܠܗ ܓܢܐ ܕܡܫܝܚܐ ܬܡܐ ܘܡܘܫܚܕܐ ܠܗ ܟܠܗ ܩܕ ܝܐ ܡܝ̈ܬܐ، ܗܘܐ ܠܗ ܩܬܘܟܘܢ ܚܘܪܪܐ. ܦܝܫ ܠܗ ܗܘܝܐ ܐܗܐ ܫܘܠܐ، ܦܝܫ ܠܗ ܬܘܡܡܐ. Okay. ܚܝܐ ܕܨܠܐ ܠܗ ܠܒܝܬ ܡܝ̈ܬܐ ܘܡܘܟܪܙ ܠܗ ܗܝܒܝ ܛܒܐ ܩܐ ܓܢܬ̈ܐ ܕܦܝܫܝ ܗܘܘ ܕܒܝܩܐ ܓܘ ܫܝܘܠ، ܒܛܠܒܚ ܡܢܘܟ. ܗܘ ܕܒܕܪ̈ܒܬܐ ܒܘܣܡ ܠܗ ܠܕܪ̈ܒܬܢ، ܒܪܝܢܐ، ܕܪ̈ܒܬܐ، ܟܐܒ̈ܐ، ܒܠܫܢܐ ܥܬܝܩܐ ܟܐܒ̈ܐ. ܘܒܩܛܠܐ، ܩܛܠ ܠܗ ܩܛܘܠܢ. ܡܢܝ ܝܗܘܐ ܩܛܘܠܢ؟ ܚܛܝܬܐ ܕܩܛܠ ܠܗ ܠܒܪܢܫܘܬܐ، ܕܗܘܐ ܠܗ ܣܒܒ ܩܕ ܐܢܫܐ ܬܘܠܩ ܠܗ ܠܚܝ̈ܐ ܐܒܕܝܢܝ̈ܐ. ܐܕܡ، ܒܦܪܨܘܦܐ ܕܐܕܡ. ܗܘ ܕܒܚܫܗ ܫܡܫܐ ܚܘܫܟܢܐ. ܝܐ، ܣܒܒ 12 ܟܘܬܪܐ ܝܗܘܐ ܝܘܡܐ ܕܥܪܘܒܬܐ ܕܚܫܐ، ܐܝܡܢ ܕܝܗܘܐ ܡܫܝܚܐ ܡܚܝܐ ܠܙܩܝܦܐ، ܡܩܕܡ ܡܐܬ ܗܘܐ، ܣܒܒ 12 ܟܘܬܪܐ، ܣܒܒ ܬܠܬܐ ܘܒܪ ܟܘܬܪܐ ܡܝܬ ܠܗ، ܚܘܫܟܢܐ ܫܡܫܐ. ܘܠܒܝܫ ܠܗܘܢ ܚܫܐ ܘܦܫܡܬܐ ܟܠܗ ܒܪ̈ܝܬܐ، ܒܛܠܒܚ ܡܢܘܟ ܡܪܢ ܡܪܚܡ ܥܠܝܢ. ܗܘ ܕܒܙܩܝܦܘܬܗ ܠܒܝܫ ܠܗܘܢ ܚܝܠܐ ܪܘܚܢܐ. ܘܪܡܙܐ ܕܒܒܝܗܝ ܩܡ ܡܟܠܝ ܠܗܘܢ ܕܠܐ ܦܢܝ ܠܨܠܒܢܗ، ܒܛܠܒܚ ܡܢܘܟ. ܓܘ ܕܐܝܐ ܚܠܩܬܐ ܐܚܪܬܐ ܐܡܝܪܝ، ܐܝܬ ܗܘܐ ܚܕܐ ܐܘܢܝܬܐ ܗܕܟܐ ܠܕܐܗܐ، ܒܕܐܗܐ ܡܥܢܝܐ، ܩܕ ܐܝܡܢ ܕܒܝܩ ܠܗܘܢ ܝܗܘܕܝ̈ܐ ܘܪ̈ܗܘܡܝܐ، ܘܥܣܟܪ ܩܡ ܠܒܠܝ ܠܗ ܘܕܝܘܡ ܚܝ ܘܓܢܓܘܪ ܘܠܐܟܐ ܘܬܡܐ، ܐܡܪܐ ܝܠܗ ܨܠܡܘܢܝ ܝܠܗ ܒܒܢ ܐܗܐ ܕܝܠܗ ܟܬܝܒܐ ܐܚܢܢ ܐܬܘܪ̈ܝܐ، ܨܠܡܘܢܝ ܝܠܗ، ܐܡܪܐ ܩܕ ܗܝ ܥܕܢܐ ܕܐܟܝ ܡܠܐܟ̈ܐ ܡܨܝ ܠܗܘܢ ܩܕ ܡܣܝܒܪܝ ܗܘܘ ܠܕܐܗܐ ܡܢܕܝ؟ ܕܐܟܝ ܠܐ ܥܒܕ ܠܗܘܢ ܗܓܘܡ ܘܣܦܚ ܠܗܘܢ ܠܕܐܢ ܨܠܒܢ̈ܐ ܘܩܡ ܦܢܝ ܠܗܘܢ؟ ܐܝܟ ܕܥܒܕ ܠܗܘܢ ܒܗܘ ܝܘܡܐ ܕܣܕܘܡ ܘܥܡܘܪܐ، ܗܓܡ ܠܗܘܢ ܠܣܕܘܡ ܘܥܡܘܪܐ ܘܩܡ ܡܩܕܝ ܠܗ. ܦܐܡܪܐ ܐܝܢܐ ܡܣܒܒ ܗܝ ܥܕܢܐ ܣܕܘܡ ܘܥܡܘܪܐ ܐܠܗܐ ܩܡ ܝܗܒܠ ܠܗܘܢ ܦܘܩܕܢܐ، ܩܡ ܝܗܒܠ ܠܗܘܢ ܦܣܣܐ ܩܕ ܥܒܕܝ. ܐܝܢܐ ܐܗܐ ܠܐܟܐ ܠܐ. ܦܒܘܬ ܕܐܗܐ ܐܡܪܐ ܝܠܗ، ܗܘ ܕܒܙܩܝܦܘܬܗ ܠܒܝܫ ܠܗܘܢ ܚܝܠܐ ܪܘܚܢܐ، ܘܪܡܙܐ ܕܒܒܝܗܝ ܩܡ ܡܟܠܝ ܠܗܘܢ ܕܠܐ ܦܢܝ ܠܨܠܒܢܗ. ܝܥܢܝ ܐܠܗܐ ܝܗܒܠ ܠܗ ܩܬܗ ܪܡܙܐ، ܐܘܫܪ ܩܬܗ، علامة، ܝܗܒܠ ܢܝܫܢܩܐ ܩܬܗ، ܕܠܐ ܥܒܕܝ ܗܝܟ ܡܢܕܝ، ܠܐ تتدخلوا، ܠܐ ܥܒܪܝܬܘܢ ܓܘ ܕܐܗܐ ܫܘܠܐ، ܟܠܝܡܘܢ. ܐܘܟܝ. ܨܠܡܢܬܐ ܝܠܗ، ܗܠܒܬ، ܬܚܡܢܬܐ ܝܠܗ، ܡܬܒܩܝܢܘܬܐ ܝܠܗ، تأمل ܝܠܗ. ܗܘ ܕܒܡܘܬܗ ܦܬܚ ܠܗ ܠܩܒܪ̈ܘܬܐ، ܘܡܢܘܚܡ ܠܗ ܠܡܝ̈ܬܐ ܩܐ ܡܢܚܦܬܐ ܕܨܠܒܢܗ. ܐܕܝܘܡ ܐܢܐ ܟܬܒܢ ܡܢܚܦܬܐ ܒܚܝܬ. ܗܝ ܥܕܢܐ ܟܬܒܢ ܐܠܗ ܟܠ ܒܟܦ، ܪܟܟܬ. ܗܘ ܕܒܡܘܬܗ ܦܬܚ ܠܗ ܠܩܒܪ̈ܘܬܐ ܘܡܢܘܚܡ ܠܗ ܠܡܝ̈ܬܐ ܩܐ ܡܢܚܦܬܐ ܕܨܠܒܢܗ. ܐܗܐ ܗܠܒܬ ܟܬܝܒܬܐ ܝܠܗ ܓܘ ܐܘܢܓܠܝܘܢ. ܗܡܢܚ ܒܝܗ ܝܢ ܠܐ، ܐܝܐ ܠܐ ܝܕܥܢ. ܐܝܢܐ ܓܪܓ ܗܡܢܚ ܒܝܗ، ܣܒܒ ܕܝܘܚ ܟܪܣܛܝܢ̈ܐ ܡܗܘܡܢ̈ܐ ܒܐܘܢܓܠܝܘܢ، ܐܢ ܕܝܘܚ ܕܘܙܘܬܐ ܒܚܫܒܐ ܗܡܘܢܐ ܒܟܠ ܠܒܢ ܩܕ ܐܘܢܓܠܝܘܢ ܝܠܗ ܕܘܙ ܟܬܝܒܐ، ܫܠܝܚ̈ܐ ܠܐ ܝܢܐ ܟܬܝܒܐ ܩܬܢ ܕܘܓܠܐ ܡܢܕܝܢ̈ܐ، ܟܬܝܒܐ ܝܢܐ ܕܘܙ ܡܢܕܝ ܕܗܘܐ ܠܗ، ܒܐܡܪܐ ܝܠܗ ܩܕ ܐܝܡܢ ܕܚܘܫܟܢܐ ܫܡܫܐ ܓܢܝ ܠܗ ܣܥܬ 12، ܪܒܐ ܡܢ ܩܒܪ̈ܘܬܐ ܡܝ̈ܬܐ ܦܠܝܛ ܠܗܘܢ، ܡܝ̈ܬܐ ܕܝܗܘܘ ܬܡܐ ܟܣ ܐܘܪܫܠܡ، ܐܢܫ̈ܐ ܝܕܝܥ̈ܐ ܩܐ ܐܢܫ̈ܐ ܕܐܘܪܫܠܡ، ܦܠܝܛ ܠܗܘܢ ܫܘܪܝ ܠܗܘܢ ܒܚܕܪܐ ܓܘ ܓܕܢ̈ܐ ܕܐܘܪܫܠܡ، ܦܝܫ ܠܗܘܢ ܚܕܟܡܐ ܐܢܫ̈ܐ ܩܡ ܚܙܝ ܠܗܘܢ. ܐܝܐ ܝܠܗ ܡܥܢܐ، ܥܠ ܕܐܗܐ ܒܪܡܙܐ ܝܠܗ ܐܗܐ ܓܪܓ. ܗܘ ܕܒܡܘܬܗ ܦܬܚ ܠܗ ܠܩܒܪ̈ܘܬܐ ܘܡܢܘܚܡ ܠܗ ܠܡܝ̈ܬܐ ܩܐ ܡܢܚܦܬܐ ܕܨܠܒܢܗ. ܗܘ ܕܡܙܓ ܠܗ ܕܡܗ ܒܕܡܢ. ܐܝܡܢ ܕܡܝܬ ܠܗ ܡܢ ܕܐܢ ܬܪܝ ܓܝܣ̈ܐ ܘܦܐܘܢ ܘܕܡܗ ܣܘܪܒܝ ܠܗ، ܣܘܪܒܝ ܠܗ ܒܕܡܐ. ܗܘ ܕܡܙܓ ܠܗ ܕܡܗ ܒܕܡܢ ܘܦܪܥ ܠܗ ܓܢܗܢ ܒܕܒܚܬܐ ܕܓܢܗ ܥܠ ܪܫ ܓܓܘܠܬܐ، ܒܛܠܒܐ ܡܢܘܟ. ܣܒܒ ܡܘ ܥܒܕ ܠܗ؟ ܫܩܠ ܠܗ ܐܢܫܘܬܢ، ܐܢܫܘܬܢ ܕܝܘܚ ܐܚܢܢ ܟܠܢ ܡܫܘܬܦܐ ܓܘܗ، ܐܚܢܢ ܒܢܝ̈ܢܫܐ ܟܠܢ ܫܟܝ ܫܘܬܦܚ ܓܘ ܡܘ؟ ܓܘ ܐܢܫܘܬܐ، ܝܥܢܝ ܓܘ ܕܐܗܐ ܟܝܢܐ ܐܢܫܝܐ. ܟܠ ܒܢܝ̈ܢܫܐ ܐܝܬ ܠܗܘܢ ܚܕ ܟܝܢܐ، ܝܠܗ ܟܝܢܐ ܐܢܫܝܐ. ܘܡܢܕܝ ܕܫܒܩ ܠܗ ܐܗܐ ܟܝܢܐ ܗܘܢ ܐܢܐ ܠܐ ܗܘܬ ܐܢܬ، ܝܠܗ ܗܘ ܩܢܘܡܐ. ܩܢܘܡܐ ܕܝܝ، ܩܢܘܡܐ ܕܝܝ، فردية ܕܝܝ، فردية ܕܝܘܟ، ܚܕܢܝܘܬܐ ܕܝܝ، ܚܕܢܝܘܬܐ ܕܝܘܟ. ܚܪܬܐ ܦܪܨܘܦܐ، ܚܕܢܝܘܬܐ ܕܝܝ، ܚܕܢܝܘܬܐ ܕܝܘܟ، ܕܝܠܗ ܡܫܘܪܟܬܐ ܡܘܕܠܐ ܟܠܗ ܒܟܝܢܐ ܐܢܫܝܐ، ܟܐ ܦܝܫܐ ܡܘܚܙܝܬܐ ܠܒܕܪ، ܡܘܚܙܝܬܐ ܒܝܕ ܦܪܨܘܦܐ. ܐܗܐ ܝܠܗ ܐܣܘܪܐ ܒܝܠ ܦܪܨܘܦܐ، ܩܢܘܡܐ ܘܟܝܢܐ ܕܒܪܢܫܐ. ܐܗܐ ܫܘܠܐ ܝܠܗ ܦܝܠܣܘܦܝܐ. ܐܗܐ ܝܠܗ ܝܘܠܦܢܐ ܦܝܠܣܘܦܝܐ. ܦܪܨܘܦܐ، ܩܢܘܡܐ، ܟܝܢܐ. ܐܚܢܢ ܐܝܬ ܡܕܢܚܝ̈ܐ ܟܐ ܗܡܢܚ ܕܝܘܚ ܗܘܐ ܢܣܛܘܪ̈ܢܝܐ ܦܝܫܐ ܝܘܚ ܗܘܐ ܩܪܝܐ. ܟܐ ܗܡܢܚ ܩܕ ܡܫܝܚܐ ܐܝܬ ܠܗ ܬܪܝ ܟܝܢ̈ܐ. ܟܝܢܐ ܐܠܗܝܐ كامل، ܟܝܢܐ ܐܢܫܝܐ كامل. ܐܢ ܬܪܝ ܟܝܢ̈ܐ ܟܠ ܚܕ ܡܢܗ ܐܝܬ ܠܗ ܩܢܘܡܐ ܕܓܢܗ. ܩܢܘܡܐ، ܟܝܢܐ ܐܢܫܝܐ، ܩܢܘܡܐ ܐܢܫܝܐ، ܟܝܢܐ ܐܠܗܝܐ، ܩܢܘܡܐ ܐܠܗܝܐ. ܚܪܬܐ ܐܢ ܬܪܝ ܩܢܘܡ̈ܐ ܦܝܫܐ ܝܢܐ ܚܘܝܕܐ ܓܘ ܚܕ ܦܪܨܘܦܐ ܕܡܘܚܙܝ، ܕܩܡ ܚܙܚ ܠܗ. ܝܠܗ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ، ܐܝܟ ܕܡܘܕܝ ܠܗ ܫܡܥܘܢ ܟܐܦܐ ܐܝܡܢ ܕܩܡ ܒܩܪ ܠܗܘܢ ܡܪܢ ܝܫܘܥ ܡܫܝܚܐ، ܡܘܕܝ ܝܬܘܢ ܒܐܡܪܐ، ܡܢܝ ܝܘܢ ܐܢܐ؟ ܐܢܐ ܡܘܕܝ ܝܘܢ؟ ܡܢܝ ܝܘܢ؟ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. Okay. ܓܘ ܕܐܗܐ ܒܚܒܫܐ ܝܠܗ ܟܠܗ ܐܗܐ ܝܘܠܦܢܐ. ܐܚܢܢ ܒܘܬ ܕܐܗܐ ܒܐܡܪܐ ܡܙܓ ܠܗ ܕܡܗ ܒܕܡܢ ܘܦܪܥ ܠܗ ܓܢܗ̈ܢ، ܘܣܒܒ ܗܘܐ ܠܗ ܚܕ ܡܢܢ، ܫܩܠ ܠܗ ܟܝܢܐ ܐܢܫܝܐ، ܘܦܪܥ ܠܗ ܓܢܗ̈ܢ ܒܕܒܚܬܐ ܕܓܢܗ ܥܠ ܪܫ ܓܓܘܠܬܐ. ܗܘ ܕܫܬܝ ܠܗ ܐܟܠܐ ܘܡܪܪܐ ܩܐ ܒܘܬ ܦܘܪܩܢܢ. ܐܗܐ ܡܢܕܝ ܕܗܘܐ ܠܗ ܨܠܝܒܐ ܩܡ ܝܗܒܝ ܠܗ ܐܟܠܐ ܐܝܡܢ ܫܩܠ ܠܗ، ܣܘܦܝܐ ܠܗ ܓܢܗ. ܥܠ ܚܘܠܡܢܐ ܕܒܒܘ̈ܬܢ ܩܕܝܫ̈ܐ، ܒܥܕܢܐ ܚܙܝ ܟܬܝܒܐ ܝܢܐ ܡܪܝ ܕܢܚܐ، ܣܒܒ ܒܥܕܢܐ ܡܪܝ ܕܢܚܐ ܝܗܘܐ ܦܛܪܝܪܟܐ ܘܡܪܝ ܢܪܣܝ ܠܐ ܝܗܘܐ ܡܢܝܚܐ ܬܪܘܝ، ܦܒܘܬ ܕܐܗܐ ܡܢ ܓܠܕܝ ܝܠܗ ܐܝܐ. ܘܥܠ ܟܠ ܒܢܘܢ̈ ܘܡܪܝ ܥܒܕܝܫܘܥ ܗܪ ܕܝܠܗ ܗܠ ܐܕܝܐ ܘܠܐ ܝܗܘܐ ܠܚܝ̈ܐ، ܐܦܣܩܘܦܐ ܕܝܘܪܘܦ. ܘܥܠ ܟܠ ܒܢܘܢ̈ܐ ܕܡܪܝܬܐ ܛܠܒܐ. ܐܠܗܐ ܡܪܚܡܢܐ ܗܘ ܕܒܪ̈ܚܡܗ ܟܐ ܡܬܓܒܪ ܠܟܠ. ܐܗܐ ܐܝܬܢ ܗܡܫܐ. ܗܘ ܕܒܡܘܬܗ ܩܡ ܫܒܚܝ ܠܗ ܡܠܐܟ̈ܐ ܕܢܘܗܪܐ ܓܘ ܫܡܝܐ، ܘܐܪܥܐ ܦܫܡ ܠܗ ܒܩܛܠܗ ܘܚܕܐ ܠܗ ܒܩܝܡܬܗ. ܒܛܠܒܐ ܝܘܚ ܡܢܗ ܡܪܬܐ. ܝܐ ܪܥܝܐ ܛܒܐ ܕܣܘܦܐ ܠܗ ܓܢܗ ܡܢ ܓܒܐ ܕܦܣܩܐ ܘܩܡ ܦܪܩ ܠܗ ܡܢ ܡܘܬܐ ܒܕܡܗ، ܦܪܩ ܝܐ ܡܪܝ ܚܝܢ ܡܢ ܒܝܫܐ ܘܡܪܚܡ ܥܠܢ. ܟܠ ܒܐܡܪܝ ܡܪܝ ܡܪܚܡ ܥܠܢ ܘܒܐܡܪܝ ܫܡܫܐ ܢܨܠܝ ܫܠܡܐ ܥܡ ܨܠܚ ܫܠܡܐ ܥܡܢ. ܘܚܪܬܐ ܚܕ ܫܡܫܐ ܐܚܪܢܐ ܒܬ ܐܡܪ ܐܚܝܬܐ. خصوصي ܝܠܗ ܓܘ ܨܘܡܐ ܟܐ ܦܝܫܐ ܐܡܝܪܬܐ ܘܒܐܗܐ ܝܘܡܐ ܗܠܒܬ ܗܠ ܓܘ ܨܘܡܐ ܝܠܗ. ܨܠܚ ܘܛܠܒܚ ܡܢ ܐܠܗܐ ܡܪܐ ܕܟܠ. ܒܬ ܩܪܢ ܣܒܒ ܐܝܬ ܠܗ ܡܥܢܝܐ ܣܘܕܢܐ، ܐܝܢܐ ܠܝܬ ܠܗ ܐܘܨ خصوصي ܐܝܟ ܬܢܝܐ ܝܠܗ ܬܢܝܬܐ. ܨܠܚ ܘܛܠܒܚ ܡܢ ܐܠܗܐ ܡܪܐ ܕܟܠ، ܟܠ ܒܬ ܓܘܒܝ ܘܥܢܝܢ، ܝܥܢܝ ܒܬ ܓܘܒܝ ܐܡܝܢ. ܫܡܥ ܩܠܐ ܕܨܠܘܬܢ ܘܩܒܠ ܒܥܘܬܢ ܘܪܚܡ ܥܠܢ. ܥܠ ܥܕܬܐ ܩܕܝܫܬܐ ܩܬܘܠܝܩܝ ܠܐܟܐ ܘܒܟܠ ܕܘܟܐ. ܠܐܟܐ ܙܐ ܩܡܬܐ ܟܬܒܢ ܠܗ ܡܐܟ ܟܠ ܟܬܒ̈ܐ ܕܟܬܒܝ ܗܘܘ ܠܗ، ܐܝܢܐ ܐܕܝܘܡ ܚܪܬܐ ܟܬܒܢ ܠܗ ܕܠܐ ܐܠܦ، ܠܐܟܐ. Okay. ܠܐ ܠܐܟܐ. ܘܒܟܠ ܕܘܟܐ. ܕܡܫܪܐ ܓܘܗ، ܝܥܢܝ ܓܘܗ، ܫܝܢܐ ܘܫܠܡܐ ܗܠ ܫܘܠܡܐ ܕܥܠܡܐ. ܨܠܚ ܘܛܠܒܚ ܡܢ ܐܠܗܐ ܡܪܐ ܕܟܠ، ܟܠ ܡܓܘܒܝ ܐܡܝܢ. ܩܐ ܒܒܘ̈ܬܢ ܐܦܣܩܘܦ̈ܐ ܕܩܝܡܝ ܒܪܫܐ ܕܡܪܥܝܬܝܗܝ، ܕܠܐ ܡܪܥܝܬܝܗܝ، ܘܐܕܝܘܡ ܟܬܒܢ ܒܦܬܚܐ، ܟܬܒܢ ܒܙܩܦܐ، ܕܠܐ ܠܟܐ ܘܕܠܐ ܠܘܡܐ، ܟܠܗ ܝܘܡܢ̈ܐ ܕܚܝܝܗܝ ܘܒܚܝܝܗܝ ܒܦܬܚܐ، ܘܩܐ ܩܫ̈ܐ ܘܫܡܫ̈ܐ ܕܐܝܬ ܒܐܗܐ ܬܫܡܫܬܐ ܕܫܪܪܐ، ܬܫܡܫܬܐ ܐܗܐ service، ܐܗܐ ܚܠܡܬ ܕܝܠܗ ܚܠܡܬ ܕܡܓܝܗ̈ܐ، ܨܠܘܬܐ ܕܡܓܝܗ̈ܐ، ܨܠܘܬܐ ܕܪܡܫܐ، ܟܠ ܨܠܘܬܐ ܕܗܘܝܐ. ܕܒܠܒܐ ܛܒܐ ܘܢܝܬ ܨܦܝܬܐ ܥܒܕܝ ܚܠܡܬ، ܝܢ ܬܫܡܫܬܐ، ܚܠܡܬ ܬܫܡܫܬܐ ܩܕܡܗ. ܨܠܚ ܘܛܠܒܚ ܡܢ ܐܠܗܐ ܡܪܐ ܕܟܠ. ܩܐ ܟܠ ܟܢܫܐ ܡܗܘܡܢܐ، ܒܢܘܢ̈ܐ ܕܥܕܬܐ ܩܕܝܫܬܐ ܩܬܘܠܝܩܝ، ܩܬܘܠܝܩܝ ܝܥܢܝ universal، جامعة. ܩܕ ܐܕܝܘܡ ܟܬܒܢ ܩܕ ܒܙܩܦܐ ܠܐ ܦܬܚܐ. ܡܟܡܠܝ ܪܗܛܐ ܛܒܐ ܕܩܕܝܫܘܬܝܗܝ، ܘܩܒܠܝ ܡܢ ܡܪܝܐ ܣܒܪܐ ܛܒܐ ܘܡܘܠܟܢܐ ܒܬܪ ܕܚܝ̈ܐ. ܨܠܚ ܛܠܒܚ ܡܢ ܐܠܗܐ ܡܪܐ ܕܟܠ. ܩܐ ܕܘܟܪܢܐ ܕܛܘܒܢܝܬܐ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܝܡܐ ܕܡܫܝܚܐ ܦܪܘܩܢ ܘܡܚܝܢܢ، ܕܪܘܚܐ ܕܩܘܕܫܐ ܫܪܝ ܠܗ ܒܝܗ، ܗܘ ܡܩܕܫ ܠܢ، ܝܥܢܝ ܗܘ ܪܘܚܐ ܕܩܘܕܫܐ، ܗܘ ܡܩܕܫ ܠܢ ܒܛܝܒܘܬܗ، ܘܡܟܡܠ ܒܝܢ ܪܙܝܐ ܝܢ ܨܒܝܢܐ، ܘܬܡܡ ܒܝܢ ܫܪܪܐ ܟܠ ܝܘܡܢ̈ܐ ܕܚܝܢ. ܨܠܚ ܛܠܒܚ ܡܢ ܐܠܗܐ. ܩܐ ܕܘܟܪܢܐ ܕܢܒܝ̈ܐ ܘܕܫܠܝܚ̈ܐ ܘܕܣܗܕ̈ܐ ܘܕܡܘܕܝܢ̈ܐ، ܕܒܨܠܘܬܝܗܝ ܘܒܚܫܝܗܝ ܝܗܒܠ ܠܢ ܥܡܝܗܝ ܗܝܒܝ ܛܒܐ ܘܦܘܪܩܢܐ، ܘܡܚܫܚ ܠܢ ܠܕܘܟܪܢܝܗܝ ܒܪܝܟܐ ܘܠܡܘܠܟܢܝܗܝ ܚܝܐ ܘܫܪܝܪܐ ܡܠܟܘܬܐ ܕܫܡܝܐ. ܩܐ ܕܘܟܪܢܐ ܕܒܒܘ̈ܬܢ ܩܕܝܫ̈ܐ ܡܪܝ ܕܝܘܕܘܪܘܣ ܘܡܪܝ ܬܝܐܕܘܪܘܣ ܘܡܪܝ ܢܣܛܘܪܝܣ ܐܦܣܩܘܦ̈ܐ ܘܡܠܦܢ̈ܐ ܕܫܪܪܐ. ܚܙܝܡܘܢ، ܡܪܝ ܢܣܛܘܪܝܣ، ܘܐܝܐ ܝܠܗ ܕܝܡܪܝ ܐܝܟ ܕܢܣܛܘܪܢܝܐ، ܣܒܒ ܟܠ ܐܚܪ̈ܢܐ ܟܪ̈ܣܛܝܢܐ ܟܐ ܠܝܛܝ ܠܗ ܡܣܟܢܐ ܢܣܛܘܪܝܣ. ܐܚܟܝ ܥܕܬܐ ܕܝܢ ܘܗܠ ܐܕܝܘܡ ܐܚܢܢ ܟܐ ܚܫܒܚ ܠܗ ܢܣܛܘܪܝܣ ܝܠܗ ܡܠܦܢܐ ܕܫܪܪܐ. ܝܥܢܝ ܗܘ ܡܢܕܝ ܕܐܡܝܪܗ ܝܗܘܐ ܐܝܟ ܕܐܚܢܢ ܟܐ ܬܢܚ ܗܘܐ ܩܕܡ ܡܢܗ. ܝܥܢܝ ܝܫܘܥ ܡܫܝܚܐ ܝܠܗ ܒܪܢܫܐ كامل، ܐܠܗܐ كامل، ܘܐܝܬ ܠܗ ܟܝܢܐ ܐܢܫܝܐ ܘܩܢܘܡܐ ܐܢܫܝܐ، ܟܝܢܐ ܐܠܗܝܐ، ܩܢܘܡܐ ܐܠܗܝܐ، ܘܐܢܝ ܬܪܝ ܩܢܘܡ̈ܐ ܐܝܢܐ ܗܘܝܢܐ ܒܚܝܠܐ ܕܐܠܗܐ، ܗܠܒܬ ܟܝܢܐܝܬ ܠܐ ܗܘܝܐ ܬܪܝ ܩܢܘܡ̈ܐ ܗܘܝܢ ܚܕ ܦܪܨܘܦܐ، ܗܐ، ܗܕܐ ܓܪܓ ܝܕܥܚ ܠܗ. ܝܥܢܝ ܦܝܠܣܘܦܝܐܝܬ، ܒܗܘܢܐ ܠܐ ܗܘܝܐ ܬܪܝ ܩܢܘܡ̈ܐ ܗܘܝܢ ܚܕ ܦܪܨܘܦܐ. ܐܝܢܐ ܒܚܝܠܐ ܕܐܠܗܐ، ܒܚܕ ܥܓܝܒܘܬܐ خصوصي، ܐܢܝ ܬܪܝ ܩܢܘܡ̈ܐ ܓܡܝܥ ܠܗܘܢ ܓܘ ܝܫܘܥ ܡܫܝܚܐ. ܗܡ ܐܢܫܐ ܗܡ ܐܠܗܐ، كامل، كامل ܒܩܢܘܡܗ، ܟܠ ܚܕ ܟܝܢܐ ܒܩܢܘܡܗ. ܩܬܘܠܝܩܝ̈ܐ ܐܪܬܘܕܘܟܣܝ̈ܐ ܝܢ ܐܚܪ̈ܢܐ ܟܐ ܬܢܝ ܠܐ. ܐܢܝ ܬܪܝ ܟܝܢ̈ܐ ܗܐ، ܐܝܢܐ ܚܕ ܩܢܘܡܐ ܐܚܟܝ. ܘܗܘ ܝܠܗ ܩܢܘܡܐ ܐܠܗܝܐ ܐܚܟܝ. ܨܦܝܝ ܝܠܗ ܩܢܘܡܐ ܐܠܗܝܐ ܐܚܟܝ، ܒܣ ܐܚܟܝ ܐܠܗܐ ܝܗܘܐ. ܠܐ، ܠܐ، ܐܝܢܐ ܒܕܐܟܝ ܟܐ ܗܘܝܐ ܬܪܝ ܟܝܢ̈ܐ ܗܘܝ ܠܗܘܢ ܚܕ ܩܢܘܡܐ؟ ܟܐ ܬܢܝ ܒܥܓܒܘܬܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܢܐ ܐܝܐ ܐܡܝܪܐ ܠܝ ܚܕ ܝܘܡܐ ܩܐ ܪܒܝ ܕܝܘܚ ܒܩܪܝܐ ܓܘ ܪܘܡܐ، ܓܘ university ܬܡܐ. ܕܐܡܝܪܗ، ܐܡܝܪܝ ܨܦܝܝ ܡܘܪܡ ܠܝ، ܐܡܝܪܝ okay، ܡܘܕܝ ܝܠܗ ܙܪܪ ܐܢ ܐܚܢܢ ܡܪܡܚ ܠܗ ܐܗܐ ܚܘܝܕܐ ܕܥܓܒܘܬܐ ܡܢ ܟܝܢܐ ܠܩܢܘܡܐ؟ ܝܥܢܝ ܐܡܪܚ ܬܪܝ ܟܝܢ̈ܐ ܘܬܪܝ ܩܢܘܡ̈ܐ، ܐܝܢܐ ܐܢ ܬܪܝ ܩܢܘܡ̈ܐ ܝܢܐ ܚܘܝܕܐ ܓܘ ܚܕ ܦܪܨܘܦܐ ܒܚܝܠܐ ܕܐܠܗܐ. ܗܠܒܬ ܠܐ ܗܘܝܐ ܦܝܠܣܘܦܝܐܝܬ ܝܢ ܗܘܢܐܝܬ ܬܪܝ ܩܢܘܡ̈ܐ ܗܘܝ ܠܗܘܢ ܚܕ ܦܪܨܘܦܐ. ܓܘ ܫܩܠܐ ܕܚܕ ܘܕܚܕ ܦܪܝܚܐ ܠܗ ܕܩܢܬܗ ܘܐܡܝܪܗ ܗܡܢ ܕܘܙ ܝܘܬ. ܐܡܝܪܗ ܕܘܙ ܝܘܬ. ܐܝܢܐ ܗܠܒܬ ܠܐ ܩܒܠܝ ܠܗ ܟܬܘܠܝܟ ܐܪܬܘܕܘܟܣ ܐܗܐ. Okay. ܐܚܟܝ ܚܙܝܡܘܢ، ܚܙܝܡܘܢ ܟܡܐ ܝܘܠܦܢܐ ܐܝܬܢ ܓܘ ܕܐܢܝ. ܝܥܢܝ ܐܢܐ ܠܐ ܝܘܢ ܐܚܟܝ ܗܕܐ ܡܣܒܒ ܨܠܘܬܐ يمكن ܐܙܠܝܬܘܢ ܫܡܥܝܬܘܢ ܓܘ ܥܘܡܪ̈ܢܐ ܘܚܘܬܡܐ. ܐܝܢܐ ܐܢܐ مخصوصاً ܥܒܕܘܢ ܐܝܐ ܩܕ ܐܡܪܢ ܩܕ ܦܫܩܢ ܗܕܟܐ ܡܢܕܝܢ̈ܐ. ܡܘܕܝ ܝܘܚ ܒܐܡܪܐ ܐܚܢܢ، ܡܘܕܝ ܝܘܚ ܒܥܢܝܐ ܒܕܐܗܐ ܡܢܕܝ. ܡܘܕܝ ܝܠܗ ܡܥܢܝܐ، ܡܘܕܝ ܝܠܗ ܡܥܢܝܐ ܕܐܢܝ. ܩܐ ܕܘܟܪܢܐ ܕܒܒ̈ܬܢ ܩܕܝܫ̈ܐ ܡܪܝ ܕܝܘܕܘܪܘܣ ܘܡܪܝ ܬܝܘܕܘܪ. ܡܪܝ ܕܝܘܕܘܪܘܣ، ܕܝܘܕܘܪܘܣ ܘܬܝܘܕܘܪܘܣ، ܐܢܝ ܬܪܝ ܝܗܘܘ ܡܠܦܢ̈ܐ ܕܢܣܛܘܪܝܣ. ܐܢܝ ܝܗܘܘ ܡܠܦܘܦܐ ܪ̈ܒܢܐ ܝܗܘܘ. ܐܢܝ ܬܪܘܝ ܐܦܢ ܕܝܗܘܘ، ܐܘܦ ܢܣܛܘܪܝܣ ܓܘ ܐܢܛܝܘܟ ܝܗܘܐ، ܐܢܛܝܘܟܝܐ. ܘܐܢܛܝܘܟܝܐ ܬܚܘܬ ܝܘܠܦܢܐ ܘܡܪܕܘܬܐ ܕܝܘܢܝ̈ܐ ܝܗܘܐ. ܐܚܟܝ ܐܢܝ، ܐܦܢ ܕܝܗܘܘ ܝܘܢܝ̈ܐ ܒܐܨܠܐ ܕܝܗ، ܐܝܢܐ ܐܝܬ ܗܘܐ ܠܗܘܢ ܗܝ ܬܐܘܠܘܓܝܐ ܕܝܢ، ܗܘ ܦܘܫܩܐ ܕܝܢ ܐܚܢܢ ܐܬܘܪ̈ܝܐ ܠܡܣܠܐ ܕܡܫܝܚܐ ܕܐܟܝ ܝܠܗ ܐܠܗܐ ܘܒܪܢܫܐ. ܐܗܐ ܡܣܠܐ ܕܡܫܝܚܐ ܒܪܢܫܐ ܐܠܗܐ ܘܠܐ ܚܘܬܡܐ ܟܠ ܡܢܕܝܢ̈ܐ ܟܐ ܦܝܫܐ ܩܪܝܬܐ ܓܘ ܥܠܡܐ ܝܢ ܝܕܥܬܐ ܕܬܐܘܠܘܓܝܐ، ܟܐ ܦܝܫܐ ܩܪܝܬܐ، ܒܠܟܐ ܫܡܝܥܐ ܝܬܘܢ ܚܒܪܐ ܪܒܐ، ܒܠܟܐ ܟܪܝܣܛܘܠܘܓܝܐ، ܝܢ ܚܪܝܣܛܘܠܘܓܝܐ، ܚܪܝܣܛܘܠܘܓܝܐ، ܐܡܪܝ ܠܗ ܝܘܢܝ̈ܐ، ܠܬܝܢܝ̈ܐ ܘܟܠ ܝܘܪܘܦܝ̈ܐ ܐܡܪܝ ܠܗ ܟܪܝܣܛܘܠܘܓܝܐ، ܝܢ Christology ܒܐܢܓܠܝܣ، Christologie ܒܦܪܢܣܝܐ ܘܫܪܟܐ. ܐܗܐ ܟܪܝܣܛܘܠܘܓܝܐ ܕܝܢ، ܐܢܝ ܬܪܝ ܐܝܬ ܗܘܐ ܠܗܘܢ ܘܡܘܠܦܐ ܠܗܘܢ ܩܐ ܢܣܛܘܪܝܣ. ܡܢ ܗܕܟ ܢܣܛܘܪܝܣ ܬܐ ܩܡ ܗܘܝ ܠܗ ܟܪܝܣܛܘܠܘܓܝܐ ܕܝܢ. ܘܐܝܡܢ ܕܩܝܡ ܠܗ ܐܗܐ ܟܪܝܣܛܘܠܘܓܝܐ ܕܝܢ، ܐܡܝܪܐ ܠܗ ܐܝܡܢ ܕܦܝܫ ܠܗ ܦܛܪܝܪܟܐ ܓܘ ܠܒܐ ܕܐܪܬܘܕܘܟܣܝ̈ܐ ܕܝܗܘܐ ܩܘܣܛܢܛܝܢܘܦܘܠܝܣ، ܦܝܫ ܠܗ ܦܛܪܝܪܟܐ، ܦܝܫ ܠܗ ܓܘܒܝܐ ܡܢ ܡܠܟܐ، ܡܣܒܒ ܡܠܟܐ ܝܗܘܐ ܥܕܢܐ ܓܒܝ ܗܘܐ ܦܛܪܝܪܟܐ. ܦܝܫ ܠܗ ܓܘܒܝܐ، ܐܘܢ ܗܘ ܦܛܪܝܪܟܐ ܩܝܡ ܠܗ ܗܡܙܘܡܐ ܗܕܟܐ، ܡܟܪܘܙܐ ܡܐܟ ܕܐܚܢܢ ܐܡܪܚ ܒܘܬ ܡܫܝܚܐ، ܗܝ ܥܕܢܐ ܩܝܡ ܠܗܘܢ ܕܪܩܘܒܠ ܝܘܢܝ̈ܐ ܘܚܪܬܐ ܩܘܦܛܝ̈ܐ ܘܚܪܬܐ ܐܪ̈ܡܢܝܐ ܘܚܪܬܐ، ܒܥܠܬܐ ܕܦܫܡܬܐ، ܐܬܘܪ̈ܝܐ ܡܥܪ̈ܒܝܐ، ܕܟܐ ܦܝܫܝ ܩܪܝܐ ܕܝ ܣܘܪ̈ܝܢܝܐ، ܐܘܦ ܐܢܝ ܕܒܩ ܠܗܘܢ ܚܨ ܕܐܢܝ، ܗܘܐ ܠܗܘܢ ܕܪܩܘܒܠ ܕܝܗ، ܘܐܚܢܢ ܕܒܩ ܠܢ ܚܨܗ، ܦܗܘܐ ܠܗܘܢ ܕܪܩܘܒܠ ܕܝܢ، ܩܡ ܐܡܪܝ ܠܢ ܗܐ، ܐܚܬܘܢ ܢܣܛܘܪ̈ܢܝܐ ܝܬܘܢ ܣܒܒ ܒܕܘܬܘܢ ܗܡܙܘܡܐ ܡܐܟ ܢܣܛܘܪܝܣ. ܐܚܢܢ ܐܡܪܢ، okay، ܢܣܛܘܪܝܣ، ܐܚܢܢ ܐܝ ܡܩܕܡ ܢܣܛܘܪܝܣ ܗܘܐ، ܐܚܢܢ ܗܕܟܐ ܝܡܪܚ ܗܘܐ. ܢܣܛܘܪܝܣ ܕܘܠܗ ܒܐܡܪܐ ܐܝܟ ܕܐܚܢܢ ܝܡܪܚ. Okay. المهم، ܐܗܐ ܝܗܘܐ ܡܣܠܐ. ܘܡܪܝ ܐܦܪܝܡ، ܡܪܝ ܐܦܪܝܡ مشهور ܝܠܗ، ܣܘܪ̈ܝܢܝܐ ܐܡܪܝ ܣܘܪܝܢܝ ܕܝܢ ܝܠܗ، ܐܚܢܢ ܐܡܪܚ ܕܝܢ ܝܠܗ، ܐܘ ܐܚܪܢܐ، ܐܚܢܢ ܐܡܪܚ ܡܪܝ ܐܦܪܝܡ، ܐܦܪܝܡ ܪܒܐ. ܡܪܝ ܐܦܪܝܡ ܕܝܗܘܐ ܓܘ ܢܨܝܒܝܢ، ܢܨܝܒܝܢ ܝܕܥܬܐ ܝܠܗ ܩܕ ܝܗܘܐ ܚܕܟܡܐ ܓܗ̈ܐ ܬܚܘܬ ܥܕܬܐ ܕܝܢ، ܚܕܟܡܐ ܓܗ̈ܐ ܬܚܘܬ ܥܕܬܐ ܕܡܥܪ̈ܒܝܐ. ܡܪܝ ܐܦܪܝܡ ܘܡܪܝ ܢܪܣܝ، ܡܪܝ ܢܪܣܝ ܗܘ ܗܝܟ ܕܝܢ، ܘܡܪܝ ܐܒܪܗܡ، ܘܕܟܠܝܗܝ ܩܫܝܫ̈ܐ ܘܡܠܦܢ̈ܐ ܩܘܫܬܢܝ̈ܐ، ܘܟܠܗ ܩܫ̈ܐ ܘܡܠܦܢ̈ܐ ܩܘܫܬܢܝ̈ܐ، ܝܥܢܝ صادقين، حقيقيين، ܬܪܘܨܐ. ܕܒܨܠܘ̈ܬܝܗܝ ܘܒܒܥܘܝ̈ܬܝܗܝ ܦܐܫ ܢܛܝܪܐ ܫܪܪܐ ܕܟܝܐ ܕܝܘܠܦܢܐ ܕܬܘܕܝܬܝܗܝ ܘܕܗܝܡܢܘܬܝܗܝ ܒܟܠܗ ܥܕܬܐ ܩܕܝܫܬܐ ܩܬܘܠܝܩܝ ܗܠ ܫܘܠܡܐ ܕܥܠܡܐ. ܩܐ ܕܘܟܪܢܐ ܕܐܒܗ̈ܬܢ ܘܐܚܘܢܘ̈ܬܢ ܡܗܘܡܢ̈ܐ ܩܘܫܬܢܝ̈ܐ، ܫܪܝܪ̈ܐ، ܕܘܙ، ܬܪ̈ܝܨܐ، ܬܪ̈ܘܨܐ. ܐܢܝ ܕܡܝܬ ܠܗܘܢ ܘܦܠܝܛ ܠܗܘܢ ܡܢ ܕܐܗܐ ܥܠܡܐ ܒܗܝܡܢܘܬܐ ܕܫܪܪܐ ܘܒܬܘܕܝܬܐ ܬܪܝܨܐ ܕܫܘܒܚܐ. ܐܝܐ ܬܪܝܨܐ ܕܫܘܒܚܐ ܝܠܗ ܚܒܪܐ ܕܐܚܢܢ ܒܝܗ ܟܐ ܐܡܪܚ ܩܐ ܐܪܬܘܕܘܟܣܝܐ، ܐܪܬܘܕܘܟܣܝ، ܠܫܢܐ ܕܝܘܢܝܐ ܝܠܗ ܐܪܬܘܕܘܟܣ، ܐܪܬܘܕܘܟܣ، ܝܥܢܝ ܬܪܝܨܐ، ܝܥܢܝ ܐܝܬ ܠܗܘܢ ܝܘܠܦܢܐ ܬܪܘܨܐ. ܦܐܚܢܢ ܟܐ ܐܡܪܚ ܬܪܝܨܐ ܕܫܘܒܚܐ، ܝܥܢܝ ܫܘܒܚܐ ܐܠܗܝܐ ܕܝܗ ܕܘܙ ܝܠܗ، ܕܘܙ ܝܠܗ، ܝܥܢܝ ܝܘܠܦܢܐ ܕܘܙ ܝܠܗ. ܐܚܢܢ ܟܐ ܐܡܪܚ ܐܚܢܢ ܝܘܚ ܬܪܝܨܐ ܕܫܘܒܚܐ، ܐܢܝ ܟܐ ܐܡܪܝ ܐܚܢܢ ܝܘܚ ܬܪܝܨܐ ܕܫܘܒܚܐ، ܘܐܝ ܐܚܪܢܐ. ܩܕ ܦܚܠ ܘܫܒܩ ܐܠܝܗܝ ܣܟܠܘܬܝܗܝ، ܝܥܢܝ ܓܠܛܝܗܝ، ܘܒܨܘܪܘܝܬܝܗܝ، ܘܡܚܫܚ ܠܗܘܢ ܡܒܣܘܡܐ ܥܡ ܟܐܢ̈ܐ ܘܙܕܝܩ̈ܐ ܡܠܟܘܬܐ ܕܫܡܝܐ. ܐܝܐ ܩܐ ܟܠܗ ܐܚܘܢܘ̈ܬܢ ܡܗܘܡܢ̈ܐ ܡܝ̈ܬܐ ܕܐܝܬܠܗ ܩܐ ܥܢܝܕ. ܩܐ ܕܐܗܐ ܐܬܪܐ ܘܥܡܪ̈ܢܐ ܘܐܗܐ ܡܕܝܢܬܐ ܝܢ ܡܬܐ ܘܚܝܢ̈ܐ ܓܘܗ. ܩܐ ܕܐܗܐ ܥܘܡܪܐ، ܝܥܢܝ ܥܘܡܪܐ ܕܝܢܐ ܓܘܗ ܨܠܘܝܐ، ܘܡܣܡܢ̈ܐ ܕܒܠܐ ܥܠܗ، ܝܥܢܝ ܟܠܢ ܕܝܢܐ ܚܠܡܬ ܟܐ ܥܒܕܝ ܓܘ ܕܗܘ ܥܘܡܪܐ. ܘܒܘܫ ܙܘܕܐ ܩܐ ܕܐܗܐ ܟܢܫܢ، ܗܘ ܟܢܫܐ ܕܝܠܗ ܓܡܝܥܐ ܬܡܐ ܓܘ ܕܐܗܐ ܨܠܘܬܐ، ܩܕ ܦܪܩ ܠܢ، ܝܥܢܝ ܐܝ community، ܟܢܫܐ، ܩܕ ܦܪܩ ܠܢ ܛܝܒܘܬܐ ܡܢ ܦܠܫܐ ܘܝܚܣܝܪܘܬܐ ܘܣܠܒܬܐ ܘܙܕܘܥܬܐ ܘܟܦܢܐ ܘܡܘܬܢܐ ܘܡܢ ܟܠ ܡܚܝܬ̈ܐ ܚܪܒܐ، ܐܢܝ ܕܕܪܩܘܒܠ ܕܦܓܪܐ ܝܢܐ. ܨܠܚ ܛܠܒܢܐ. ܣܘܕܢܐ مطلب ܝܠܗ، ܘܗܡܫܐ ܐܗܐ مطلب ممكن ܐܢܫܐ ܐܡܪ. ܟܐ طابق ܗܡܫܐ. ܩܐ ܕܐܢܝ ܕܝܢܐ ܬܠܝܩܐ ܡܢ ܗܝܡܢܘܬܐ ܕܫܪܪܐ ܘܢܦܝܠܐ ܓܘ ܓܪܕܐ ܕܣܛܢܐ، ܩܕ ܕܥܪܝ، ܕܥܪܝ ܘܕܝ ܟܬܒܢ ܒܥܐ، ܕܥܪܝ ܡܢ ܦܠܝܡܘܬܐ ܕܠܒܝܗܝ ܘܝܕܥܝ ܕܚܕ ܝܠܗ ܐܠܗܐ ܒܒܐ ܕܫܪܪܐ ܘܒܪܘܢܗ ܝܫܘܥ ܡܫܝܚܐ ܡܪܢ. ܩܐ ܟܠ ܕܐܢܝ ܠܐ ܗܡܢܝ ܚܕܝ ܡܫܝܚܝ̈ܐ ܩܕ ܐܠܗܐ ܝܠܗ ܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܘܠܐ ܚܘܬܡܐ. ܡܢ ܡܫܠܡܢ̈ܐ ܘܡܢ ܒܘܕܝ̈ܐ، ܡܢ ܐܚܪ̈ܢܐ، ܟܠ ܫܪܟܐ، ܒܘܕܝ̈ܐ ܘܐܚܪ̈ܢܐ ܐܚܪ̈ܢܐ. ܩܐ ܕܐܢܝ ܝܘܚ ܡܨܠܘܝܐ، ܠܐ ܝܘܚ ܒܠܝܛܐ، ܚܙܝܐ ܝܬܘܢ، ܐܝܬܢ ܚܕܟܡܐ ܐܚܪ̈ܢܐ، ܐܝܬ ܗܘܕܝܬ̈ܐ ܐܚܪ̈ܢܐ، ܟܐ ܠܝܛܝ ܠܗ ܐܢ ܕܠܐ ܝܠܗ ܡܢܝܗܝ. ܐܝܢܐ ܐܚܢܢ ܠܐ، ܠܐ ܝܘܚ ܒܠܝܛܐ، ܐܚܢܢ ܒܛܠܒܐ ܝܘܚ ܡܢܝܗܝ ܩܕ ܕܥܪܝ، ܡܪܝܐ ܐܠܗܐ ܒܪܢ ܠܗܘܢ ܕܥܪܝ ܘܝܕܥܝ ܠܫܪܪܐ، ܐܠܗܐ ܒܒܐ ܘܒܪܘܢܗ ܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ ܓܢܗ، ܒܛܠܒܢ ܝܕܥܝ ܠܘܟ ܡܢܝ ܝܘܬ ܐܢܬ ܐܠܗܐ ܒܒܐ ܘܗܘ ܕܫܘܕܪܘܟ ܒܪܘܢܘܟ ܝܫܘܥ ܡܫܝܚܐ. ܩܐ ܕܐܢܝ ܕܡܪ̈ܥܐ ܝܢܐ، ܡܪ̈ܥܐ ܚܙܝ ܐܕܝܘܡ ܠܐ ܟܬܒܢ ܒܝܘܕ، ܓܠܛܐ ܝܠܗ، ܡܪ̈ܥܐ ܝܢܐ، ܡܪܐ، ܡܪܝܐ، ܡܪ̈ܥܐ ܝܢܐ، ܐܝܢܐ ܥܐ، ܒܬ ܪܬܡܚ ܠܗ ܡܚ ܝܘܕ، ܡܪ̈ܥܐ ܝܢܐ. ܡܪ̈ܥܐ ܥܣܩܐ ܘܦܝܫܐ ܝܢܐ ܓܘܪܒܐ، ܡܓܠܝܢܐ ܠܝܬ ܓܘ ܕܐܘܐ program، ܡܢ ܪܘܚܐ ܒܝܫܬܐ. ܩܕ ܫܕܪ ܐܠܝܗܝ ܡܠܐܟܐ ܕܪ̈ܚܡܐ ܘܒܣܡܬܐ. ܣܓܒܪ، ܣܓܒܪ ܠܗ، ܝܥܢܝ زيارة ܥܒܕ ܠܗ، ܘܒܣܡ ܘܝܗܒܠ ܠܗܘܢ ܚܘܠܡܢܐ. ܗܝܪ ܠܗܘܢ ܘܝܗܒܠ ܠܗܘܢ ܠܒܐ ܒܛܝܒܘܬܐ ܘܒܪ̈ܚܡܐ. ܩܐ ܟܠ ܡܪ̈ܥܐ ܘܟܪ̈ܝܗܐ ܘܐܢܝ ܕܝܢܐ ܓܘ ܥܣܩܘܬܐ، ܓܘ ܥܝܩܘܬܐ. ܩܐ ܡܣܟܢ̈ܐ ܘܡܠܝܨ̈ܐ ܘܓܘܢܓܪ̈ܐ ܘܝܬܘܡ̈ܐ ܘܐܪ̈ܡܠܝܬܐ ܕܐܝܬ ܒܐܗܐ ܥܠܡܐ. ܠܐ ܝܠܗ ܒܐܡܪܐ ܠܐ ܐܚܟܝ ܐܢ ܕܝܢ ܡܫܝܚܝ̈ܐ، ܐܝܟ ܕܚܕܟܡܐ ܡܢ ܬܘܕܝܬ̈ܐ ܐܚܟܝ ܩܐ ܕܝܗܝ ܟܐ ܛܠܒܝ ܘܩܐ ܕܐܢܝ ܐܚܪ̈ܢܐ ܟܐ ܠܝܛܝ. ܠܐ، ܐܚܢܢ ܩܐ ܟܠܗ. ܟܠܗ ܡܣܟܢ̈ܐ ܘܡܠܝܨ̈ܐ ܘܓܘܢܓܪ̈ܐ ܘܝܬܘܡ̈ܐ ܘܐܪ̈ܡܠܝܬܐ ܕܐܝܬ ܒܐܗܐ ܥܠܡܐ. ܠܐ ܝܠܗ ܒܐܡܪܐ ܒܐܗܐ ܥܕܬܢ ܐܚܟܝ ܝܢ ܒܐܗܐ ܬܘܕܝܬܢ ܕܝܢܐ ܕܝܢ. ܠܐ، ܒܥܠܡܐ ܟܠܗ. ܩܕ ܣܢܕ ܠܗܘܢ ܒܛܝܒܘܬܐ ܘܡܬܪܣܐ ܠܗܘܢ ܒܡܪܚܡܢܘܬܐ ܘܚܡܐ ܠܗܘܢ ܒܚܢܢܐ ܘܦܨܐ ܠܗܘܢ ܡܢ ܚܝܠܘܬ̈ܐ ܕܙܠܘܡܐ، ܨܠܘܢ ܘܛܠܘܒܘܢ ܡܢ ܐܠܗܐ ܡܪܐ ܕܟܠ. ܩܕ ܗܘܝܬܘܢ ܐܠܗ ܡܠܟܘܬܐ ܝܐ ܟܗܢ̈ܐ ܘܥܡܐ ܩܕܝܫܐ. ܐܠܗ ܠܐܟܐ ܒܬ ܡܬܚ ܐܠܦ، ܐܕܝܘܡ ܒܬ ܐܡܪܢ ܩܐ ܗܘܝܬܘܢ ܐܠܗ. ܐܦܢ ܕܠܐ ܝܠܗ ܓܠܛܐ ܗܘܝܬܘܢ ܐܠܗ، ܐܝܢܐ ܐܗܐ ܝܠܗ ܒܘܫ ܙܘܕܐ ܐܣܟܝܡܐ ܕܠܫܢܐ ܥܬܝܩܐ. ܗܘܝܬܘܢ ܠܗ ܡܠܟܘܬܐ ܝܐ ܟܗܢ̈ܐ ܘܥܡܐ ܩܕܝܫܐ. ܡܩܘܚܘܢ ܠܡܪܝܐ ܐܠܗܐ ܚܝܠܢܐ ܡܢ ܟܠܗ ܠܒܘܟܘܢ ܘܡܢ ܟܠܗ ܓܢܘܟܘܢ. ܣܒܒ ܐܠܗܐ ܝܠܗ ܒܒܐ ܚܢܢܐ ܘܡܪܚܡܢܐ ܘܡܪܚܦܢܐ، ܘܠܐ ܒܣܡܐ ܠܗ ܕܓܒܝܠܬܗ ܬܠܩܐ، ܐܝܢܐ ܬܘܒܐ ܘܕܥܪܐ ܠܟܣܠܗ ܘܚܝܐ ܩܡܗ. ܘܒܘܫ ܙܘܕܐ ܘܓܒ ܝܠܗ ܕܨܠܚ ܘܫܟܪܚ ܘܣܓܕܚ ܘܡܫܒܚܚ ܘܡܝܩܪܚ ܘܡܪܡܪܡܚ ܠܚܕ ܐܠܗܐ ܒܒܐ ܣܓܝܕܐ ܡܪܐ ܕܟܠ، ܕܒܝܕ ܡܫܝܚܐ، ܡܫܝܚܐ ܕܝܗ ܥܒܕ ܠܗ ܗܝܒܝ ܛܒܐ ܘܦܘܪܩܢܐ ܠܓܢܬܢ، ܕܗܘ ܡܟܡܠ، ܨܠܚ ܛܠܒܚ ܩܡܘ، ܕܗܘ ܡܟܡܠ ܥܡܢ ܛܝܒܘܬܐ ܘܪ̈ܚܡܐ ܘܚܢܢܐ ܗܠ ܚܪܬܐ. ܐܡܝܢ. ܓܘܘܒܝ ܐܓܝ. ܚܪܬܐ ܒܐܡܪ ܒܒܥܘܬܐ ܘܦܪܦܠܬܐ ܡܠܐܟܐ ܕܫܠܡܐ ܘܕܪ̈ܚܡܐ ܛܠܒܐ ܝܘܚ ܡܢܘܟ ܝܐ ܡܪܝܐ، ܒܠܝܠܐ ܘܒܝܡܡܐ ܟܠ ܝܘܡܢ̈ܐ ܕܚܝܢ، ܫܝܢܐ ܐܡܝܢܐ ܠܥܕܬܘܟ ܘܚܝ̈ܐ ܕܠܐ ܚܛܗ̈ܐ ܒܛܠܒܐ ܝܘܚ ܡܢܘܟ ܝܐ ܡܪܝܐ. ܣܙܓܪܘܬܐ ܕܚܘܒܐ ܕܝܠܗ ܣܝܪܐ ܕܟܡܝܠܘܬܐ، ܒܫܠܡܘܬܐ ܕܪܘܚܐ ܕܩܘܕܫܐ ܒܛܠܒܐ ܝܘܚ ܡܢܘܟ ܝܐ ܡܪܝܐ. ܫܘܒܩܢܐ ܕܚܛܝܬ̈ܐ ܘܐܢܝ ܡܢܕܝܢ̈ܐ ܕܗܝܪܝ ܠܚܝܢ، ܡܪܕܝ ܠܐܠܗܘܬܘܟ، ܒܛܠܒܐ ܝܘܚ ܡܢܘܟ ܝܐ ܡܪܝܐ. ܪ̈ܚܡܐ ܕܡܪܝܐ ܘܚܢܢܗ ܕܐܝܡܘܬܐ ܒܟܠ ܥܕܢܐ، ܒܛܠܒܐ ܝܘܚ ܡܢܘܟ ܝܐ ܡܪܝܐ. ܘܢܦܫܬܢ ܘܕܚܕܕܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܢܓܥܠ. ܓܢܬܢ ܡܚܕܕܐ ܠܒܒܐ ܘܠܒܪܘܢܐ ܘܪܘܚܐ ܕܩܘܕܫܐ ܣܦܚ. ܟܠ ܒܓܘܒܝ ܠܟ ܡܪܝܐ ܐܠܗܐ، ܐܠܘܟ ܝܐ ܡܪܝܐ ܐܠܗܢ ܣܦܚ ܠܗ ܓܢܬܢ. ܚܪܬܐ ܒܐܡܪܝ ܩܕܝܫܐ ܐܠܗܐ ܒܩܠܐ ܪܒܐ، ܬܢܬܝ ܐܡܪܝ ܐܢܓܐ، ܐܢܓܐ، ܩܕܝܫܐ ܐܠܗܐ. ܐܚܪܢܐ ܒܐܡܪܝ ܐܢܓܐ، ܐܢܓܐ، ܩܕܝܫܐ ܚܝܠܢܐ. ܐܚܪܢܐ ܒܐܡܪܝ ܩܕܝܫܐ ܐܢܓܐ ܠܐ ܡܝܘܬܐ، ܐܬܪܐ ܡܪܚܡ ܥܠܢ. ܚܪܬܐ ܫܘܒܚܐ ܘܥܠܡ ܗܪ ܐܗܐ ܡܢܕܝ ܒܬܢܝ ܠܗ ܡܢܕܪܫ. ܒܬܪ ܡܢܗ ܐܝܬܢ ܐܗܐ ܥܘܢܝܬܐ ܕܕܘܐ ܣܠܝܩܐ، ܐܝܟ ܕܐܡܪܝ ܩܬܘܟܘܢ ܗܝܓܗ ܐܚܪܬܐ، ܓܘ ܝܘܡܢ̈ܐ ܕܚܕܒܫܒܢ̈ܐ، ܥܘܢܝܬܐ ܕܪܡܫܐ ܟܐ ܦܝܫܐ ܐܡܝܪܬܐ ܕܕܘܐ ܣܠܝܩܐ، ܡܢ ܓܒܐ ܕܒܐ ܣܠܝܩܐ، ܘܐܝܐ ܚܒܪܐ ܪܒܐ ܐܝܬܢ ܥܠܗ ܗܡܙܡܝܬ̈ܐ، ܠܐ ܝܕܥܚ ܗܠ ܐܕܝܐ، ܡܢ ܠܬܝܢܝ، ܡܢ ܝܘܢܢܝ ܝܠܗ ܒܣܝܠܝܟ، ܒܣܝܠܝܟܐ، ܒܙܝܠܝܟܐ، ܕܐܡܪܝ ܠܗ ܐܗܢ، كاتدرائية، ܥܘܡܪܐ ܓܘܪܐ، ܒܐ ܣܠܝܩܐ، ܒܙܝܠܝܟܐ، ܗܠ ܐܕܝܘܡ ܐܡܪܝ، ܘܒܐܝܛܠܢܝܐ ܘܐܘܦ ܦܪܢܣܝܐ basilique، ܩܐ ܕܗܘ ܥܘܡܪܐ ܓܘܪܐ كاتدرائية. ܥܘܢܝܬܐ ܕܒܐ ܣܠܝܩܐ. ܒܠܒܗܬܝܢܢ، ܝܠܗ ܒܩܠܐ ܕܠܒܗܬܝܢܢ، ܠܐ، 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 ܩܡ ܚܙܚ ܠܗ ܓܘ ܐܚܪܢܐ. ܘܐܝܐ ܝܠܗ ܩܪܢܐ ܫܓܫ ܠܗ ܘܙܕܥ ܠܗ، ܘܙܕܥ ܠܗ ܐܪܥܐ. ܪܓܕ ܠܗܘܢ ܟܠܝܗܝ ܐܣܣ̈ܐ ܕܐܪܥܐ، ܐܣܣ̈ܐ ܕܛܘܪܐ ܪܓܕ ܠܗܘܢ ܘܫܥܫ ܠܗܘܢ. ܝܐ ܡܫܝܚܐ، ܟܕ ܥܠ ܙܩܝܦܐ ܬܠܝܐ ܝܘܬ ܗܘܐ، ܒܪܝܬܐ ܩܡ ܚܙܝܐ ܠܘܟ ܫܘܠܚܝܐ ܙܕܥ ܠܗ ܘܪܓܕ ܠܗ. ܫܘܠܚܝܐ ܡܪܢ ܝܫܘܥ ܡܫܝܚܐ ܠܩܝ ܨܠܝܒܐ. ܚܕ ܓܢܓܪܐ ܙܥܘܪܐ ܝܬ ܗܘܐ ܐܚܟܝ ܓܒܐ ܕܬܘܡܒܢܐ. ܘܫܡܝܐ ܡܟܘܣܐ ܠܗ ܒܗܪܐ ܚܩܝܪܐ ܕܫܡܫܐ. ܚܙܝܐ ܝܬܘܢ، ܚܙܝܡܘܢ تأمل. ܚܙܝܡܘܢ ܨܠܡܢܬܐ ܕܝܠܗ ܨܠܡܘܢܐ ܐܗܐ ܒܒܢ ܐܬܘܪܝܐ ܠܕܐܗܐ ܫܘܠܐ. ܕܐܟܝ ܨܠܡܘܢܐ. ܐܡܪܐ ܝܥܢܝ ܨܠܡܘܢܐ ܐܡܪܐ ܩܡܘ ܫܡܫܐ ܓܢܝ ܠܗ؟ 12. ܐܝܡܢ ܕܝܠܗ ܡܫܝܚܐ. ܣܒܒ ܐܘܦ ܫܡܫܐ ܢܚܦ ܠܗ. ܚܙܝܐ ܠܗ ܡܪܗ ܫܘܠܚܝܐ ܡܚܝܐ ܠܙܩܝܦܐ. ܐܘܟܝ؟ ܚܙܝܡܘܢ ܬܚܡܢܬܐ ܣܘܕܢܬܐ. ܘܫܡܫܐ ܡܟܘܣܐ ܠܗ ܒܗܪܐ ܚܩܝܪܐ ܕܫܡܫܐ، ܘܫܡܝܐ ܡܟܘܣܐ ܠܗ ܒܗܪܐ ܚܩܝܪܐ ܕܫܡܫܐ. ܫܡܝܐ ܩܡ ܟܣܝܐ ܠܗ ܫܡܫܐ. ܐܘܦ ܗܝܟܠܐ ܡܘܚܙܐ ܠܗ ܚܫܐ ܕܒܣܬܪܐ ܕܬܪܥܐ ܕܦܪܛ ܠܗ. ܗܪ ܒܗܝ ܥܕܢܐ ܬܪܥܐ ܕ، ܐܝܟ ܕܝܠܗ ܒܐܡܪܐ ܐܘܢܓܠܝܘܢ، ܬܪܥܐ ܝܥܢܝ ܗܘ ܣܬܪܐ، ܣܬܪܐ ܕܗܘ ܬܪܥܐ ܕܩܕܘܫ ܩܘܕܫܐ ܕܝܗܘܐ ܓܘ ܗܝܟܠܐ، ܐܝܟ ܕܐܡܪܝ ܗܝܓܗ ܐܚܪܬܐ ܕܝܗܘܐ ܟܐ ܦܪܫ ܗܘܐ ܠܗ ܕܘܟܐ ܕܝܗܘܐ ܓܘܗ، ܩܒܘܬܐ ܕܩܘܠܐ ܘܠܐܟܐ ܘܬܡܐ ܕܥܒܪ ܗܘܐ ܓܘܗ ܬܡܐ ܐܚܟܝ ܚܕ ܓܗܐ ܒܫܢܬܐ، ܐܘܢ ܙܐ ܓܘܪܐ ܕܟܗܢܐ ܐܚܟܝ. ܐܘܟܝ، ܐܝܢ ܕܝܗܘܐ، ܝܥܢܝ ܕܝܗܘܐ ܐܚܢܢ ܡܫܝܚܝ̈ܐ، ܟܐ ܐܗܐ ܦܪܡܝܚ ܡܢ ܗܡܙܡܢ ܕܡܪܢ، ܩܕ ܗܘ ܣܬܪܐ ܝܗܘܐ ܪܡܙܐ ܕܚܛܝܬܐ، ܚܛܝܬܐ ܕܐܕܡ، ܕܗܘܐ ܠܗ ܣܒܒ ܩܡ ܦܪܫܐ ܠܗ ܐܠܗܐ ܡܢ ܒܪܢܫܐ، ܩܡ ܡܪܚܩܐ ܠܗ ܡܘܕܠܐ، ܝܥܢܝ، ܗܘܐ ܠܗ ܚܕ ܣܬܪܐ ܐܝܟ ܚܕ ܐܢܫܐ ܕܠܐ ܒܥܐ ܗܡܙܡ ܡܢܘܟ، ܟܝܪܐ ܝܠܗ ܡܢܘܟ، ܒܕܪܐ ܚܕ ܗܢܐ، ܚܕ ܣܬܪܐ ܥܠ ܦܬܗ. ܠܐ ܒܥܐ ܕܚܙܬ ܠܗ ܘܠܐ ܚܙܝ ܠܘܟ. ܐܘܟܝ؟ ܐܗܐ ܣܬܪܐ، ܐܗܐ ܝܘܡܢ. ܣܬܪܐ، ܦܒܘܬ ܕܐܗܐ ܣܬܪܐ ܦܪܛ ܠܗ، ܣܒܒ ܩܡܘ ܦܪܛ ܠܗ؟ ܣܒܒ ܦܪܩ ܠܗ ܐܚܪܢܐ ܫܘܠܗ، وظيفة ܕܝܗ ܦܪܩ ܠܗ. ܕܝܗܘܐ ܕܐ وظيفة ܕܝܗ ܝܗܘܐ ܚܕ ܦܪܕܐ ܒܝܠ ܐܠܗܐ ܘܒܪܢܫܐ. ܘܐܝ ܚܛܝܬܐ ܕܝܗܘܐ، ܐܝܢܝ ܝܗܘܐ. ܐܝ ܚܛܝܬܐ ܦܝܫܠܗ ܦܪܝܛܐ، ܦܝܫܠܗ ܦܪܩ ܠܗ. ܘܫܡܝܐ ܟܣܝܪ، ܗܘ ܗܝܟܠܐ ܡܘܚܙܐ ܠܗ ܚܫܐ ܒܣܬܪܐ ܕܬܪܥܐ ܦܪܛ ܠܗ. ܘܐܪܥܐ ܪܓܕ ܠܗ. ܟܕ ܚܙܐ ܠܗ ܠܩܫܕܪܬܐ ܕܨܠܘܢܐ، ܚܙܐ ܠܗ ܟܡܐ ܩܫܕܪ ܠܗܘܢ ܐܢܝ ܐܢܫ̈ܐ ܠܡܫܝܚܐ ܡܪܝܗܝ ܘܦܪܘܩܝܗܝ. ܡܝ̈ܬܐ ܒܕܘܡܪܐ ܓܘܪܐ ܚܓܠ ܠܗܘܢ ܘܩܡ ܠܗܘܢ ܡܣܘܩܐ ܫܘܒܚܐ ܠܚܝܠܘܟ ܓܘܪܐ ܡܪܝܐ. ܐܗܐ ܡܢܕܝ ܐܪܓܕ ܠܗ، ܦܐ ܩܒܪ̈ܐ ܒܩܝ ܠܗܘܢ، ܩܡ ܠܗܘܢ ܚܕܟܡܐ ܡܝ̈ܬܐ ܐܝܟ ܕܐܡܪܝ، ܦܝܫ ܠܗܘܢ ܚܙܝܐ. ܐܗܐ ܐܘܢܝܬܐ ܚܙܝܐ ܝܬܘܢ ܟܡܐ ܡܥܢܝܐ ܣܘܕܢܐ ܕܓܘܗ. ܐܕܝܐ ܙܡܪܢܗ. ܪܫ ܠܗ ܘܙܕܥ ܠܗ ܐܪܥܐ ܝܐ ܡܫܝܚܐ، ܟܕ ܥܠ ܙܩܝܦܐ ܬܠܝܐ ܝܘܬ ܗܘܐ، ܒܪܝܬܐ ܩܡ ܚܙܝܐ ܠܘܟ ܫܘܠܚܝܐ، ܙܕܥ ܠܗ ܘܪܓܕ ܠܗ. ܘܫܡܝܐ ܡܟܘܣܐ ܠܗ ܒܗܪ ܚܩܝܪܐ ܕܫܡܫܐ، ܐܘܦ ܗܝܟܠܐ ܡܘܚܙܐ ܠܗ ܚܫܐ ܕܒܣܬܪܐ ܕܬܪܥܐ ܕܦܪܛ ܠܗ. ܘܐܪܥܐ ܪܓܕ ܠܗ ܟܕ ܚܙܐ ܠܗ ܠܩܫܕܪܬܐ ܕܨܠܘܢ̈ܐ، ܡܝ̈ܬܐ ܒܕܘܡܪܐ ܓܘܪܐ ܚܓܠ ܠܗܘܢ، ܩܡ ܠܗܘܢ ܡܣܘܩܐ ܫܘܒܚܐ ܠܚܝܠܘܟ ܓܘܪܐ ܡܪܝܐ. ܐܘܟܝ، ܗܪ ܡܢܕܪܫ ܒܐܡܪܝ ܠܗ، ܗܪ ܡܢܕܪܫ ܒܬܢܝ ܠܗ ܒܕܗܘ ܐܚܪܢܐ، ܓܪܓܐ ܐܚܪܢܐ، ܘܚܪܬܐ ܐܘܦ ܙܐ ܫܘܒܚܐ ܠܒܒܐ ܗܪ ܐܝܢ ܡܢܕܪܫ ܒܬܢܝ ܠܗ. ܚܪܬܐ ܡܢ ܐܠܗܐ، ܠܐܟܐ ܫܪܘܝܐ ܝܠܗ، ܐܝܐ ܕܝܢܐ ܡܘܠܚܡܐ ܒܒܘ̈ܬܢ ܪܒܐ ܣܘܕܢܬܐ، ܝܪܝܟܬܐ ܝܠܗ ܪܒܐ، ܘܝܠܗ ܚܕ، ܡܘ ܬܢܚ، ܚܕ ܡܟܪܙܬܐ، ܗܡܙܡܬܐ ܥܡ ܟܠ ܢܒܝ̈ܐ. ܐܢ ܢܒܝ̈ܐ، ܐܝܢܐ ܝܠܗ ܩܬܢ درس. ܡܦܪܘܡܢ ܝܠܗ، ܝܗܒܢ ܚܕ درس ܒܚܕ ܦܨܠܐ ܠܐ ܚܪܝܫܐ، ܠܐ مباشر، ܠܐ direct، ܐܝܢܐ indirect. ܐܘܟܝ، ܪܒܐ ܣܘܕܢܬܐ ܝܠܗ، ܝܥܢܝ ܚܕ ܨܠܡܢܬܐ، ܚܕ ܬܚܡܢܬܐ، ܚܕ ܡܬܒܩܝܢܘܬܐ، ܚܕ تأمل، ܪܒܐ ܣܘܕܢܐ ܝܠܗ. ܒܘܬ ܕܐܗܐ ܒܬ ܩܪܢ ܩܕܡܬܐ ܩܬܘܟܘܢ، ܚܪܬܐ ܒܬ ܐܡܪܢܘܟܘܢ ܐܘܙܘ ܪܒܐ ܦܫܝܛܐ ܝܠܗ. ܒܬ ܐܡܪܢ ܚܕ ܬܪܝ ܩܘܢܝܬ̈ܐ ܐܚܟܝ ܒܙܡܪܢ. ܐܝܢܐ ܗܘܢ ܟܠ ܒܩܪܢ ܩܬܘܟܘܢ ܘܓܪܒܢ ܐܢ ܐܝܬܢ ܡܢܕܝܢ̈ܐ ܠܐ ܩܪܝܚܐ ܡܩܪܚܢ ܩܬܘܟܘܢ. ܡܢ ܥܠܡ ܗܠ ܥܠܡ ܥܠܡܝܢ ܐܡܝܢ. ܝܠܗ ܒܐܘܠܚ ܥܘܒܐ، ܚܪܬܐ ܒܐܡܪܢ ܕܐܟܝ ܝܠܗ. ܒܚܫܐ ܕܡܪܢ ܗܘܐ ܠܗ ܚܫܐ. ܗܘܐ ܠܗܘܢ ܐܘܓܒܐ، ܐܝ ܒܕܘܡܪܐ، ܝܥܢܝ اندهاش، astonishment. ܒܐܘܓܒܐ ܡܠܐܟ̈ܐ ܘܒܢܝ̈ܢܫܐ. ܘܪܥܫ ܠܗܘܢ ܡܝ̈ܬܐ ܕܓܘ ܩܒܪ̈ܐ، ܘܡܢ ܩܒܪܝܗܝ ܦܠܝܛ ܠܗܘܢ ܘܙܡܝܪ ܠܗܘܢ ܫܘܒܚܐ ܠܒܪܘܢܐ ܕܨܠܐ ܠܗ، ܘܒܘܬ ܕܝܢ ܥܠ ܩܝܣܐ ܦܝܫ ܠܗ ܬܠܝܐ، ܘܡܘܩܘܚ ܠܗ ܒܩܠܗ ܚܝܐ، ܘܡܘܫܥܫ ܠܗ ܠܐܪܥܐ ܘܠܫܡܝܐ، ܐܝܡܢ ܕܐܡܝܪܗ ܐܕܝܐ ܬܡ ܠܗ ܘܣܘܦܝ ܠܗ ܓܢܗ، ܗܘܐ ܠܗ ܫܥܫ ܠܗ ܟܠ ܕܘܢܝܐ، ܟܠ. ܐܘܟܝ. ܫܪܘܝܐ ܝܠܗ ܚܪܬܐ. ܐܗܐ ܝܠܗ مقدمة، ܝܠܗ ܐܘܬܕܐ ܕܐܝܐ ܐܘܢܝܬܐ، ܚܪܬܐ ܒܫܪܝ ܐܓܗ ܒܬ ܕܝܗ. ܪܥܘܫܝܐ ܐܕܡ ܩܕܡܝܐ. ܫܪܘܝܐ ܝܠܗ ܡܢ ܐܕܡ ܒܟܠ ܢܒܝ̈ܐ ܕܝܢܐ ܟܬܝܒܐ ܓܘ ܥܬܝܩܬܐ، ܒܐܬܝܐ ܝܠܗ ܗܠ ܟܣܠܢ. ܪܥܘܫܝܐ ܐܕܡ ܩܕܡܝܐ ܘܚܙܐ ܠܗ ܒܪܘܢܐ ܝܚܝܕܝܐ. ܡܘܬܝܬܐ ܝܠܗ ܗܠܒܬ ܐܝܟ ܗܢܐ ريم، ܝܥܢܝ ܗܢܐ قافية ووزن ܘܟܝܘܠܐ، ܟܝܘܠܐ ܘܩܘܦܝܐ تقريبا. ܪܥܘܫܝܐ ܐܕܡ ܩܕܡܝܐ ܘܚܙܐ ܠܗ ܒܪܘܢܐ ܝܚܝܕܝܐ، ܓܢܓܘܪܐ ܐܝܟ ܚܛܝܐ ܡܢ ܛܝܦܐ ܝܗܘܕܝܐ. ܪܘܫ ܩܘܝܐ ܗܘܐ ܠܗ ܙܠܝܡܐ ܘܩܛܝܠܐ ܡܐܚܘܢܐ ܙܠܘܡܐ، ܘܚܙܐ ܠܗ ܦܪܘܩܐ ܕܥܠܡܐ ܡܝܬܐ ܒܘܬ ܚܝ̈ܐ ܕܥܠܡܐ. ܐܘܟܝ؟ ܡܝܡ، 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 ܝܘܕ، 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 ܝܘܕ. ܐܘܟܝ. ܐܗܐ، ܗܘ ܓܘܕܐ ܐܚܪܢܐ ܒܐܡܪ. ܪܥܘܫ ܘܩܘܝܐ ܢܘܚ ܬܡܝܡܐ، ܐܬܐ ܠܗ ܠܢܘܚ ܒܬܪ ܕܐܕܡ. ܗܘ ܕܗܘܐ ܠܗ ܚܠܦܬܐ ܕܥܠܡܐ، ܚܠܦܬܐ ܝܥܢܝ بديل. ܘܚܙܐ ܠܗ ܒܪܘܢܐ ܕܡܪܝܡܐ، ܬܠܝܐ ܠܩܝܣܐ ܒܝܘܡܐ. ܪܥܘܫܘܢ ܒܢܘܢ̈ܐ ܕܒܘܪܟܬܐ، ܫܝܡܘ ܝܗܒܬ ܡܠܝܐ ܡܢ ܚܦܬܐ، ܟܘܣܐ ܠܗܘܢ ܫܘܠܚܝܘܬܐ ܕܒܒܝܗܝ ܕܡܝܟܐ ܝܗܘܐ ܒܫܢܬܐ. طبعا ܟܠ ܫܩܝܠܐ ܝܠܗ ܡܢ ܟܬܒܐ ܩܕܝܫܐ، ܐܢ épisode، ܐܢ ܩܘܡܝܬ̈ܐ ܕܝܢܐ ܗܘܝܐ، ܐܘܟܝ، ܟܬܒܐ ܩܕܝܫܐ. ܚܙܝܡܘܢ ܠܫܡܫܐ ܒܗܪܢܐ، ܘܣܗܪܐ ܘܫܪܓܐ ܢܘܗܪܢܐ، ܕܗܠܒܝܫܐ ܚܫܟܐ ܟܘܡܐ، ܕܠܐ ܚܙܝ ܠܡܪܝܗ ܒܫܝܡܐ. ܪܘܫܝܐ ܡܠܟܝܙܕܩ ܟܘܡܪܐ، ܕܠܐ ܡܘܩܪܒ ܠܗ ܠܡܕܒܚܐ ܒܣܪܐ، ܘܬܚܙܝ ܐܕܝܘܡ ܠܒܪܘܢܐ، ܝܗܒܐ ܪܙ ܚܡܪܐ ܘܠܚܡܐ. ܡܠܟܝܙܕܩ ܡܢܝ؟ ܡܠܟܝܙܕܩ ܚܕ ܦܪܨܘܦܐ ܪܒܐ ܪܙܢܝܐ، ܪܒܐ سري ܝܠܗ ܓܘ ܟܬܒܐ ܩܕܝܫܐ. ܒܐܡܪܐ ܚܕ ܓܗܐ ܒܬܟܪܘ ܝܠܗ، ܒܐܡܪܐ ܐܝܡܢ ܕܐܒܪܗܡ ܚܫ ܠܗ ܘܦܠܫ ܠܗ ܡܢ ܕܫܡܢ̈ܐ ܕܠܘܛ ܒܪܘܢܐ ܕܐܚܘܢܗ، ܕܝܗܘܐ ܥܒܝܕܐ ܨܦܝܚܐ ܥܠܗ ܐܢ ܡܬܘ̈ܬܐ ܕܝܗܘܐ ܚܕܪ̈ܘܢܗ، ܨܦܝܚܐ ܝܗܘܐ ܥܠܗ، ܣܠܝܒܐ ܝܗܘܐ، ܦܛܠܒ ܠܗ ܗܝܪܬܐ ܡܢ ܡܡܘܢܗ ܐܒܪܗܡ. ܐܒܪܗܡ ܩܡ ܠܒܫ ܒܚܕ ܥܣܟܪ ܙܥܘܪܬܐ، ܒܚܕܟܡܐ ܐܢܫ̈ܐ ܦܠܫ̈ܐ ܙܥܘܪ̈ܐ ܚܫ ܠܗ ܘܩܡ ܩܪܡ ܠܗܘܢ ܘܡܝܬܐ ܠܗ ܡܘܕܪܐ ܠܗ ܟܠܗ ܣܠܒܬܐ ܕܝܗܘܐ ܣܠܝܒܐ ܩܬܗ. ܓܘ ܐܘܪܚܗ ܓܘ ܕܝܪܬܐ ܦܠܝܛ ܠܗ ܩܡܗ، ܒܐܡܪܐ ܟܬܒܐ ܩܕܝܫܐ، ܦܠܝܛ ܠܗ ܩܡܗ ܚܕ ܦܪܨܘܦܐ ܫܡܗ ܡܠܟܝܙܕܩ. ܡܠܟܝܙܕܩ ܐܗܐ ܟܘܡܪܐ ܝܗܘܐ، ܓܘܪܐ ܕܟܗܢ̈ܐ ܝܗܘܐ. ܡܢܝ ܝܗܘܐ، ܒܪܘܢ ܡܢܝ ܝܗܘܐ، ܡܢ ܕܡܢܝ ܝܗܘܐ، ܠܐ ܝܠܗ ܒܐܡܪܐ، ܒܣ ܐܗܐ ܝܠܗ ܕܟܪܗ. ܘܡܘ ܡܘܩܪܒ ܠܗ؟ ܡܘܩܪܒ ܠܗ ܫܟܪܬܐ ܩܐ ܐܠܗܐ ܕܥܒܝܕ ܠܗ ܐܗܐ ܚܝܠܐ، ܝܗܒ ܠܗ ܩܐ ܐܒܪܗܡ ܩܕ ܡܘܕܪܐ ܠܗ ܣܠܒܐ ܕܐܢܝ ܕܫܡܢ̈ܐ، ܡܢ ܕܫܡܢ̈ܐ. ܡܘܩܪܒ ܠܗ ܩܐ ܐܠܗܐ ܠܐ ܦܪܐ ܝܢ ܫܪܚܐ ܐܝܟ ܕܝܗܘܐ عادة، ܐܝܟ ܕܝܗܘܐ ܩܢܘܢܐ. ܠܐ، ܡܘܩܪܒ ܠܗ ܒܐܡܪܐ ܠܚܡܐ ܘܚܡܪܐ ܐܝܟ ܕܒܚܐ. ܘܚܕ ܡܢܕܝ ܝܗܘܐ ܪܒܐ ܢܘܟܪܝܐ، ܪܒܐ غريب ܒܥܕܢܐ. ܠܝܬ ܗܘܐ ܗܕܟܐ ܕܒܚܐ. ܝܥܢܝ ܨܠܡܢ ܝܡܘܢ، ܡܘܩܪܒ ܠܗ ܠܚܡܐ ܘܚܡܪܐ. ܕܟܪܬܐ ܡܪܢ ܝܫܘܥ ܡܫܝܚܐ ܒܬ ܥܒܕ ܠܗ ܐܗܐ ܫܘܠܐ. ܐܚܢܢ ܡܘܕܝ ܝܠܗ ܦܫܩܬܢ؟ ܝܠܗ ܩܕ ܐܠܗܐ ܝܗܒܠ، ܡܘܚܙܐ ܠܗ ܒܥܕܢܐ، ܡܘܚܙܐ ܠܗ ܚܕ ܢܝܫܢܩܐ ܠܕܗܘ ܡܢܕܝ ܕܒܬ ܗܘܐ، ܠܕܗܘ ܕܒܚܐ ܫܪܝܪܐ. ܕܐܢ ܕܒܚ̈ܐ ܚܝܘܢܝ̈ܐ ܡܢ ܒܪܚܐ، ܦܪ̈ܐ، ܫܪܚܐ، ܬܘܪ̈ܐ، ܬܘܪ̈ܝܬܐ ܕܡܩܪܒܝ ܗܘܘ ܠܗܘܢ. ܡܠܟܝܙܕܩ. ܡܢ ܗܕܟ ܕܠܐ ܡܘܩܪܒ ܠܗ ܠܡܕܒܚܐ ܒܣܪܐ، ܠܐ ܡܘܩܪܒ ܠܗ ܒܣܪܐ، ܠܐ ܡܘܩܪܒ ܠܗ ܚܝܘܢܐ. ܬܚܙܝ ܐܕܝܘܡ ܠܒܪܘܢܐ ܝܗܒܐ ܪܙ ܚܡܪܐ ܘܦܓܪܐ. ܒܪܘܢܐ ܓܘ ܥܠܝܬܐ، ܓܘ ܪܡܫܐ ܕܦܨܚܐ، ܫܩܠ ܠܗ ܚܡܪܐ ܘܠܚܡܐ ܝܗܒܠܗ، ܐܡܝܪܗ ܐܗܐ ܝܠܗ ܦܓܪܝ ܒܬ ܦܐܫ ܕܒܝܚܐ. ܐܘܟܝ، ܒܣ ܦܓܪܗ ܒܪܡܙܐ ܝܠܗ ܦܓܪܗ ܟܠܗ ܐܡ ܦܪ̈ܐ ܘܚܘܬܡܐ. ܘܐܗܐ ܠܚܡܐ ܘܚܡܪܐ ܐܝܓܗ ܗܘ ܝܗܒܠܗ ܩܬܢ ܕܗܘܐ ܛܘܦܣܐ ܩܐ ܕܗܘ ܡܢܕܝ. ܝܥܢܝ ܐܚܢܢ ܐܕܝܘܡ ܝܘܡܐ ܐܝܬܠܢ ܛܘܦܣܐ ܕܦܓܪܐ ܘܕܡܐ ܕܡܪܢ ܝܠܗ ܗܘ ܠܚܡܐ ܘܚܡܪܐ ܕܟܐ ܕܒܚܚ ܠܗ ܐܝܡܢ ܕܗܘܚ ܓܡܝܥܐ ܓܘ ܨܠܘܬܐ، ܓܘ ܕܗܝ ܨܠܘܬܐ ܕܟܐ ܦܝܫܐ، ܓܘ ܕܗܝ ܚܠܡܬ، service، ܕܟܐ ܦܝܫܐ ܩܪܝܬܐ ܩܘܪܒܢܐ ܩܕܝܫܐ. ܐܚܢܢ ܩܪܚ ܩܘܪܒܢܐ ܩܕܝܫܐ، ܡܪܘܝܐ ܟܐ ܩܪܝ ܠܗ ܐܘܟܪܣܛܝܐ، ܐܦܚܪܣܛܝܐ. ܐܘܟܝ، ܐܘܟܝ. ܪܘܫ ܝܐ ܐܒܪܗܡ ܘܚܙܝ، ܐܬܐ ܠܢ ܐܒܪܗܡ ܚܙܝ، ܒܪܚܫܐ ܝܠܗ ܒܪܝܙܐ. ܐܕܡ، ܢܘܚ، ܐܒܪܗܡ، ܐܢܝ ܦܪ̈ܨܘܦܐ مهم ܓܘ ܟܬܒܐ ܩܕܝܫܐ، chronologically ܒܐܬܝܐ ܝܠܗ، ܝܥܢܝ بتسلسل تاريخي. ܐܘܟܝ. ܪܘܫ ܝܐ ܐܒܪܗܡ ܘܚܙܝ، ܒܪܘܢܐ ܕܒܓܠܝܢܐ ܚܙܝܐ، ܕܚܙܝ ܠܫܢܐ ܥܬܝܩܐ. ܐܕܝܘܡ ܥܠ ܩܝܣܐ ܬܠܝܐ، ܓܠܝܐ ܚܙܝܐ ܬܠܝܐ، ܐܝܟ ܕܪܙܐ ܕܦܝܫܠܗ ܓܠܝܐ. ܐܘܟܝ. ܪܘܫ ܝܐ ܐܝܣܚܩ ܛܘܒܢܐ. ܒܚܙܝܐ ܝܬܘܢ ܟܠ ܓܘܕܐ ܒܐܡܪ ܬܪܝ ܡܢ ܕܐܢܝ ܓܪ̈ܓܐ. ܬܪܝ ܬܪܝ ܡܡܪܝ، ܠܐ ܚܕ ܚܕ، ܚܕ ܚܕ ܡܡܪܝ ܪܒܐ ܒܝܪܚܐ. ܬܪܝ ܬܪܝ ܡܪܘܢ، ܗܪ ܗܘ ܡܢܕܝ. ܙܐ ܪܘܫ ܝܐ ܗܢܐ ܘܪܘܫ ܝܐ ܐܝܣܚܩ ܛܘܒܢܐ، ܐܬܐ ܠܗ ܠܐܝܣܚܩ ܐܝܓܗ. ܒܬܪ ܐܒܪܗܡ ܐܝܣܚܩ ܒܪܘܢܗ. ܦܪܩܐ ܒܛܥܘܢܬܐ ܕܐܝܠܢܐ. ܕܐܟܝ ܝܠܗ؟ ܪܒܐ ܡܢܘܟܘܢ ܕܝܕܥܝ ܟܬܒܐ ܩܕܝܫܐ ܘܕܝܘ ܫܟܝܪܐ ܐܠܗܐ، ܪܒܐ ܐܢܫ̈ܐ ܒܝܕܥܝܐ ܝܢܐ ܫܘܠܐ. ܐܝܡܢ ܕܢܘܒܠ ܠܗ ܐܒܪܗܡ ܐܝܟ ܕܐܠܗܐ ܐܡܝܪܗ ܐܝܣܚܩ ܒܪܘܢܗ ܥܒܕ ܠܗ ܕܒܚܐ، ܐܚܟܝ ܒܥܝܐ ܗܘܐ ܓܪܒ ܗܘܐ ܠܗ ܘܚܫ ܠܗ ܥܒܕܐ. ܥܕܢܐ ܕܩܡ ܡܚܝ ܗܘܐ ܠܗ ܒܣܟܝܢܬܐ ܦܪܡ ܗܘܐ ܠܗ، ܐܡܝܪܗ ܩܡ ܡܟܠܝ ܠܗ ܡܠܐܟܐ ܘܡܘܚܙܐ ܠܗ ܩܬܗ ܚܕ ܦܪܐ ܓܘܪܐ، ܒܪܢܐ، ܝܥܢܝ، ܐܡܪܚ ܕܟܪܐ، ܬܡܐ ܬܠܝܐ ܒܩܢܢ ܘܥܨܝܐ ܓܘ ܐܝܠܢܐ، ܚܫ ܠܗ ܕܒܩ ܠܗ ܐܒܪܗܡ ܘܝܠܗ ܥܒܕ ܠܗ ܡܢ ܓܒܐ ܕܐܝܣܚܩ. ܪܘܫ ܝܐ ܐܝܣܚܩ، ܘܗܐ ܝܗܘܐ ܒܪܡܙܐ ܐܘܦ ܠܡܫܝܚܐ، ܕܦܐܫ ܬܠܝܐ ܠܩܝܣܐ ܒܬ ܗܘܐ ܕܒܚܐ. ܪܘܫ ܝܐ ܐܝܣܚܩ ܛܘܒܢܐ، ܦܪܩܐ ܒܛܥܘܢܬܐ ܕܐܝܠܢܐ، ܚܙܐ ܠܗ ܗܘ ܪܙܐ ܛܘܒܢܐ. ܝܗܘܐ ܚܕ ܪܙܐ، ܚܕ سر ܝܗܘܐ ܐܘܢ ܕܝܗܘܐ ܥܒܕܗ. ܣܒܒ ܡܘ ܠܐ ܦܘܪܡܝ ܠܗ. ܝܥܢܝ ܐܒܪܗܡ ܐܚܬܘܢ ܒܚܫܒܐ ܝܬܘܢ ܦܘܪܡܝ ܠܗ ܡܘ ܥܒܕ ܠܗ؟ ܠܐ، ܠܐ ܦܘܪܡܝ ܠܗ ܡܘ ܥܒܕ ܠܗ. ܐܠܗܐ ܐܡܝܪܗ ܩܐ ܐܝܣܚܩ ܠܐ ܒܠ، ܚܫ ܠܗ ܐܝܣܚܩ ܠܐ ܒܘܠ. ܘܚܪܬܐ ܒܥܝ ܗܘܐ ܥܒܕ ܗܘܐ ܫܘܠܐ، ܩܡ ܡܟܠܝ ܠܗ ܐܠܗܐ، ܡܠܐܟܐ، طبعا ܐܠܗܐ ܒܝܕ ܡܠܐܟܐ، ܘܡܘܚܙܐ ܠܗ ܩܬܗ ܗܘ ܦܪܐ، ܘܩܡ ܡܦܪܡ ܠܗ ܩܕܡܝ ܠܗ ܐܘܢ، ܫܒܘܩ ܠܗ ܐܝܣܚܩ ܐܘܢ ܥܒܕ ܠܗ ܕܒܚܐ. ܟܠ ܐܗܐ ܡܢܕܝ ܥܒܕ ܠܗ ܐܒܪܗܡ. ܐܚܟܝ ܐܢܐ ܠܐ ܝܘܢ ܚܫܒܐ ܐܒܪܗܡ ܦܘܪܡܝ ܠܗ ܡܘܕܝ ܝܗܘܐ ܥܒܕܐ. ܥܒܕܐ ܝܗܘܐ ܚܕ ܫܘܠܐ ܕܒܪܡܙܐ ܝܗܘܐ ܠܚܕ ܡܢܕܝ ܕܒܬ ܗܘܝ ܗܘܐ. ܝܥܢܝ ܚܙܝܡܘܢ ܣܗܡܐ ܓܘܪܐ ܡܢ ܩܘܡܝܬ̈ܐ، ܘܣܗܡܐ ܓܘܪܐ، ܠܐ ܟܠܗ، ܣܗܡܐ ܓܘܪܐ ܡܢ ܦܪ̈ܨܘܦܐ مهم ܕܐܝܬܢ ܓܘ ܬܫܥܝܬܐ ܕܟܬܒܐ ܕܥܬܝܩܬܐ ܟܠܗ، ܒܪܡܙܐ ܝܗܘܐ ܟܠܗ ܠܡܫܝܚܐ ܘܡܢܕܝܢ̈ܐ ܕܒܬ ܥܒܕ ܗܘܐ ܠܗܘܢ. بمقارنة، ܥܒܕܚ مقارنة، ܥܒܕܚ ܦܘܚܡܐ، ܐܕܝܐ ܐܚܢܢ ܕܝܘܚ ܬܪܘܝ ܐܢܐ ܡܢܕܝܢ̈ܐ ܒܩܪܝܐ، ܐܢ ܥܒܕܚ ܬܘܚܡܐ ܒܝܠܝܗܝ ܒܬ ܚܙܚ ܗܐ ܕܘܙ ܝܠܗ، ܠܐ ܗܕܟܐ ܝܠܗ. ܒܒܘ̈ܬܢ ܐܗܐ ܡܢܕܝ ܪܓܫ ܠܗܘܢ ܒܝܗ. ܒܬܪ ܡܫܝܚܝܘܬܐ ܗܠܒܬ ܠܐ، ܩܡ ܡܫܝܚܐ ܗܝܟ ܚܕ ܠܐ ܝܕܥ ܗܘܐ ܠܗ ܡܢܕܝܢ̈ܐ. ܒܬܪ ܕܒܒܘ̈ܬܢ ܐܬܘܪ̈ܝܐ، ܝܘܢܝ̈ܐ، ܠܬܝܢܝ̈ܐ، ܩܘܦܛܝ̈ܐ، ܗܘܐ ܠܗܘܢ ܡܫܝܚܝ̈ܐ ܟܠܢ ܡܠܬ̈ܐ، ܘܩܪܐ ܠܗܘܢ ܗܡ ܐܘܪܝܬܐ ܗܡ ܚܕܬܐ، ܦܘܪܡܝ ܠܗܘܢ ܘܐܣܪ ܠܗܘܢ. ܘܡܢܝ ܩܡ ܫܒܩ ܠܗܘܢ ܩܕ ܡܣܡܝ ܒܠܐ ܠܕܐܗܐ ܫܘܠܐ؟ ܦܘܠܘܣ ܫܠܝܚܐ ܒܐܓܪ̈ܝܬܐ. ܣܒܒ ܦܘܠܘܣ ܫܠܝܚܐ ܝܗܘܐ ܩܕܡܝܐ ܡܢ ܒܬܪ ܦܛܪܘܣ، ܦܛܪܘܣ ܓܘ ܚܕܟܡܐ ܗܡܙܡܝܬ̈ܗ ܡܘܕܥ ܠܗ، ܡܘܩܪܒ ܠܗ ܩܬܢ ܐܗܐ ܐܣܘܪܐ، ܐܗܐ ܦܘܚܡܐ ܕܐܝܬܢ، ܐܗܐ مقاربة، ܩܘܪܒܝܘܬܐ ܕܐܝܬܢ ܒܝܢ ܕܐܢ ܡܢܕܝܢ̈ܐ ܕܗܘܝ ܗܘܘ ܓܘ ܥܬܝܩܬܐ ܘܒܝܢ ܕܐܢ ܡܢܕܝܢ̈ܐ ܕܗܘܐ ܠܗܘܢ ܓܘ ܚܝܘܬܐ ܕܡܪܢ ܝܫܘܥ ܡܫܝܚܐ. ܪܘܫܝܐ ܝܥܩܘܒ ܝܣܪܝܠ. ܝܥܩܘܒ ܒܪܘܢܐ ܕܐܝܣܚܩ ܦܝܫܐ ܗܘܐ ܩܪܝܐ ܐܘܦ ܝܣܪܝܠ ܚܪܬܐ. ܝܥܢܝ ܚܝܠܐ ܕܐܠܗܐ ܐܝܡܢ ܕܦܠܫ ܠܗ ܡܢ ܡܠܐܟܐ، ܐܘ ܕܘܠܘ ܟܬܒܐ ܩܕܝܫܐ ܡܩܪܐ ܠܗ ܐܠܗܐ ܝܗܘܐ، ܡܡܬܠܢܐ ܕܐܠܗܐ ܦܠܫ ܠܗ ܡܢܗ، ܘܗܠܒܬ ܐܠܗܐ ܥܒܝܕܐ ܠܗ ܩܕ ܩܪܡ ܠܗ ܩܐ ܡܠܐܟܐ، ܦܝܫ ܠܗ ܩܪܝܐ ܝܣܪܝܠ، ܝܥܢܝ ܚܝܠܐ ܕܐܠܗܐ. ܚܪܬܐ ܒܕܐܗܐ ܐܗܐ ܚܒܪܐ ܪܒܐ ܦܝܫ ܠܗ ܡܘܦܠܚܐ ܒܕܘܟܗ ܘܠܐ ܒܕܘܟܗ ܡܢ ܝܗܘܕܝ̈ܐ، ܗܠ ܐܕܝܘܡ ܥܒܕ ܠܗܘܢ ܡܠܟܘܬܐ ܝܣܪܝܠ ܘܥܡܐ ܝܣܪܝܠ. ܐܘܟܝ. ܝܐ ܝܥܩܘܒ، ܒܢܘܢ̈ܐ ܕܝܥܩܘܒ، ܝܣܪܝܠ، ܪܘܫܝܐ ܝܥܩܘܒ ܝܣܪܝܠ. ܬܪܘܝ ܝܢܐ ܐܘܐ ܫܡܢ̈ܐ ܕܝܥܩܘܒ. ܕܚܙܐ ܠܗ ܣܝܡܠܬܐ ܒܒܝܬ ܐܝܠ. ܒܝܬ ܐܝܠ ܝܗܘܐ ܗܝ ܕܘܟܬܐ ܕܦܠܫ ܠܗ ܡܢ ܡܠܐܟܐ. ܡܢ ܗܕܟ ܩܪܝܐ ܠܗ ܚܪܬܐ ܫܡܗ ܒܝܬ ܐܝܠ، ܝܥܢܝ ܒܝܬܐ ܕܐܠܗܐ، ܘܚܙܐ ܠܗ ܐܠܗܐ، ܚܙܐ ܠܗ ܣܝܡܠܬܐ ܒܣܝܩܐ ܠܫܡܝܐ. ܕܝܣܩܝ طبعا ܠܐ ܚܙܐ ܠܗ ܐܠܗܐ ܕܘܙ، ܝܥܢܝ ܒܥܝܢܬܐ ܕܦܓܪܗ، ܣܒܒ ممكن ܝܢܐ metaphor، ܐܝܘܐ، ܕܘܡܝܐ. ܣܝܡܠܬܐ ܒܒܝܬ ܐܝܠ، ܕܝܣܩܝ ܒܗ ܡܠܐܟܐ ܠܐܝܠ، ܠܬܫܡܫܬܐ ܕܥܡܢܘܐܝܠ. ܪܘܫܝܐ ܝܘܣܦ ܙܕܝܩܐ. ܐܬܐ ܠܗ ܠܝܘܣܦ، ܕܡܢ ܐܚܘܢܘ̈ܬܐ ܫܚܝܩܐ، ܫܚܝܩܐ ܒܠܝܣܐ، ܝܥܢܝ ܡܘܠܝܨܐ. ܘܚܙܐ ܠܝܫܘܥ ܦܪܘܩܐ، ܕܡܢ ܒܢܘܢܝܗܝ ܩܒܠ ܠܗ ܥܪܘܩܐ، ܥܪܩ ܠܗܘܢ ܓܘ ܦܬܗ. ܒܢܘܢ̈ܐ ܕܡܢܝ؟ ܒܢܘܢ̈ܐ ܕܐܢܝ ܐܚܘܢܘ̈ܬܐ ܕܝܘܣܦ، ܕܥܕܬܐ ܩܐ ܝܘܣܦ ܙܘܒܢ ܠܗܘܢ ܘܩܡ ܪܦܝ ܠܗ ܓܘ ܩܡܬܐ ܓܘ ܒܝܪܐ ܘܚܪܬܐ ܩܡ ܙܒܢܝ ܠܗ، ܩܡ ܫܚܩܝ ܠܗ، ܩܡ إهانة ܩܡ ܥܒܕܝ ܠܗ، ܩܡ ܡܟܦܝ ܠܗ. ܚܙܝ ܒܐܡܪܐ، ܚܙܝ ܝܐ ܝܘܣܦ، ܐܕܝܘܡ ܝܘܡܐ ܝܫܘܥ ܦܪܘܩܐ ܡܢ ܒܢܘܢ̈ܐ ܕܐܢܝ ܐܚܘܢܘ̈ܬܘܟ، ܕܘܠܗ ܒܩܒܠܐ ܥܪܘܩܐ، ܒܥܪܝܩܐ ܝܢܐ ܥܠܗ ܐܘܦ ܗܘ، ܗܠ ܗܘ ܡܢܕܝ ܝܠܗ ܫܚܝܩܐ ܘܥܪܝܩܐ ܥܠܗ، ܝܥܢܝ ܡܘܟܦܐ، إهانة ܥܒܝܕܐ، ܣܥܝܪܐ، ܠܫܢܐ ܥܬܝܩܐ ܐܡܪܐ. ܪܘܫܝܐ ܐܝܘܒ ܡܣܝܒܪܢܐ. ܐܝܘܒ، ܐܬܐ ܠܢ ܠܐܝܘܒ ܡܣܝܒܪܢܐ، ܐܝܘܒ مشهور ܓܘ ܥܬܝܩܬܐ، ܝܠܗ ܛܘܦܣܐ ܕܡܣܝܒܪܢܘܬܐ، ܕصبر. ܘܚܙܐ ܠܝܫܘܥ ܦܪܩܢܐ، ܕܗܘܐ ܠܗ ܚܫܘܟ ܒܗܘ ܙܒܢܐ، ܚܫܐ ܕܝܘܟ ܕܥܒܕ ܠܘܟ ܐܝܡܢ ܕܩܡ ܡܪܝ ܠܗ ܘܦܝܫ ܠܗ ܓܪܒܢܐ ܘܠܐ ܚܕ ܓܘܢܓܪܐ، ܛܘܦܣܐ ܕܚܫܐ ܦܪܩܢܐ. ܐܝܟ ܕܚܙܝ ܐܘܦ ܐܝܘܒ ܒܪܡܙܐ ܝܗܘܐ ܠܡܫܝܚܐ. ܐܝܟ ܕܐܝܘܒ ܓܘܢܓܪܐ ܕܠܐ ܓܢܗܐ ܕܝܗ، ܓܘܢܓܪܐ ܒܝܕ ܗܘ ܓܪܒܐ ܕܗܘܐ ܠܗ ܥܠܗ ܘܟܠ ܐܢܫ̈ܐ ܡܣܚܘܪܐ ܒܝܗ، ܡܟܘܦܗ، ܛܘܦܣܐ ܕܚܫܐ ܕܦܪܩܢܐ ܝܗܘܐ، ܚܫܐ ܕܡܪܢ ܝܫܘܥ ܡܫܝܚܐ ܦܪܘܩܐ. ܚܙܝ ܐܚܢܢ ܒܠܫܢܐ ܚܕܬܐ ܫܟܝܪܐ ܐܝܬܠܢ ܐܢ ܐܣܟܝܡ̈ܐ ܦܪ̈ܝܫܐ ܕܚܒܪܐ، ܘܐܢܐ ܡܘܬܝܢ ܐܢ ܟܠܗ ܓܘ ܕܗܘ ܟܬܒܝ ܕܓܪܡܛܝܩܝ، ܦܪܘܩܐ ܡܨܚ ܐܡܪܚ، ܦܪܩܢܐ ܡܨܚ ܐܡܪܚ، ܦܪܩܐ ܡܨܚ ܐܡܪܚ، ܐܘܟܝ؟ ܦܐ ܠܐܟܐ ܒܠܚܡܐ ܝܠܗ ܡܣܝܒܪܢܐ، ܦܪܩܢܐ، ܙܒܢܐ ܘܦܪܩܢܐ. ܐܘܟܝ. ܪܘܫܝܐ ܡܘܫܐ ܪܫ ܢܒܝ̈ܐ، ܐܬܐ ܠܢ ܠܡܘܫܐ، ܚܪܬܐ ܐܬܐ ܠܢ ܠܡܘܫܐ، ܪܒܐ ܐܬܐ ܠܢ ܒܬܪ ܕܐܢܝ ܟܠܗ. ܪܘܫܝܐ ܡܘܫܐ ܪܫ ܢܒܝ̈ܐ. ܟܐ ܦܐܫ ܩܪܝܐ ܪܫܐ ܕܢܒܝ̈ܐ، ܗܘ ܢܒܝܐ ܩܕܡܝܐ. ܐܦܢ ܕܐܚܢܢ ܒܫܠܡܢ̈ܐ ܟܠ ܟܐ ܚܫܒܝ ܠܗ ܢܒܝܐ، ܐܕܡ ܢܒܝܐ ܝܠܗ ܘܫܝܬ ܢܒܝܐ ܝܠܗ ܘܢܘܚ ܢܒܝܐ ܝܠܗ، ܠܐ، ܐܚܢܢ ܠܐ ܝܠܗ ܗܕܟܐ، ܓܘ ܟܬܒܐ ܩܕܝܫܐ ܠܐ ܝܠܗ ܗܕܟܐ. ܢܒܝܐ ܝܠܗ ܩܕܡܝܐ ܡܘܫܐ. ܐܚܪܢܐ ܟܠ ܒܒܘ̈ܬܐ ܟܐ ܩܪܚ ܠܗ، ܐܒܗ̈ܬܐ، ܦܛܪܝܪܟܐ. ܦܛܪܝܪܟܐ، ܘܦܐܘܢ ܝܥܢܝ ܒܒܘ̈ܬܐ ܓܘܪ̈ܐ، ܒܚܒܪܐ ܝܘܢܝܐ ܝܠܗ. ܝܥܢܝ أبهات ܒܠܫܢܐ ܕܝܗ. ܪܘܫܝܐ ܡܘܫܐ ܪܫ ܢܒܝ̈ܐ، ܘܚܙܝ ܠܡܪܐ ܕܢܒܝ̈ܐ، ܓܘܢܓܪܐ ܡܢ ܒܢܝ̈ ܢܒܝ̈ܐ، ܕܐܟܝ ܕܢܘܒܝ ܠܗܘܢ ܢܒܝ̈ܐ. ܪܒܐ ܣܘܕܢܐ، ܪܒܐ ܣܘܕܢܐ. ܪܘܫܩܘ ܝܐ ܐܗܪܘܢ ܟܗܢܐ، ܚܙܝ ܠܙܪܥܘܟ ܡܚܪܒܢܐ. ܐܗܪܘܢ ܐܬܐ ܠܢ ܠܐܗܪܘܢ. ܐܗܪܘܢ ܟܗܢܐ ܝܗܘܐ، ܪܫܐ ܕܟܠ ܟܗܢ̈ܐ، ܟܗܢܐ ܩܕܡܝܐ. ܚܙܝ ܠܙܪܥܘܟ ܡܚܪܒܢܐ. ܡܢܝ ܝܢܐ ܙܪܥܐ ܕܐܗܪܘܢ؟ ܟܠ ܐܢ ܟܗܢ̈ܐ ܕܝܗܘܘ ܒܥܕܢܐ ܕܝܫܘܥ ܡܫܝܚܐ، ܟܠ ܝܢܐ ܡܢ ܕܗܝ ܫܪܒܬܐ، ܡܢ ܕܗܘ ܐܘܓܓܐ ܕܝܢܐ، ܡܢ ܕܗܝ ܫܫܠܬܐ. ܕܡܢ ܓܒ ܚܛ̈ܐ ܙܝܘܢܐ، ܝܥܢܝ ܡܢ ܓܒ ܕܚܛ̈ܐ ܙܝܘܢܐ، ܗܘܐ ܠܗ ܚܩܠܘܟ ܝܘܡܢܐ. ܚܩܠܘܟ ܕܚܛ̈ܐ ܗܘܐ ܠܗ ܙܝܘܢܐ، ܚܩܠܐ ܕܙܝܘܢܐ ܗܘܐ ܠܗ ܐܕܝܘܡ ܝܘܡܐ. ܝܥܢܝ ܟܗܢ̈ܐ ܕܝܗܘܐ مفروض ܕܠܙܡ ܝܗܘܐ، ܗܘܝ ܗܘܘ ܐܢܝ ܡܚܕܢ ܚܛ̈ܐ ܕܚܩܠܐ، ܠܐ ܙܝܘܢܐ ܕܚܩܠܐ، ܝܥܢܝ ܗܘ ܣܗܡܐ ܨܦܝܝ ܕܚܩܠܐ. ܗܘܐ ܠܗܘܢ ܙܝܘܢܐ، ܩܡܘ؟ ܣܒܒ ܡܚܪܒܢܐ ܗܘܐ ܠܗܘܢ، ܣܒܒ ܩܡ ܠܗܘܢ ܕܪܩܘܒܠ ܕܗܘ ܦܠܢ ܕܐܠܗܐ. ܐܢܝ ܓܢܝܗܝ ܟܐ ܡܟܪܙܝ ܗܘܘ ܠܗ، ܐܝܢܐ ܠܐ ܩܒܝܠܐ ܠܗܘܢ. ܐܝܡܢ ܐܬܐ ܠܗ ܩܕ ܫܪܪܐ ܗܘܐ، ܠܐ ܩܒܝܠܐ ܠܗܘܢ. ܩܡܘ؟ ܣܒܒ ܐܡܪܚ، ܝܕܥܝܬܘܢ ܡܟܝ ܪܒܐ ܫܡܥܝܬܘܢ ܡܟܪܙܝܬܐ ܠܕܐܢܝ. ܪܘܫ ܝܐ ܒܪܢܘܢ ܓܢܒܪܐ، ܝܫܘܥ ܒܪܢܘܢ ܝܥܢܝ. ܕܡܘܟܠܐ ܠܗ ܠܫܡܫܐ ܘܣܗܪܐ. ܕܠܒܝܫܐ ܝܢܐ ܚܫܟܐ ܟܘܡܐ، ܐܕܝܘܡ ܥܠ ܡܘܬܐ ܕܒܪܘܢܐ. ܚܙܝܬܘܢ؟ ܪܒܐ ܣܘܕܢܬܐ. ܪܘܫ ܝܐ ܢܘܬܟ ܕܕܒܚܬܐ، ܝܢ ܢܦܬܚ، ܝܢ ܢܦܬܚ. ܪܘܫ ܝܐ ܢܘܬܟ ܕܕܒܚܬܐ. ܥܒܕ ܠܗ ܠܒܪܬܐ ܝܚܝܕܝܬܐ، ܢܦܬܚ ܝܠܗ ܐܘܦ ܗܘ ܚܕ ܡܢ ܕܢܒܝ̈ܐ. ܚܙܝ ܠܒܪܘܢܐ ܕܥܠ ܓܓܘܠܬܐ، ܥܒܝܕܐ ܠܓܢܗ ܕܒܚܬܐ. ܪܘܫ ܝܐ ܫܡܘܐܝܠ ܕܪܒ ܟܗܢ̈ܐ، ܚܘܪ ܘܚܙܝ ܠܡܪܐ ܕܟܗܢ̈ܐ، ܕܡܚܐ ܠܗܘܢ ܠܙܩܝܦܐ ܟܗܢ̈ܐ، ܐܝܟ ܚܛܝ̈ܐ ܘܢܙܢ̈ܐ. ܪܒܐ ܣܘܕܢܐ. ܪܘܫ ܝܐ ܕܘܝܕ ܙܡܪܐ. ܕܘܝܕ ܝܗܘܐ ܙܡܪܐ، ܕܘܝܕ ܠܐ ܝܗܘܐ ܢܒܝܐ، ܗܐ، ܡܠܟܐ ܝܗܘܐ. ܢܒܝܐ، ܒܘܫ ܕܗܘ ܡܠܟܐ. ܠܐ ܚܫܒܚ ܠܢܒܝܐ، ܐܦܢ ܪܒܐ ܓܗ̈ܐ ܐܡܪܚ ܠܢܒܝܐ. ܪܘܫ ܝܐ ܕܘܝܕ ܙܡܪܐ، ܘܬܦܠܘܛ ܐܕܝܘܡ ܡܢ ܩܒܪܐ، ܘܫܩܘܠ ܩܝܬܪܐ ܘܟܢܪܐ، ܘܡܟܪܙ ܘܬܢܝ ܒܡܙܡܘܪܐ. ܕܘܝܕ ܝܗܘܐ مشهور ܒܡܙܡܘܪܐ ܕܝܗ، ܒܙܡܪܐ، ܙܡܪ̈ܝܬܐ. ܐܢ ܙܡܪ̈ܝܬܐ ܕܚܕ ܣܗܡܐ ܡܢܝܗܝ ܝܗܘܐ ܐܘܦ ܐܢܝ ܢܒܝܘܝܬܐ. ܡܢ ܗܕܟ ܟܐ ܩܪܚ ܠܗ ܐܘܦ ܢܒܝܐ، ܡܣܒܒ ܐܕܝܘܡ ܕܐܢ ܡܙܡܘܪܐ ܕܝܗ ܢܒܝܘܬܐ ܥܠ ܡܫܝܚܐ. ܐܝܟ ܕܐܡܝܪܝ ܒܐܡܪܐ، ܚܕܝ ܠܗܘܢ ܒܚܫܝ ܘܚܘܬܡܐ ܡܚܝ ܠܗܘܢ ܒܐܝܕܬܝ ܡܣܡܪ̈ܐ ܘܦܘܠܝ ܠܗܘܢ ܒܝܢܬܝܗܝ ܠܒܫܬܝ، ܟܠ ܡܢܕܝ ܗܘܐ ܠܗܘܢ ܓܘ ܒܪܡܙܐ ܝܠܗ ܡܢܕܝ ܕܒܬ ܗܘܐ ܓܘ ܚܝ̈ܐ ܕܡܫܝܚܐ، ܐܗܐ ܡܢܕܝ ܗܘܐ ܠܗ. ܦܒܘܬ ܕܐܗܐ ܐܡܪܐ ܝܠܗ ܩܬܗ، ܪܘܫ ܝܐ ܕܘܝܕ ܙܡܪܐ، ܘܬܦܠܘܛ ܒܐܕܝܘܡ ܡܢ ܩܒܪܐ، ܘܫܩܘܠ ܩܝܬܪܐ ܘܟܢܪܐ، ܘܡܟܪܙ ܘܬܢܝ ܒܡܙܡܘܪܐ. ܚܕܐ ܡܠܬ ܣܦܝܩܬܐ ܡܪܚܡܐ، ܡܘ ܬܢܝ؟ ܬܢܝ ܗܕܟܐ. ܚܕܐ ܡܠܬ ܣܦܝܩܬܐ ܡܪܚܡܐ، ܐܝܕܗ ܒܙܝܠܐ ܕܠܐ ܪܚܡܐ، ܐܝܕ ܡܢܝ؟ ܕܡܫܝܚܐ. ܕܒܪܘܢܐ ܐܬܐ ܠܗ ܡܢ ܪܘܡܐ، ܡܢ ܫܡܝܐ، ܕܥܒܕ ܥܠ ܟܠܝܗܝ ܪ̈ܚܡܐ. ܪܒܐ ܣܘܕܢܬܐ. ܐܝ ܕܘܙܘܬܐ ܐܢ ܒܒܘ̈ܬܢ ܪܒܐ. ܦܘܠܝ ܠܗܘܢ ܓܘܠܗ ܒܝܠܝܗܝ، ܝܢ ܒܝܢܝܗܝ. ܘܐܠܒܫܬܗ ܕܪܝ ܠܗܘܢ ܦܫܟܝܗܝ. ܘܐܝܟ ܟܠܒ̈ܐ ܚܕܪ ܠܗܘܢ ܟܠܝܗܝ، ܘܗܘ ܠܐ ܗܘܡܙܡ ܠܗ ܥܡܝܗܝ. ܫܘܪܐ ܠܗ ܡܣܚܘܪܐ ܒܝܗ، ܘܗܕܐ ܐܢܬ ܕܐܢܬ ܡܫܝܚܐ ܕܗܘ ܨܠܝܒܐ ܚܘܬܡܐ ܡܚܕܪܐ ܘܗܡܙܘܡܐ ܡܝܗ، ܘܗܘ ܡܣܟܢܐ ܬܠܝܐ ܠܨܠܝܒܐ ܓܘ ܕܗܝ ܐܗܘܠ ܕܓܘܢܓܪܐ ܕܗܝܟ ܐܢܫܐ ܠܐ ܝܗܘܐ ܓܘܢܓܪܐ. ܪܘܫܩܘ ܡܢ ܒܝܬ ܐܕܡܬܐ. ܒܝܬ ܐܕܡܬܐ ܡܘܕܝ ܝܠܗ؟ ܩܒܪܐ. ܥܦܪܐ، ܐܕܡܬܐ ܝܠܗ ܥܦܪܐ. ܫܠܝܡܘܢ ܝܡܐ ܕܚܟܡܬܐ، ܘܚܙܝ ܠܡܪܐ ܕܚܟܡܬܐ، ܡܣܚܘܪܐ ܒܗ ܣܟܠܘܬܐ. ܐܕܝܘܡ، ܐܢ ܐܢܫ̈ܐ ܕܝܗܘܘ ܡܣܚܘܪܐ ܒܡܪܢ ܝܫܘܥ ܡܫܝܚܐ، ܐܢܝ ܡܡܬܘܠܝ ܝܗܘܘ ܗܝ ܣܟܠܘܬܐ، ܗܝ جهالة، جهل. ܘܗܘ ܝܗܘܐ ܡܡܬܘܠܗ ܚܟܡܬܐ. ܗܘ ܥܒܕܐ ܝܗܘܐ ܗܘ ܫܘܠܐ، ܐܝܬ ܗܘܐ ܓܘܗ ܕܪܣ ܓܘܪܐ، ܘܐܝܬ ܗܘܐ ܓܘܗ نتيجة ܦܠܛܐ ܩܐ ܒܪܢܫܘܬܐ ܟܠܗ، ܦܘܪܩܢܐ ܕܒܪܢܫܘܬܐ. ܝܗܘܐ ܚܕ ܢܘܩܙܐ، ܚܕ ܕܘܟܬܐ، ܚܕ نقطة انعطاف ܐܡܪܚ ܠܗ ܒܠܫܢܐ ܕܥܪܒܝ، ܚܕ نقطة ܕܓܘܗ ܟܠ ܡܢܕܝ ܫܘܚܠܦ ܠܗ ܡܢ ܒܬܪ ܡܢܗ. ܐܝܡܢ ܡܫܝܚܐ ܡܝܬ ܠܗ ܠܩܝܣܐ ܨܠܝܒܐ، ܘܦܘܚܠ ܠܗ ܠܒܪܢܫܘܬܐ ܐܠܗܐ ܒܒܐ، ܩܒܝܠܐ ܠܗ ܕܒܚܬܐ ܕܒܪܘܢܗ، ܘܝܗܒܠ ܠܗ ܦܘܚܠܐ ܩܐ ܒܪܢܫܘܬܐ ܡܢ ܕܗܝ ܚܛܝܬܐ. ܦܘܪܩܢܐ ܗܘܐ ܠܗ ܗܠ ܕܗܘ ܝܘܡܐ ܬܪ̈ܥܢܐ ܕܦܪܕܝܣܐ ܕܒܝܪܐ ܝܗܘܐ ܩܐ ܟܠ ܚܕ، ܗܘܐ ܩܕܝܫܐ، ܗܘܐ ܢܒܝܐ، ܗܘܐ ܟܘܡ ܕܗܘܐ. ܒܪܘܢܐ ܕܡܢܝ ܕܗܘܐ، ܠܝܬ ܗܘܐ، ܠܐ ܥܒܪ ܗܘܐ ܠܦܪܕܝܣܐ. ܟܠܗ ܒܣܦܪܐ ܝܗܘܐ ܐܝܟܐ؟ ܓܘ ܕܗܝ vent room، ܓܘ غرفة الانتظار. ܫܘܠ ܡܨܚ ܕܡܢܕܒܚ ܠܗ ܐܕܝܘܡ ܠغرفة الانتظار. ܐܘܬܓܐ ܕܣܦܪܬܐ، ܐܝܡܢ ܐܢܫܐ ܐܙܠ ܠܚܕ ܕܘܟܬܐ ܕܐܝܬܢ ܡܩܕܡ ܥܒܪ، ܐܝܬܢ ܚܕ ܐܘܬܓ ܓܘܗ، ܓܪܓ ܣܦܪ ܗܠ ܕܐܬܐ ܢܘܒܗ. ܗܕܟܐ ܝܗܘܐ. Okay. ܡܚܠܝܬ. Okay، ܐܝܟܐ ܝܘܚ ܗܘܐ ܠܐܟܐ؟ ܪܫܐ ܕܘܝܕ، okay، ܡܙܝ ܠܗܘܢ ܕܠܐ ܪ̈ܚܡܐ، ܒܪܘܢܐ ܐܬܐ ܠܗ ܡܢ ܪܘܡܐ، ܡܫܡܥܝܬ، ܥܒܕ ܥܠ ܟܠܗ ܪ̈ܚܡܐ. ܦܘܠܝ ܠܗܘܢ ܓܘܠܗ ܒܝܠܝܗܝ، ܐܡܪܢ، ܗܐ، ܘܥܠ ܠܒܝܫܬܗ ܕܪܐ ܠܗܘܢ ܦܫܟܝܗܝ، ܘܥܠ ܐܝܟ ܟܠܒܐ ܚܕܪ ܠܗܘܢ ܟܠܝܗܝ، ܘܗܘ ܠܐ ܗܘܡܙܡ ܠܗ. ܪܘܫܩܘ ܡܢ ܒܝܬ ܐܕܡܬܐ، ܫܠܝܡܘܢ ܝܡܐ ܕܚܟܡܬܐ، ܘܚܙܝ ܠܡܪܐ ܕܚܟܡܬܐ ܡܣܚܘܪܐ ܒܝ ܣܟܠܘܬܐ. ܩܡ ܦܫܩܢ ܩܬܘܟܘܢ. ܪܘܫܩܘ ܡܢ ܓܘ ܒܝܬ ܡܝ̈ܬܐ، ܗܘ ܕܡܘܚܝܐ ܠܗ ܬܪܝ ܡܝ̈ܬܐ، ܘܚܙܝ ܚܦܨܐ ܒܒܝܬ ܡܝ̈ܬܐ، ܕܚܝܐ ܡܘܬܒܐ ܓܘ ܡܝ̈ܬܐ. ܐܘܠܢ ܒܬ ܚܪܐ ܡܢܝ ܗܘܐ ܐܘܐ ܡܢ ܓܘ ܡܝ̈ܬܐ، ܡܚܝܐ ܬܪܝ ܡܝ̈ܬܐ، ܠܐ ܒܬ ܚܪܐ، ܠܐ ܝܠܗ ܒܐܬܝܐ ܠܒܠܝ، ܚܙܝܬܘܢ ܡܢܫܘܝ. ܘܚܙܝ ܚܦܨܐ ܒܒܝܬ ܡܝ̈ܬܐ، ܕܚܝܐ ܡܘܬܒܐ ܓܘ ܡܝ̈ܬܐ. ܪܘܫܝܐ ܐܫܥܝܐ ܡܫܘܒܚܐ، ܐܫܥܝܐ ܢܒܝܐ، ܘܚܘܪ ܘܚܙܝ ܠܡܠܟܐ ܡܫܝܚܐ، ܢܘܒܠܐ ܠܩܛܠܐ ܐܝܟ ܒܪܟܐ، ܡܘܦܠܚ ܠܝ ܐܗܐ ܚܒܪܐ ܟܐ ܡܦܠܚܚ ܠܗ ܐܦܢ ܕܠܐ ܝܠܗ أصلي ܕܝܢ، ܡܢ ܓܒܐ ܕܦܪܐ ܒܪܟܐ، ܣܒܒ ܩܕ ܠܚܡ ܡܢ ܕܐܗܐ ܩܘܦܝܐ، ܡܫܘܒܚܐ ܚܝܬ، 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 ܐܝܟ ܒܪܟܐ. ܙܐ ܐܝܬܠܢ، ܟܡܐ ܐܝܬܠܢ alternative، ܝܥܢܝ بدائل، ܝܥܢܝ ܫܘܚܠܦܐ ܡܨܚ ܡܦܠܚܚ ܚܒܪ̈ܢܐ ܩܐ ܫܥܪ̈ܐ، ܩܐ ܐܢ ܕܐܝܬܠܗܘܢ ܫܥܪ̈ܐ ܕܟܐ ܬܢܝ. ܟܕ ܦܘܡܗ ܗܝܟ ܠܐ ܦܬܝܚܐ. ܪܘܫܝܐ ܐܫܥܝܐ ܡܫܘܒܚܐ ܘܚܘܪ ܘܚܙܝ ܠܡܠܟܐ ܡܫܝܚܐ، ܢܘܒܠܐ ܠܩܛܠܐ ܐܝܟ ܒܪܟܐ، ܐܝܟ ܕܐܫܥܝܐ ܓܢܗ ܐܡܝܪܗ ܒܬ ܦܐܫ ܢܘܒܠܐ ܐܝܟ ܚܘܢܐ ܠܦܪܡܐ ܘܠܐܟܐ ܘܠܐ ܦܬܚ ܦܘܡܗ، ܟܕ ܦܘܡܗ ܗܝܟ ܠܐ ܦܬܝܚܐ، ܝܥܢܝ ܗܘ ܡܢܒܝܬܐ ܕܝܘܟ ܝܐ ܐܫܥܝܐ ܕܘܠܗ ܠܐܟܐ ܫܘܪܪܐ، ܬܘܡܡ ܠܗ. ܪܘܫܝܐ ܗܘܫܥ ܕܫܩܝܠܐ ܝܗܘܐ، ܢܒܝܐ ܗܘܫܥ، ܙܢܝܬܐ ܘܓܒܝܪܐ ܝܗܘܐ. ܐܝܐ ܐܢܐ ܐܝܬ ܚܕܟܡܐ ܡܢܕܝܢ̈ܐ ܪܒܐ، ܪܒܐ ܐܢܬܝܟܐ ܓܘ ܐܘܪܝܬܐ، ܗܠܒܬ ܟܠܗ ܝܢܐ ܪܡܙܐ ܐܚܢܢ ܟܐ ܬܢܚ ܠܗ، ܗܠܒܬ ܐܢ ܕܠܐ ܗܡܢܝ ܒܐܘܪܝܬܐ ܘܠܐ ܚܘܬܡܐ ܟܐ ܡܣܚܪܝ ܒܝ، ܝܥܢܝ، ܐܚܬܘܢ ܢܒܝܐ ܒܐܡܪܐ ܝܬܘܢ ܙܢܝܐ ܘܠܐ ܚܘܬܡܐ. ܐܚܢܢ ܒܐܡܪܚ ܠܗ ܗܘ ܡܢܕܝ ܨܦܝܝ، ܚܝܣܬܐ ܕܢܒܝܐ ܐܡܪܚ ܠܗ، ܐܘܦ ܨܦܝܘܬܐ ܒܐܡܪܚ ܠܗ، ܘܐܗܐ ܝܠܗ ܕܘܙ. ܐܗܐ ܝܠܗ ܕܘܙ. ܠܐ ܐܢܐ ܟܪܚ ܐܚܟܝ ܡܚܙܚܢ ܘܡܫܦܪܚ، ܠܐ. ܐܝܬܠܗܘܢ ܓܠܛܐ ܗܘܝܐ. ܗܝܟ ܚܕ ܢܒܝܐ ܠܝܬܢ. ܠܝܬܢ ܐܝܐ عصمة، معصوم. ܙܐ ܐܝܐ ܡܕܘܥܐ ܝܠܗ ܩܕ ܢܒܝܐ ܠܐ ܝܗܘܐ ܓܠܝܙܐ ܡܢ ܚܛܝܬܐ. ܓܠܝܙܘܬܐ ܡܢ ܚܛܝܬܐ، عصمة، عصمة من الخطية، ܝܐܡܪܝ ܠܗ. ܕܚܪܬܐ ܐܢ ܩܬܘܠܝܩܝ̈ܐ ܫܢܬܐ 1869 ܓܘ ܟܢܘܫܝܐ ܕܝܗܝ ܓܘ ܪܘܡܐ، ܥܒܕ ܠܗܘܢ ܗܢܐ، ܥܒܕ ܠܗܘܢ، ܦܘܠܛ ܠܗܘܢ ܐܡܪܘܢ ܦܦܐ ܕܝܢ، ܝܥܢܝ ܓܘܪܐ ܕܥܕܬܐ ܕܩܬܘܠܝܩܝܐ، ܝܠܗ معصوم، ܠܐ ܓܠܛ. ܚܙܝ ܠܐܟܐ، ܚܙܝ ܣܟܠܘܬܐ. ܥܡ ܐܝܩܪܐ ܓܘܪܐ ܩܐ ܥܕܬܐ ܕܪܘܡܐ، ܥܕܬܐ ܕܪܘܡܐ ܝܠܗ ܚܕܐ ܥܕܬܐ ܓܢܒܪܬܐ، ܚܕܐ ܥܕܬܐ ܚܝܠܢܬܐ، ܚܕܐ ܥܕܬܐ ܕܡܠܦܢܘܬܐ، ܐܝܢܐ ܐܝܬ ܠܗ ܚܕܟܡܐ ܓܠܛܐ، ܚܕܟܡܐ ܚܝܣܬ ܪܒܐ ܣܟܠܐ ܝܥܢܝ. ܚܕ ܡܢܝܗܝ ܝܠܗ ܐܝܐ، ܩܕ ܦܦܐ ܝܠܗ، عصمة ܕܦܦܐ، infallibilitas، infallibilitas ܒܠܬܝܢܝ، ܚܪܬܐ ܒܥܕܢܐ ܐܢܓܠܣܢܝܐ ܫܩܠ infallibility، infallibilità، infallibilitet، ܟܠ ܒܥܕܢܐ، ܝܥܢܝ عصمة، ܝܥܢܝ معصوم، ܝܥܢܝ ܠܐ ܓܠܛ، ܠܐ ܓܠܛ. ܠܝܬܢ، ܐܘܦ ܢܒܝ̈ܐ ܟܠ ܓܠܝܛܐ ܝܢܐ، ܚܕ ܐܚܟܝ ܠܐ ܝܠܗ ܓܠܝܛܐ. ܗܘ ܕܝܗܘܐ ܐܠܗܐ ܓܘܗ، ܝܫܘܥ ܡܫܝܚܐ. وطبعا ܡܪܝܐ ܐܠܗܐ ܓܢܗ ܠܐ ܓܠܛ، ܘܝܫܘܥ ܡܫܝܚܐ، ܐܢܝ ܬܪܝ كامل. ܐܚܪܢܐ ܟܠܗ ܠܐ ܢܒܝ̈ܐ، ܠܐ ܫܠܝܚ̈ܐ، ܠܐ ܣܗܕ̈ܐ، ܠܐ ܩܕܝܫ̈ܐ، ܠܐ ܦܛܪܝܪܟܐ، ܠܐ ܦܦܐ، ܠܐ ܟܠ، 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 ܟܠ ܫܚܐ. Okay. ܪܘܫܝܐ ܗܘܫܥ ܫܩܝܠܐ ܝܗܘܐ ܙܢܝܬܐ ܘܓܒܝܪܐ. ܘܐܝܐ ܕܐ ܝܗܘܐ، ܟܐ ܬܢܝ ܦܫܩܚ ܠܗ ܗܠܒܬ ܐܚܢܢ ܩܕ ܝܗܘܐ ܡܥܢܝܘܗ ܝܥܢܝ ܚܙܝ، ܝܗܘܐ ܐܢ ܙܢܝܬܐ ܝܗܘܐ ܐܢ ܚܝܢ̈ܐ، ܐܝܟ ܒܪܡܙܐ ܠܕܐܢ ܝܗܘܕܝ̈ܐ ܓܘܪ̈ܢܐ ܕܝܗ ܕܝܗܘܐ ܦܝܫ ܠܗܘܢ ܚܝܢ̈ܐ ܘܡܠܟ̈ܐ ܕܦܝܫ ܠܗܘܢ ܚܝܢ̈ܐ ܠܐܠܗܐ ܘܠܬܘܕܝܬܐ ܕܐܠܗܐ ܕܘܙ، ܐܝܡܢ ܕܚܫ ܠܗܘܢ ܡܘܝܐ ܠܗܘܢ ܓܒܝܪܗܘܢ ܡܢ ܒܟܬܬ̈ܐ ܡܢ ܣܓܕܢ ܨܢܡ̈ܐ، ܘܡܘܝܐ ܠܗܘܢ ܩܬܝܗܝ، ܥܒܕ ܠܗܘܢ ܩܬܝܗܝ ܨܢܡ̈ܐ ܘܫܒܩ ܠܗܘܢ ܩܕ ܣܓܕܝ ܘܝܗܒܝ ܒܣܡܐ ܩܐ ܨܢܡ̈ܐ ܕܝܗܝ ܐܢ ܒܟܬܬ̈ܐ. ܗܘܐ ܠܗܘܢ ܙܢܝ̈ܐ. ܘܐܗܐ ܒܪܡܙܐ ܝܠܗ ܕܐܘܐ. ܚܙܝ ܠܛܝܦܘܟ ܕܫܒܝܩܐ ܝܗܘܐ، ܠܡܪܘܟ ܐܠܗ ܩܛܝܠܐ ܝܗܘܐ. ܐܘܦ ܒܪܡܙܐ ܠܕܐܢ ܝܗܘܕܝ̈ܐ، ܐܝܡܢ ܛܝܦܐ ܕܡܢܝ، ܛܝܦܐ ܕܐܘܐ ܗܘܫܥ ܝܗܘܐ، ܐܘܦ ܝܗܘܕܝ̈ܐ ܡܕܝܐ، ܫܒܝܩ ܠܗܘܢ ܠܡܪܘܟ ܘܩܛܠ ܠܗܘܢ ܐܠܗ، ܗܘܐ ܠܗܘܢ ܚܝܢ ܐܠܗ ܐܝܟ ܕܐܢ ܙܢܝ̈ܬܐ. ܪܘܫ ܝܐ ܝܘܒܠ ܛܘܒܢܐ، ܘܚܙܝ ܠܚܫܟܐ ܘܐܡܛܢܐ، ܘܕܡܐ ܘܬܢܢܐ ܘܪܘܕܢܐ، ܫܪܐ ܠܗ ܒܥܠܡܐ ܒܥܕܢܐ. ܗܕܟܐ ܗܘܐ ܠܗ، ܚܫܟܐ ܗܘܐ ܠܗ ܐܝܡܢ ܕܝܗܘܐ ܡܫܝܚܐ ܥܠ ܨܠܝܒܐ، ܘܚܫܟ ܠܗ ܕܘܢܝܐ ܘܫܫ ܠܗ ܕܘܢܝܐ، ܘܗܘܐ ܠܗ ܪܘܕܢܐ، ܗܘܐ ܠܗ ܚܫܟܐ، ܘܒܩܝ ܠܗܘܢ ܩܒܪ̈ܘܬܐ، ܘܦܠܝܛ ܠܗܘܢ ܡܝ̈ܬܐ، ܘܐܡܪܐ ܝܠܗ ܩܬܢ ܐܘܢܓܠܝܘܢ. ܪܘܫ ܩܘ ܝܐ ܢܒܝܐ ܥܡܘܣ، ܘܚܙܝ ܠܒܪܘܢܐ ܕܐܬܐܘܣ. ܐܬܐܘܣ ܠܫܢܐ ܕܝܘܢܝܐ ܝܠܗ، ܐܬܐܘܣ ܝܥܢܝ ܐܠܗܐ. ܐܬܐܘܣ. ܐܬܐܘܣ، ܐܘܣ ܕܪܘܣ، ܐܢܝ ܐܡܪܝ ܩܐ ܗܢܐ، ܩܐ ܩܕܝܫܐ ܐܠܗܐ. ܪܘܫܝ ܘܩܘ ܝܐ ܢܒܝܐ ܥܡܘܣ، ܢܒܝܐ ܝܠܗ ܚܕ ܡܢ ܢܒܝ̈ܐ، 12 ܢܒܝ̈ܐ ܐܚܪ̈ܝܐ، ܥܡܘܣ ܝܠܗ ܘܝܘܐܝܠ ܝܠܗ ܘܝܘܢܢ ܝܠܗ ܘܟܠ ܐܢܝ ܐܚܪ̈ܢܐ. ܗܘܫܥ ܝܠܗ. ܘܚܙܝ ܠܒܪܘܢܐ ܕܐܬܐܘܣ. ܓܡܥ ܠܗܘܢ ܥܠܗ ܟܠ ܐܟܠܘܣ، ܙܐ ܐܗܐ ܗܕܟܐ ܝܠܗ ܡܘܬܒܐ ܓܘ ܠܫܢܐ ܥܬܝܩܐ، ܩܕ ܠܚܡܐ ܝܗܢܐ ܘܥܒܝܕܐ ܝܠܗ استعارة ܕܝܢܐ ܫܩܝܠܐ ܝܠܗ ܚܒܪ̈ܢܐ ܕܝܘܢܝ̈ܐ، ܩܕ ܠܚܡܝ ܡܢ ܩܘܦܝܐ، ܡܢ قافية. ܓܡܥ ܠܗܘܢ ܥܠܗ ܟܠ ܐܟܠܘܣ، ܝܥܢܝ ܟܠ ܡܠܬ. ܐܟܠܘܣ ܝܠܗ ܡܠܬ. ܘܨܠܒ ܠܗܘܢ ܦܘܩܕܢ ܦܝܠܛܘܣ، ܠܚܡܐ ܦܝܠܛܘܣ ܝܗܘܐ ܫܡܗ، ܪܗܘܡܝܐ ܝܗܘܐ. ܪܘܫܝ ܩܘ ܝܐ ܢܒܝܐ ܥܡܘܣ ܘܚܙܝ ܠܒܪܘܢܐ ܕܐܬܐܘܣ، ܓܡܥ ܠܗܘܢ ܥܠܗ ܟܠ ܐܟܠܘܣ، ܘܨܠܒ ܠܗܘܢ ܦܘܩܕܢ ܦܝܠܛܘܣ. ܪܘܫ ܝܐ ܢܒܝܐ ܥܘܒܕܝܐ، ܢܒܝܐ ܐܚܪܢܐ، ܘܚܙܝ ܦܘܪܩܢܐ ܕܡܪܝܐ، ܕܥܒܝܕ ܠܗ ܠܟܝܢܐ ܐܢܫܝܐ ܒܛܘܪܐ ܐܘܪܫܠܡܝܐ. ܪܘܫ ܝܐ ܝܘܢܢ ܬܠܬܐ ܝܘܡܐ، ܝܘܢܢ ܐܬܐ ܠܗ ܗܘܐ ܒܘ ܓܣܡ ܕܝܢ ܐܬܐ ܗܘܐ ܠܢܝܢܘܐ ܕܡܟܪܘܙܐ ܗܘܐ. ܪܘܫ ܝܐ ܝܘܢܢ ܬܠܬܐ ܝܘܡܐ، ܦܝܫ ܠܘܟ ܓܘ ܥܘܡܩܐ ܬܗܘܡܐ، ܬܗܘܡܐ ܝܥܢܝ ܬܗܘܡܐ ܝܠܗ ܕܘܟܬܐ ܚܫܟܢܬܐ، ܥܘܡܩܐ ܚܫܟܢܐ. ܬܗܘܡܐ. ܬܗܘܡܐ ܐܝܐ، okay، ܐܝܬܢ ܐܘܦ ܓܘ ܕܐܢ ܫܘܥܝܬ̈ܐ، ܝܥܢܝ أساطير ܕܐܬܘܪ̈ܝܐ ܕܝܢ ܥܬܝܩ̈ܐ ܕܒܝܬ ܢܗܪܝܢ. ܬܗܘܡܐ ܝܗܘܐ ܐܠܗܐ ܬܗܘܡܐ ܝܗܘܐ، ܐܘܦ، ܐܝܫܬ، ܐܠܗܐ ܬܗܘܡܐ ܕܥܒܝܕ ܠܗ ܦܠܫܐ ܥܡܗ ܐܠܗܐ ܡܪܕܘܟ ܘܩܡ ܩܛܠ ܠܗ ܘܩܡ ܥܒܕ ܠܗ ܬܪܝ ܣܗܡܐ ܕܐܟܝ ܕܝܠܗ ܒܐܡܪܐ ܚܕ ܡܢ ܫܘܥܝܬ̈ܐ، ܫܘܥܝܬܐ ܝܠܗ ܩܨܬ ܝܢ أساطير، ܝܢ ܗܢܐ ܡܘ ܫܡܗ ܐܡܪܝ myths. ܘܡܚܙܝ، ܡܢܕܪܫ ܐܡܪܢ، ܪܘܫ ܝܐ ܝܘܢܢ ܬܠܬܐ ܝܘܡܐ ܦܝܫ ܠܘܟ ܓܘ ܥܘܡܩܐ ܬܗܘܡܐ، ܡܚܙܝ ܩܐ ܠܒܝ ܟܘܡܐ، ܩܝܡܬܐ ܕܡܢ ܒܬܪ ܬܠܬܐ ܝܘܡܐ. ܐܗܐ ܡܥܢܝܐ ܙܐ ܒܪܡܙܐ ܝܘܢ ܬܠܬܐ ܝܘܡܢ̈ܐ ܕܦܝܫ ܠܗ ܓܘ ܥܘܡܩܐ ܝܘܢܢ، ܓܘ ܥܘܡܩܐ ܕܢܘܢܐ ܓܘܪܬܐ، ܡܚܙܘܝܐ ܝܗܘܐ ܩܐ ܠܒܝ ܟܘܡܐ ܐܢܝ ܝܗܘܕܝ̈ܐ ܕܐܗܐ ܥܕܢܐ ܕܡܫܝܚܐ، ܩܝܡܬܐ ܕܡܢ ܒܬܪ ܬܠܬܐ ܝܘܡܐ. ܒܬܪ ܬܠܬܐ ܝܘܡܐ ܦܝܫ ܠܗ ܪܘܦܐ ܘܦܐܘܢ ܡܢܕܪܫ ܕܥܪ ܠܚܝ̈ܐ. ܪܘܫ ܝܐ ܡܝܟܐ ܚܙܝ ܠܪܥܝܐ. ܡܝܟܐ، ܡܪܝ ܡܝܟܐ، ܡܝܟܐ ܢܒܝܐ. ܚܙܝ ܠܪܥܝܐ، ܐܬܐ ܠܗ ܕܦܪܩ ܠܡܪܥܝܐ، ܘܩܝܡ ܠܗ ܥܡܐ ܝܗܘܕܝܐ، ܘܨܠܒ ܠܗܘܢ ܐܝܟ ܚܕ ܚܛܝܐ. ܪܘܫ ܩܘ ܝܐ ܐܠܩܘܫܝܐ، ܡܢܝ ܝܠܗ ܐܠܩܘܫܝܐ؟ ܢܒܝܐ ܐܠܩܘܫܝܐ. ܐܝܐ ܕܐܠܩܘܫ، ܡܢ ܐܠܩܘܫ ܒܐܡܪܐ ܝܠܗ ܢܒܝܐ، ܢܒܝܐ، ܡܘ ܫܡܗ؟ ܟܡܐ ܡܢܫܘܝܐ. ܗܕܐ ܒܐܬܐ ܠܒܠܝ. ܡܢܫܢ، ܒܚܙܝܐ ܝܬܘܢ، ܚܕܟܡܐ ܓܗ̈ܐ ܚܒܪ̈ܢܐ ܕܚܕ ܒܬܠܩܐ ܝܢܐ ܡܢܝ. ܪܘܫ ܩܘ ܝܐ ܐܠܩܘܫܝܐ، ܘܚܘܪ ܘܚܙܝ ܠܒܪܘܢܐ ܚܝܐ، ܕܫܠܡܐ ܝܗܒܠ ܠܗ ܠܝܗܘܕܝܐ، ܘܗܘ ܚܫܒ ܠܗ ܐܠܗ ܡܘܣܠܝܐ. ܗܘ ܚܫܒ ܠܗ ܐܠܗ ܡܘܣܠܝܐ. ܐܘ ܢܒܝܐ ܐܠܩܘܫܝܐ، ܐܠܩܘܫܢܝܐ ܕܐܕܝܘܡ ܕܝܢ، ܐܠܩܘܫ ܕܥܝܪܩ، ܚܫܒܝ ܐܡܪܝ ܠܐ ܬܡܐ ܝܗܘܐ. ܐܝܢܐ ܚܕܟܡܐ ܐܡܪܝ، ܝܥܢܝ ܕܘܙܘܬܐ ܠܝܬ ܚܕ ܗܢܐ، ܠܐ ܡܨܚ ܐܡܪܚ ܡܘ. ܚܕܟܡܐ ܐܡܪܝ ܠܐ، ܐܝܬ ܗܘܐ ܚܕ ܡܬܐ ܫܡܗ ܐܠܩܘܫ ܓܘ ܦܠܣܛܝܢܐ ܒܥܕܢܐ ܕܗܘ ܢܒܝܐ، ܡܢ ܬܡܐ ܝܗܘܐ. ܟܠ ܕܐܟܝ ܗܘܝܐ، المهم ܝܗܘܐ ܐܘܐ لقب ܕܝܗ، ܐܠܩܘܫܝܐ. ܚܫܠ ܗܘܐ ܠܗ ܡܘܣܠܝܐ. ܪܘܫ ܐܘܩܘܝܐ ܚܒܩܘܩ ܡܓܘܒܝܐ، ܚܒܩܘܩ ܐܘܦ ܐܘ ܚܒܩܘܩ ܝܠܗ ܚܕ ܡܢ ܢܒܝ̈ܐ. ܐܝܢܐ ܐܘܐ ܐܠܩܘܫܝܐ ܚܕ ܓܝܠܐ ܠܐ ܝܗܘܐ ܚܕ ܓܝܠܐ. ܐܘܟ. ܪܘܫ ܩܘܝܐ ܚܒܩܘܩ ܡܓܘܒܝܐ، ܘܚܙܐ ܠܗܝܟܠܐ ܕܚܘܣܝܐ، ܕܗܟܠܝܦܐ ܡܚܫܐ ܕܡܪܝܐ، ܘܪܘܚ ܩܘܕܫܐ ܡܢܗ ܫܢܝܐ. ܡܢܕܝ ܕܗܘܐ ܠܗ ܩܘܡ ܠܗ ܠܗܝܟܠܐ ܥܕܢܐ ܕܡܘܬܐ ܕܡܫܝܚܐ. ܪܘܫ ܩܘ ܐܢܬ ܝܐ ܛܘܒܢܐ، ܕܥܡ ܡܪܝܐ ܥܒܕ ܠܗ ܕܝܢܐ، ܘܚܙܝ ܥܓܒܐ ܝܘܡܢܐ، ܕܝܢܐ ܦܝܫܐ ܕܝܢܐ. ܪܘܫ ܝܐ ܣܦܢܝܐ ܘܚܙܝ ܠܥܕܬܐ. ܪܘܫ ܝܐ ܣܦܢܝܐ ܘܚܙܝ ܠܥܕܬܐ، ܕܒܙܩܝܦܘܬܐ ܦܘܪܩܬܐ، ܘܪܚܩܬܐ ܗܘܐ ܠܗ ܩܪܘܒܬܐ، ܘܟܢܘܫܬܐ ܗܘܐ ܠܗ ܒܘܪܒܙܬܐ. ܟܐ ܒܪܡܙܚ ܥܕܬܐ ܒܪܡܙܐ ܡܫܝܚܝܘܬܐ ܘܟܢܘܫܬܐ ܠܝܗܘܕܝܘܬܐ. ܪܘܫ ܝܐ ܚܓܝ ܛܘܒܢܐ، ܕܚܘܦܛ ܠܗ ܥܠ ܒܢܝܢܐ، ܘܚܙܝ ܕܦܪܛ ܠܗ ܝܘܡܢܐ، ܦܬܐ ܕܗܝܟܠܐ ܡܚܣܝܢܐ. ܪܘܫ ܝܐ ܙܟܪܝܐ ܘܚܙܝ ܠܛܠܬܝ، ܛܝܡܐ ܕܡܪܢ ܗܐ ܩܛܝܥܝ، ܘܠܦܚܪܐ ܝܗܝܒܝ، ܘܚܩܠܐ ܒܝܗܝ ܙܒܝܢܝ. ܚܙܝܐ ܕܥܒܝܕܐ ܠܝ ܗܕܟܐ ܩܕ ܠܚܡܐ، ܒܠܫܢܐ ܚܕܬܐ ܙܐ، ܠܚܡ ܗܡ ܟܝܘܠܐ ܘܗܡ ܩܘܦܝܐ. ܛܠܬܝ، ܐܗܐ ܡܢܕܝ ܦܝܫ ܥܒܝܕܐ ܡܢ ܟܠ ܫܥܪ̈ܐ ܡܚܪ̈ܐ ܕܐܝܬܢ ܓܘ ܕܘܢܝܐ، ܓܘ ܟܠ ܠܫܢ̈ܐ، ممكن ܚܕܟܡܐ ܚܒܪ̈ܢܐ ܥܒܕܝ ܠܗܘܢ ܗܢܐ ܚܕܟܡܐ ܚܪܝܬܐ ܩܕ ܠܚܡܝ ܠܩܘܦܝܐ. ܐܝܢܐ ܗܪ ܒܗܘ ܡܥܢܝܐ، ܝܥܢܝ ܠܐ ܝܘܚ ܒܐܡܪܐ ܚܒܪ̈ܢܐ ܐܚܪ̈ܢܐ ܕܠܝܬ ܠܗܘܢ ܗܘ ܡܥܢܝܐ، ܠܐ. ܛܠܬܝ، ܬܠܬܐ، ܛܠܬܝ، ܛܠܬܝ ܕܘܙ ܝܠܗ، ܛܠܬܝ، ܬܠܬܝ، ܬܠܬܝ، ܝܥܢܝ ܐܚܢܢ ܚܕܟܡܐ ܡܢܢ ܠܐ ܝܠܗ، ܠܐ ܪܬܡܝ ܠܗ ܟܡܐ ܡܛܠܩܝ ܠܗ ܝܐ ܬܘ، ܬܠܬܝ، ܛܠܬܝ، ܛܝܡܐ ܕܡܪܢ ܩܛܝܥܝ، ܦܝܫ ܠܗܘܢ ܩܛܝܥܐ ܝܥܢܝ، ܘܠܦܚܪܐ ܝܗܝܒܝ ܦܝܫ ܠܗܘܢ ܝܗܒܐ، ܘܚܩܠܐ ܒܝܗܝ ܙܒܝܢܝ، ܒܝܗܝ ܙܒܝܢܝ، ܙܒܢ ܠܗܘܢ. ܪܘܫ ܝܐ ܡܠܐܟܝ ܡܓܘܒܝܐ، ܡܠܐܟܝ ܝܠܗ ܢܒܝܐ ܐܚܪܝܐ، ܘܡܢܚܒ ܠܛܝܦܐ ܣܘܪܝܐ، ܕܨܠܝܒ ܠܗ ܠܒܪܘܢܗ ܝܚܝܕܝܐ، ܟܕ ܓܢܗ ܚܫܒܐ ܕܟܝܐ، ܝܥܢܝ ܗܘ ܛܝܦܐ ܚܫܒܐ ܓܢܗ ܕܟܝܐ، ܐܚܢܢ ܥܒܕܚ ܚܕ ܡܢܕܝ ܕܘܙ، ܐܘܐ ܟܦܘܪܐ ܝܠܗ، ܟܦܝܪܐ ܥܒܕܐ ܠܗ ܓܢܗ ܡܐܟ ܐܠܗܐ، ܐܘܐ ܡܫܓܘܫܐ ܝܠܗ ܡܠܬܢ، ܐܘܐ ܥܒܕܐ ܕܪܝ ܠܗܘܢ ܒܘܗܬܢܐ ܒܕܘܓܠܐ ܥܠܘܗ ܗܠܒܬ. ܐܘܐ ܒܐܡܪܐ ܠܐ ܗܠܝܡܘܢ ܡܕܥܬܐ ܝܢ جزية ܩܐ ܩܝܣܪ. ܟܘ ܓܠܐ ܐܡܝܪܗ ܝܫܘܥ ܡܫܝܚܐ. بالعكس، ܗܘ ܝܗܒܠ ܠܗ ܐܡܝܪܗ ܩܐ ܫܡܥܘܢ ܟܐܦܐ ܚܕ ܝܘܡܐ، ܐܦܢ ܕܠܐ ܝܠܗ ܕܘܙ ܒܫܩܠܐ ܝܢܐ ܡܢܗ، ܣܒܒ ܚܘܟܡܐ، ܠܝܫ ܠܐ ܗܘܐ ܫܩܠ ܡܢ مواطنين ܕܝܗ جزية. ܐܝܢ ܚܕ ܡܢܕܝ ܐܚܪܢܐ ضريبة. ܐܝܢܐ جزية ܡܢ ܡܢܝ ܫܩܠ؟ ܡܢ ܕܫܡܢ̈ܐ. ܐܡܝܪܗ ܐܦܢ ܕܝܠܗ ܗܕܟܐ، ܣܒܒ ܚܫܒܐ ܝܗܘܐ ܪ̈ܗܘܡܝܐ ܕܝܗܘܐ ܒܚܟܡܐ ܠܝܗܘܕܝ̈ܐ، ܚܫܒܐ ܝܗܘܐ ܩܐ ܝܗܘܕܝ̈ܐ ܕܫܡܢ̈ܐ ܕܝܗ، ܦܐ ܫܩܠܝ ܗܘܐ ܡܢܗ جزية. ܠܐ ܗܢܐ، ܠܐ ضريبة. ضريبة ܚܕ ܡܢܕܝ ܐܚܪܢܐ ܝܠܗ، ܠܐ tax. ܐܘܟܝ. جزية، ܐܝܟ ܕܚܪܬܐ ܡܚܡܕ ܐܡܝܪܗ ܡܢ ܟܪ̈ܣܛܝܢܐ ܫܩܠܝ جزية ܘܐܢܝ ܟܕ ܪܫܝܗܝ ܟܐܦܐ. ܐܘܟܝ. ܪܘܫ ܝܐ ܡܠܐܟܝ ܡܓܘܒܝܐ، ܡܢܚܒ ܠܛܝܦܐ ܣܘܪܝܐ، ܨܠܝܒ ܠܗ ܠܒܪܘܢܗ ܝܚܝܕܝܐ، ܟܕ ܓܢܗ ܚܫܒܐ ܕܟܝܐ، ܚܫܒܐ ܝܢܐ ܩܕ ܐܢܝ ܥܒܕܐ ܝܢܐ ܚܕ ܡܢܕܝ ܕܟܝܘܬܐ، ܕܘܙܘܬܐ. ܐܘܟܝ. ܪܘܫ ܝܐ ܐܪܡܝܐ ܟܗܢܐ، ܕܪܘܦܝܐ ܝܗܘܐ ܒܓܘܒܐ ܕܣܝܢܐ، ܘܚܙܝ ܠܡܪܘܟ ܝܘܡܢܐ، ܕܩܒܪܗ ܗܘܝܬܐ ܒܝܬ ܓܢܘܢܐ. ܕܥܪ ܠܐܪܡܝܐ، ܦܪܩ ܠܗ ܡܢ ܐܕܢ ܟܠ ܒܪܝܙܐ ܐܬܐ ܠܗ ܕܥܪ ܚܕܟܡܐ ܠܐܪܡܝܐ ܗܝܓܗ. ܪܘܫ ܝܐ ܢܒܝܐ ܒܪܒܘܙܝ، ܬܐ ܡܢ ܒܒܠ ܚܘܪܘܚܙܝ، ܗܘ ܕܠܘܟ ܒܥܝܒܬܐ ܐܕܚܙܝ، ܦܝܫ ܠܗ ܚܙܝܐ، ܦܓܪܗ ܥܠ ܩܝܣܐ ܐܝܬܠܝ. ܚܙܝ ܠܐܟܐ ܡܘܦܠܚ ܠܝ ܐܣܟܝܡܐ ܕܠܫܢܐ ܥܬܝܩܐ ܕܐܢܝ ܚܒܪ̈ܢܐ، ܐܝܬܠܝ، ܐܕܚܙܝ ܩܕ ܠܚܡܐ، ܩܕ ܠܚܡ ܩܘܦܝܐ. ܪܘܫ ܝܐ ܢܒܝܐ ܕܢܝܐܝܠ، ܚܘܪܘܚܙܝ ܠܥܡܢܘܐܝܠ، ܕܗܘ ܕܐܡܝܪܗ ܠܘܟ ܓܒܪܝܠ، ܓܢܓܘܪܐ ܡܢ ܝܣܪܝܠ. ܐܘܦ ܕܢܝܐܝܠ ܢܒܝܐ ܚܙܝܐ ܝܗܘܐ ܩܕ ܗܕܟܐ ܡܫܝܚܐ ܒܬ ܓܢܕܪ ܒܬܪ 70 ܫܒ̈ܬܐ، ܓܘ ܦܠܓܐ ܕ70 ܫܒ̈ܬܐ ܕܗܘ ܓܘ ܦܪܩܬܐ ܒܬ ܕܒܚ ܘܚܘܬܡܐ. ܪܫܝܐ ܙܟܪܝܐ ܛܘܒܢܐ، ܘܒܪܘܢܗ ܡܘܚܒܐ ܡܥܡܕܢܐ. ܙܟܪܝܐ ܒܒܐ ܕܝܘܚܢܢ. ܘܒܪܘܢܗ ܡܘܚܒܐ ܡܥܡܕܢܐ. ܚܙܝܡܘܢ ܠܡܪܟܘܢ ܝܘܡܢܐ، ܬܪܘܝܟܘܢ ܐܢܬ ܘܒܪܘܢܘܟ، ܗܘܝܐ ܕܒܚܐ ܘܩܘܪܒܢܐ. ܗܘܝܐ ܕܒܚܐ ܘܩܘܪܒܢܐ. ܪܥܘܫܘܢ ܝܐ ܐܒܗ̈ܬܐ، ܟܠܘܟܘܢ ܐܒܗ̈ܬܐ، ܡܝ̈ܬܐ ܥܠ ܗܝܒܝ ܕܩܝܡܬܐ، ܚܙܝܡܘܢ ܒܪܫܐ ܕܓܓܘܠܬܐ، ܠܗܘ ܡܪܐ ܕܟܠ ܒܪܝܬܐ. ܐܘܟܝ. ܪܥܘܫܘܢ ܝܐ ܡܝ̈ܬܐ ܦܫܝܡ̈ܐ، ܘܦܠܘܛܘܢ ܡܢ ܩܒܪ̈ܐ ܟܝܡ̈ܐ، ܘܚܙܝܡܘܢ ܒܝܢܝ ܙܠܘܡܐ، ܒܝܢܝ ܠܐ ܚܕܘܣ ܒܢܘܢ، ܠܐ ܒܝܠܝ، ܒܝܢܝ، ܗܘ ܦܪܘܩܐ ܕܙܠܝܡ̈ܐ. ܪܥܘܫܘܢ ܝܐ ܡܝ̈ܬܐ ܦܫܝܡ̈ܐ ܘܦܠܘܛܘܢ ܡܢ ܩܒܪ̈ܐ ܟܝܡ̈ܐ، ܘܚܙܝܡܘܢ ܒܝܢܝ ܙܠܘܡܐ ܗܘ ܦܪܘܩܐ ܕܙܠܝܡ̈ܐ. ܪܥܘܫܘܢ ܟܠܘܟܘܢ ܡܝ̈ܬܐ، ܘܚܘܪܘܢ ܒܐܢܝ ܚܝ̈ܐ ܡܝ̈ܬܐ، ܕܢܒܘ ܠܗ ܠܒܐ ܕܡܝ̈ܬܐ، ܠܡܪܐ ܕܚܝ̈ܐ ܕܡܝ̈ܬܐ. ܐܝܐ ܪܒܐ ܣܘܪܬܐ. ܟܠܘܟܘܢ ܝܐ ܡܝ̈ܬܐ، ܐܢ ܡܝ̈ܬܐ ܕܘܣ ܕܝܗ ܡܝ̈ܬܐ. ܐܡܪܐ ܪܥܘܫܘܢ ܘܚܙܝܡܘܢ، ܚܙܝܡܘܢ ܓܫܩܝܡܘܢ ܒܝܕ ܐܢܝ ܚܝ̈ܐ ܕܝܢܐ ܡܝ̈ܬܐ. ܝܥܢܝ ܐܢ ܝܗܘܕܝ̈ܐ ܘܐܢ ܪ̈ܗܘܡܝܐ ܕܝܗܘܐ ܠܗ ܒܘܠܗ ܡܪܢ ܝܫܘܥ ܡܫܝܚܐ ܡܚܝܐ ܙܩܝܦܐ. ܐܢ ܚܝ̈ܐ ܝܢܐ ܗܐ، ܐܝܢܐ ܒܪܘܚܐ ܡܝ̈ܬܐ ܝܢܐ، ܒܗܘܢܐ ܡܝ̈ܬܐ ܝܢܐ، ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܦܐ ܡܝ̈ܬܐ ܝܢܐ، ܪܘܚܐ ܡܝܬܐ ܝܠܗ ܐܢܝ. ܪܒܐ ܣܘܕܢܐ ܐܢ ܝܠܗ تعبير، ܝܥܢܝ ܪܒܐ ܣܘܕܢܐ ܡܠܬ ܪܒܐ ܣܘܕܢܐ. ܘܪܢܝܐ، ܪܢܝܐ ܪܒܐ ܣܘܕܢܐ. ܪܥܘܫܘܢ ܟܠܘܟܘܢ ܡܝ̈ܬܐ ܘܚܘܪܘܢ ܒܐܢܝ ܚܝ̈ܐ ܡܝ̈ܬܐ، ܕܢܒܘ ܠܗ ܠܒܐ ܕܡܝ̈ܬܐ، ܢܒܘ ܠܗ ܩܐ ܩܒܪܐ، ܩܐ ܩܒܪܬܐ، ܩܐ ܡܝܬܐ، ܠܨܠܝܒܐ، ܠܡܪܐ ܕܚܝ̈ܐ ܘܕܡܝ̈ܬܐ. ܢܒܘ ܠܗ ܡܪܐ ܕܝܗܝ ܘܕܡܝ̈ܬܐ ܟܠܗ ܘܕܚܝ̈ܐ، ܢܒܘ ܠܗ ܡܚܝܐ ܙܩܝܦܐ. ܐܘܟܝ، ܪܒܐ ܣܘܕܢܐ. ܪܥܘܫܘܢ ܐܚܬܘܢ ܕܡܝܬ ܠܘܟܘܢ، ܘܡܢܚܣܘܢ ܠܒܢܘܢܘܟܘܢ ܘܐܚܘܢܘ̈ܬܘܟܘܢ ܘܪ̈ܚܡܘܟܘܢ. ܪ̈ܚܡܘܟܘܢ ܓܪܓ ܐܬܝܢܐ ܒܙܩܦܐ، ܓܗܐ ܠܝܬ ܗܘܐ ܠܝ، ܠܐ ܝܘܢ ܡܛܝܐ ܠܕܐܝܐ. ܥܒܕܢ ܗܘܐ ܐܗܐ ܡܣܡܬܐ ܕܒܠܐ. ܘܪ̈ܚܡܘܟܘܢ، ܕܨܠܝܒ ܠܗܘܢ ܡܪܝܗܝ ܘܡܪܘܟܘܢ. ܐܚܬܘܢ ܡܝܬ ܠܘܟܘܢ، ܕܝܬܘܢ ܡܝ̈ܬܐ ܩܕܡ ܥܕܢܐ. ܘܡܢܚܣܘܢ ܡܢ ܒܢܘܢܘܟܘܢ، ܒܢܘܢܘܟܘܢ ܕܝܢܐ ܚܝ̈ܐ، ܘܐܚܘܢܘ̈ܬܘܟܘܢ ܘܪ̈ܚܡܘܟܘܢ، ܡܘܚܒܘܟܘܢ، ܕܨܠܝܒ ܠܗܘܢ ܡܪܝܗܝ ܘܡܪܘܟܘܢ. ܪܥܘܫܘܢ ܡܝ̈ܬܐ ܕܡܢ ܥܠܡܐ، ܘܚܙܝܡܘܢ ܠܒܪܘܢܐ ܕܡܢ ܥܠܡܐ، ܗܘܝܐ ܐܝܟ ܕܝܘܟܘܢ ܒܨܠܡܐ، ܘܟܬܒ̈ܐ ܟܠܝܗܝ ܡܘܟܡܠܗ، ܦܝܫ ܠܗܘܢ ܡܘܟܡܠܐ ܒܝܗ ܒܕܐܗܐ. ܪܥܘܫܘܢ ܡܝ̈ܬܐ ܕܒܚܛܝܬܐ، ܘܚܙܝܡܘܢ ܠܒܪܘܢܐ ܕܠܐ ܚܛܝܬܐ، ܡܝܬܐ ܥܡ ܥܒܕ̈ܝ ܚܛܝܬܐ، ܕܩܛܠ ܠܡܘܬܐ ܘܠܚܛܝܬܐ. ܪܥܘܫܘܢ ܡܝ̈ܬܐ ܘܚܙܝܡܘܢ ܬܗܪܐ ܘܓܒܐ، ܒܙܩܝܦܐ ܕܒܪܘܢܐ ܒܘܟܪܐ، ܒܝܕ ܩܛܠܗ ܠܐܪܥܐ ܣܪܝܐ، ܣܪܝܐ ܝܥܢܝ ܦܪܝܛܐ، ܓܕܝܩܐ، ܘܡܦܩܝܐ، ܡܘܙܠܝܐ، ܘܒܡܘܬܐ ܠܡܘܬܐ ܫܪܝܐ، ܡܘܬܐ ܐܒܕܝܢܝܐ. ܘܝ ܥܠ ܥܡܐ ܟܦܘܪܐ، ܕܚܫܟܢ ܠܗܘܢ ܫܡܫܐ ܘܣܗܪܐ، ܕܠܐ ܗܘܡܢܗ ܠܒܗ ܫܚܝܪܐ، ܫܚܝܪܐ ܝܥܢܝ ܡܚܫܚܪܐ، ܟܝܡܐ، ܟܘܡܐ، ܘܠܐ ܨܦܝܝ، ܠܡܢܕܝ ܕܗܘܐ ܠܗ ܒܫܪܪܐ. ܘܝ ܥܠ ܥܡܐ ܝܗܘܕܝܐ، ܕܗܘܐ ܠܗ ܠܡܪܗ ܢܘܟܪܝܐ، ܘܠܝܬ ܠܗ ܟܗܢܐ ܘܠܐ ܢܒܝܐ، ܘܠܐ ܡܠܟܐ ܘܠܐ ܚܙܝܐ. ܐܚܪܢܐ ܠܝܬ ܠܗܘܢ ܝܗܘܕܝ̈ܐ، ܦܪܩ ܠܗܘܢ، ܐܚܪܢܐ ܠܝܬ ܠܗܘܢ ܠܐ ܡܠܟ̈ܐ ܠܐ ܢܒܝ̈ܐ ܠܐ ܚܙܝ̈ܐ، ܚܙܝ̈ܐ ܝܥܢܝ ܐܢ ܬܢܝܬ ܚܙܝ ܢܒܝܘܬܐ ܥܒܕܝ. ܘܝ ܥܠ ܝܗܘܕܝܘܬܐ. ܘܝܐ ܥܠ ܝܗܘܕܝܘܬܐ، ܕܗܘܐ ܠܗ ܠܡܪܗ ܙܩܘܦܬܐ، ܘܛܘܒܐ ܠܥܕܬܐ ܡܓܘܒܝܬܐ، ܕܗܘܐ ܠܗ ܠܡܪܗ ܣܓܘܕܬܐ. ܥܕܬܐ ܡܢܝ؟ ܓܡܥܬܐ ܕܟܪܣܛܝܢ̈ܐ. ܠܐ ܐܝܐ ܥܕܬܐ ܘܐܚܪܬܐ ܘܐܚܪܬܐ. ܟܠ ܓܡܥܬܐ ܕܟܪܣܛܝܢ̈ܐ. ܕܟܝܐ ܕܪ̈ܚܡܗ ܡܘܨܠܐ ܠܗܘܢ. ܕܟܝܐ ܕܪ̈ܚܡܗ ܩܡ ܡܨܠܝ ܠܗ، ܝܥܢܝ ܪ̈ܚܡܗ، ܒܪ̈ܚܡܗ ܨܠܐ ܠܗ ܡܢ ܫܡܝܐ ܘܝܠܗ ܒܪܢܫܐ ܘܓܘܢܓܪܐ ܡܓܝܡ. ܕܟܝܐ ܕܪ̈ܚܡܗ ܡܘܨܠܐ ܠܗܘܢ ܘܥܒܕܘ ܒܪܙܝܐ ܕܢܗܘܢ. ܦܚܠ ܓܢܗ̈ܐ ܕܐܢ ܚܛܐ ܠܗܘܢ، ܒܪ̈ܚܡܘܟ ܠܚܝ̈ܐ ܐܬܐ ܠܗܘܢ. ܒܪܝܟܐ ܡܘܬܘܟ، ܚܩܝܪܬܐ ܩܝܡܬܘܟ، ܡܚܣܝ ܘܦܚܠ ܪ̈ܓܘܬܘܟ، ܥܒܕܘܟ. ܕܒܛܝܒܘܬܘܟ ܫܟܪܘܢ ܠܐܠܗܘܬܘܟ. ܗܘܝ ܩܬܢ ܒܚܝܠܘܟ ܡܕܥܪܢܐ، ܘܡܫܦܟ ܪ̈ܚܡܘܟ ܒܟܠ ܥܕܢܐ. ܥܠ ܟܢܫܐ ܕܓܘ ܥܕܬܐ، ܟܐ ܡܘܕܝ ܕܩܝܡ ܠܘܟ ܡܢ ܒܝܬ ܡܝ̈ܬܐ. ܩܬܘܟ ܘܠܒܒܘܟ ܫܘܒܚܐ ܘܣܓܕܬܐ، ܘܠܪܘܚ ܩܘܕܫܐ ܒܕܐܝܡܘܬܐ. Okay، ܐܢ ܒܚܙܝܐ ܝܬܘܢ ܟܡܐ ܡܥܢܝܐ ܣܘܕܢܐ ܐܝܬܢ، ܟܡܐ ܪܢܝܐ ܬܚܡܢܝܬ̈ܐ ܐܝܬܢ ܓܘ ܕܐܗܐ ܥܘܢܝܬܐ. ܐܕܝܐ ܒܐܡܪܢ ܚܕܟܡܐ ܒܬ̈ܐ ܡܢ ܫܘܪܝܐ ܘܚܕ ܬܪܝ ܒܬ̈ܐ ܡܢ ܦܪܩܬܐ، ܒܐܘܙ ܕܝܗ. ܡܢ ܥܠܡ ܗܠ ܥܠܡ ܥܠܡܝܢ ܐܡܝܢ. ܒܚܫܐ ܕܡܪܢ. ܐܘܐ ܚܕ ܒܐܡܪ ܠܗ، ܗܠ ܐܟܐ، ܗܠ ܐܟܐ ܐܝܐ مقدمة، ܐܝܐ ܥܘܬܕܐ ܕܝܗ ܚܕ ܒܐܡܪ ܠܗ ܪܫܐ ܕܓܘܕܐ. ܚܪܬܐ ܒܫܩܠܝ ܓܘܕܐ ܓܘܕܐ، ܚܕ ܓܘܕܐ ܒܐܡܪ ܐܝܐ ܚܕ ܗܢܐ ܘܚܕ ܓܘܕܐ ܒܝܬܐ ܐܚܪܢܐ. ܒܢܕܐ ܒܐܡܪܝ ܠܗ ܒܢܕ. ܡܢ ܥܠܡ ܗܠ ܥܠܡ ܥܠܡܝܢ ܐܡܝܢ. ܒܚܫܐ ܕܡܪܢ ܗܘܐ ܠܗ ܚܫܐ، ܗܘܐ ܠܗܘܢ ܒܥܘܓܒܐ ܡܠܐܟ̈ܐ ܘܒܢܝ̈ܢܫܐ، ܪܥܫ ܠܗܘܢ ܡܝ̈ܬܐ ܕܓܘ ܩܒܪ̈ܐ، ܡܢ ܩܒܪܝܗܝ ܦܠܝܛ ܠܗܘܢ، ܙܡܝܪܗܘܢ ܫܘܒܚܐ ܠܒܪܘܢܐ ܕܨܠܐ ܠܗ ܒܘܬ ܕܝܢ ܥܠ ܩܝܣܐ ܦܝܫ ܠܗ ܬܠܝܐ، ܡܘܩܘܚ ܠܗ ܒܩܠܗ ܚܝܐ، ܘܡܘܫܥܫ ܠܗ ܠܐܪܥܐ ܘܠܫܡܝܐ. ܚܪܬܐ ܒܫܩܠܝ: ܪܥܘܫ ܝܐ ܐܕܡ ܩܕܡܝܐ، ܚܙܝ ܠܒܪܘܢܐ ܝܚܝܕܝܐ، ܓܢܓܘܪܐ ܐܝܟ ܚܛܝܐ، ܡܢ ܛܝܦܐ ܝܗܘܕܝܐ. ܪܥܘܫ ܩܘܝܐ ܗܒܝܠ ܙܠܝܡܐ، ܩܛܝܠܐ ܡܚܘܢܐ ܙܠܘܡܐ، ܘܚܙܝ ܠܦܪܘܩܐ ܕܥܠܡܐ، ܡܝܬܐ ܒܘܬ ܚܝ̈ܐ ܕܥܠܡܐ. ܪܥܘܫ ܩܘܝܐ ܢܘܚ ܬܡܝܡܐ، ܗܘ ܕܗܘܐ ܠܗ ܚܠܦܬܐ ܕܥܠܡܐ، ܘܚܙܝ ܠܒܪܘܢܐ ܕܡܪܝܡܐ، ܬܠܝܐ ܠܩܝܣܐ ܒܝܘܡܐ. ܪܥܘܫܘ ܒܢܘܢ̈ܐ ܕܒܘܪܟܬܐ، ܫܡܝܐ ܘܕܡܠܝܐ ܡܢ ܚܒܬܐ، ܕܟܘܣܐ ܠܗܘܢ ܫܘܠܚܝܘܬܐ، ܕܒܒܐ ܕܡܝܟܐ ܗܘܐ ܒܫܢܬܐ. ܚܙܝܡܘܢ ܫܡܫܐ ܒܗܪܢܐ، ܘܣܗܪܐ ܫܪܓܐ ܢܘܗܪܢܐ، ܕܗܠܒܝܫܐ ܚܫܟܐ ܟܘܡܐ، ܕܠܐ ܚܙܝ ܠܡܪܝܗܝ ܒܫܝܡܐ. ܪܥܘܫ ܝܐ ܡܠܟܝܙܕܩ ܟܘܡܪܐ، ܕܠܐ ܡܘܩܪܒ ܠܗ ܠܡܕܒܚܐ ܒܣܪܐ، ܘܬܚܙܝ ܐܕܝܘܡ ܠܒܪܘܢܐ، ܝܗܒܐ ܪܙ ܚܡܪܐ ܘܠܚܡܐ. ܪܥܘܫ ܝܐ ܐܒܪܗܡ ܘܚܙܝ، ܒܪܘܢܐ ܕܒܓܠܝܢܐ ܚܙܝܐ، ܐܕܝܘܡ ܥܠ ܩܝܣܐ ܬܠܝܐ، ܐܝܟ ܕܪܙܐ ܕܦܝܫ ܠܗ ܓܠܝܐ. ܪܥܘܫ ܝܐ ܐܝܣܚܩ ܛܘܒܢܐ، ܦܘܪܩܐ ܒܛܥܘܢܬܐ ܕܐܝܠܢܐ، ܚܙܝ ܠܗܘ ܪܙܐ ܛܘܒܢܐ، ܕܒܝܕ ܡܪܘܟ ܦܝܫܐ ܛܥܝܢܐ. ܪܥܘܫ ܝܐ ܝܥܩܘܒ ܝܣܪܝܠ، ܚܙܐ ܠܗ ܣܝܒܠܬܐ ܒܒܝܬ ܐܝܠ، ܝܣܩܝ ܒܗ ܡܠܐܟ̈ܐ ܠܥܠ، ܬܫܡܫܬܐ ܕܥܡܢܘܐܝܠ. ܪܥܘܫ ܝܐ ܝܘܣܦ ܙܕܝܩܐ، ܕܡܢ ܐܚܘܢܘ̈ܬܐ ܫܚܝܩܐ، ܘܚܙܝ ܠܝܫܘܥ ܦܪܘܩܐ، ܕܡܢ ܒܢܘܢ̈ܐ ܩܒܠ ܠܗ ܪܘܩܐ. ܪܥܘܫ ܝܐ ܐܝܘܒ ܡܣܝܒܪܢܐ، ܘܚܙܝ ܠܝܫܘܥ ܦܪܩܢܐ، ܕܗܘܐ ܠܗ ܚܫܘ ܒܗܘ ܙܒܢܐ، ܛܘܦܣܐ ܕܚܫܐ ܦܪܩܢܐ. ܪܥܘܫ ܝܐ ܡܘܫܐ ܪܫ ܢܒܝ̈ܐ، ܘܚܙܝ ܠܡܪܐ ܕܢܒܝ̈ܐ، ܓܘܢܓܪܐ ܡܢ ܒܢܝ̈ ܢܒܝ̈ܐ، ܕܐܟܝ ܕܢܘܒܐ ܠܗܘܢ ܢܒܝ̈ܐ. ܪܥܘܫ ܩܘܝܐ ܐܗܪܘܢ ܟܗܢܐ، ܚܙܝ ܠܙܪܥܘܟ ܡܚܪܒܢܐ، ܕܡܢ ܓܒ ܚܛ̈ܐ ܙܝܘܢܐ، ܗܘܐ ܠܗ ܚܩܠܘܟ ܝܘܡܢܐ. ܪܥܘܫ ܝܐ ܒܪܢܘܢ ܓܢܒܪܐ، ܕܡܘܟܠܐ ܠܗ ܠܫܡܫܐ ܘܣܗܪܐ، ܕܠܒܝܫܐ ܝܢܐ ܚܫܟܐ ܟܘܡܐ، ܐܕܝܘܡ ܥܠ ܡܘܬܐ ܕܒܪܘܢܐ. ܘܒܐܙܠ ܗܕܟܐ ܠܩܕܡܐ ܗܪ ܒܐܗܐ ܐܘܙ، ܟܠ ܐܢܝ ܕܩܪܝܐ ܠܝ ܘܚܙܝܐ ܠܝ، ܐܡܝܪܐ ܠܝ ܩܬܘܟܘܢ ܗܠ ܚܪܬܐ ܠܐܟܐ، ܚܕ ܬܪܝ ܬܠܬܐ ܡܢ ܕܐܢܝ ܐܚܪ̈ܝܐ ܕܒܐܡܪܚ، ܘܝܐ، ܘܝܐ. ܘܝ ܥܠ ܥܡܐ ܟܦܘܪܐ، ܕܚܘܫܟܢ ܫܡܫܐ ܘܣܗܪܐ، ܕܠܐ ܗܘܡܢ ܠܒܗ ܫܚܝܪܐ، ܠܡܢܕܝ ܕܗܘܐ ܠܗ ܒܫܪܪܐ. ܘܝ ܥܠ ܥܡܐ ܝܗܘܕܝܐ، ܕܗܘܐ ܠܗ ܠܡܪܗ ܢܘܟܪܝܐ، ܘܠܝܬ ܠܗ ܟܗܢܐ ܘܠܐ ܢܒܝܐ، ܘܠܐ ܡܠܟܐ ܘܠܐ ܚܙܝܐ. ܘܝܐ ܥܠ ܝܗܘܕܝܘܬܐ ܕܗܘܐ ܠܗ ܠܡܪܐ ܙܩܘܦܬܐ، ܛܘܒܐ ܠܥܕܬܐ ܡܓܘܒܝܬܐ ܕܗܘܐ ܠܗ ܠܡܪܐ ܙܟܘܬܐ. ܕܟܝܐ ܕܪ̈ܚܡܘܗܝ ܡܘܨܠܐ ܠܗܘܢ، ܥܒܕܘܗܝ ܒܪܙܝܐ ܕܢܗܘܢ، ܦܚܠ ܓܢܗ̈ܐ ܕܐܢܝ ܕܚܛܐ ܠܗܘܢ، ܒܪ̈ܚܡܘܟ ܠܚܝ̈ܐ ܐܬܐ ܠܗܘܢ. ܚܪܬܐ ܒܐܡܪܝ ܐܚܪܢܐ: ܒܪܝܟܐ ܡܘܬܘܟ، ܩܝܪܬܐ ܩܝܡܬܘܟ، ܡܚܣܝ ܘܦܚܠ ܪ̈ܓܘܬܘܟ، ܕܒܛܝܒܘܬܘܟ ܫܟܪܗܘܢ ܠܐܠܗܘܬܘܟ، ܗܘܝ ܩܬܢ ܒܚܝܠܘܟ ܡܥܕܪܢܐ، ܘܡܫܦܥ ܪ̈ܚܡܘܟ ܒܟܠ ܥܕܢܐ، ܥܠ ܟܢܫܐ ܕܓܘ ܥܕܬ̈ܐ ܕܟܐ ܡܘܕܝ ܕܩܝܡ ܠܘܟ ܡܢ ܒܝܬ ܡܝ̈ܬܐ. ܘܩܬܘܟ ܘܠܒܒܘܟ ܫܘܒܚܐ ܘܣܓܕܬܐ ܘܠܪܘܚ ܩܘܕܫܐ ܕܐܝܡܘܬܐ. ܚܪܬܐ ܒܩܝܡܝ ܒܐܡܪܝ ܐܗܐ ܫܘܪܝܐ، ܐܢܝ ܚܕܟܡܐ ܗܢܐ ܝܢܐ ܓܪܓܐ ܡܢ ܡܙܡܘܪܐ ܕܕܘܝܕ. ܚܙܝ ܐܢ ܓܪܓܐ ܫܩܝܠܐ ܝܠܗ ܐܚܟܝ ܡܢ ܕܗܘ ܡܙܡܘܪܐ ܕܝܢܐ ܗܡܙܘܡܐ ܗܪ ܬܡܡ ܒܐܟ ܠܡܢܕܝ ܕܥܒܝܕ ܠܗܘܢ ܒܡܫܝܚܐ، ܒܙܝ ܠܗܘܢ ܐܝܕܝ ܘܐܩܠܝ. ܒܐܡܪܐ ܝܠܗ ܕܝܬܘܬ ܐܢܐ ܓܘ ܡܙܡܘܪܗ ܚܕ ܥܕܢܐ، ܘܕܠܐ ܝܠܗ ܒܝܕܥܝܐ ܐܘܦ ܗܘ ܡܘܕܝ ܝܠܗ ܒܐܡܪܐ ܒܠܟܐ. ܐܝܢܐ ܦܝܫܐ ܝܠܗ ܡܘܬܝܬܐ ܓܘ ܗܘܢܗ ܩܕ ܐܡܪ ܘܓܠܐ ܚܕܟܡܐ، ܚܕ ܡܢ ܡܢܕܝܢ̈ܐ ܕܒܬ ܗܘܝ ܓܘ ܚܝ̈ܐ ܕܡܪܢ ܝܫܘܥ ܡܫܝܚܐ. ܐܝܐ ܝܠܗ ܢܒܝܘܬܐ، ܢܒܐ ܡܢܒܐ ܠܡܢܕܝܢ̈ܐ ܕܒܬ ܗܘܝ. ܒܙܝ ܠܗܘܢ ܐܝܕܝ ܘܐܩܠܝ ܘܟܠܗ ܓܪܡܝ ܣܘܢܣܦܐ ܠܗܘܢ. ܘܐܢܝ ܚܙܐ ܠܗܘܢ ܘܚܝܪܗܘܢ ܒܝܝ، ܘܦܘܠܐ ܠܗܘܢ ܓܘܠܝ ܒܝܢܬܝܗܝ. ܘܠܒܝܫܬܝ ܕܪܐ ܠܗܘܢ ܦܫܟܐ، ܘܐܢܬ ܡܪܝܐ ܠܐ ܪܚܩܬ ܡܢܝ. ܐܘܟܝ؟ ܘܚܪܬܐ ܒܐܡܪܝ، ܐܒܘܢ ܕܒܫܡܝܐ ܘܒܚܬܡܝ. ܐܘܟܝ، ܐܗܐ ܝܠܗ، ܐܝܢܐ ܚܕܟܡܐ ܢܘܩܙ̈ܐ ܗܠܒܬ ܠܐ ܟܠܗ، ܡܢ ܬܫܡܫܬܐ ܝܢ ܐܗܐ ܚܠܡܬ ܕܡܓܗܐ ܕܒܩܪܝܐ ܝܘܢ ܕܨܠܘܬܐ ܕܝܘܡܐ ܕܥܪܘܒܬܐ ܕܚܫܐ. ܕܝܘܡܐ ܕܥܪܘܒܬܐ ܕܚܫܐ. ܐܘܟܝ؟ ܘܐܝܟ ܕܐܡܝܪܝ ܩܬܘܟܘܢ ܓܘ ܫܪܝܬܐ، ܟܐ ܦܝܫܝ ܩܪܝܐ ܓܘ ܨܘܡܐ ܡܓܗܝ، ܣܒܒ ܟܐ ܥܒܕܝ ܗܘܘ ܠܗ ܒܬܪ ܕܫܡܫܐ ܙܪܩܐ ܗܘܐ. ܐܝܢܐ ܩܡܘ ܒܩܪܝܐ ܝܘܚ ܫܒܬܐ، ܝܘܡܐ ܕܥܪܘܒܬܐ ܝܘܚ ܥܒܕܐ؟ ܣܒܒ ܐܝܟ ܕܐܡܝܪܝ ܩܬܘܟܘܢ ܐܚܢܢ ܫܘܢܝܐ ܝܢܐ ܠܪܡܫܐ، ܡܐܟ ܪܡܫܐ ܥܕܢܐ ܕܪܡܫܐ ܕܥܒܕܚ ܠܗ ܝܘܡܢ̈ܐ ܫܚܝܡ̈ܐ ܕܟܠ ܫܢܬܐ. ܐܝܢܐ ܦܝܫܐ ܝܢܐ ܒܩܪܝܐ ܡܓܗܝ، ܡܓܗܝ، ܐܝܟ ܕܐܡܝܪܝ ܩܬܘܟܘܢ، ܝܥܢܝ، ܡܘ ܬܢܢ، ܠܐ ܙܪܩܬܐ ܐܝܢܐ فجر، ܫܢܬܢ، aurora ܒܠܬܝܢܝ، aurora، ܝܥܢܝ، ܘܒܐܝܛܠܢܝܐ ܘܪܒܐ ܠܫܢ̈ܐ ܐܚܪ̈ܢܐ ܕܝܘܪܘܦ ܟܬܒܐ aurora، aurora، ܗܕܟܐ ܫܡܐ ܐܝܬܢ aurora، ܫܡܐ ܟܡܐ ܐܬܝ ܕܒܪܬܐ. ܝܥܢܝ، ܠܐ ܩܕܚܬܐ. ܗܪ ܓܗܝܐ، ܝܥܢܝ، ܐܝܡܢ ܕܫܡܫܐ ܠܐ ܗܘܝܐ ܗܠ ܙܪܩܬܐ ܐܝܢܐ ܒܗܪܐ ܦܐܫ ܒܘܗܪܢܐ ܗܝ ܥܕܢܐ. ܗܝ ܥܕܢܐ ܟܐ ܥܒܕܝ ܗܘܘ ܠܗ ܘܩܪܝܐ ܫܒܬܐ ܒܣܒܒ ܓܘ ܝܘܡܐ ܕܫܒܬܐ ܝܗܘܐ. ܣܒܒ ܡܢ ܪܡܫܐ ܕܥܪܘܒܬܐ، ܡܢ ܒܪܫ ܕܥܪܘܒܬܐ، ܫܒܬܐ ܫܘܪܝܬܐ ܝܠܗ. ܦܒܘܬ ܕܐܗܐ ܝܠܗ ܫܒܬܐ ܗܠ ܝܘܡܐ ܕܓܢܝܬܐ ܕܫܒܬܐ ܥܨܪܬܐ. ܦܒܘܬ ܕܐܗܐ ܒܩܪܝܐ ܫܒܬܐ ܒܣܒܒ ܓܘ ܫܒܬܐ ܥܒܕܝ ܗܘܘ ܠܗ. ܐܝܢܐ ܐܚܢܢ ܥܒܕܚ ܠܗ ܐܕܝܘܡ، ܡܘܝܘܚ ܠܗ ܩܕܡܐ ܚܕܟܡܐ ܥܒܝܕܘܚ ܓܘ ܫܪܝܬܐ ܕܫܒܬܐ، ܠܐ ܓܘ ܦܠܓܐ ܕܫܒܬܐ. ܐܗܐ ܡܓܗܐ ܝܠܗ ܓܘ ܦܠܓܐ ܕܝܘܡܐ ܕܫܒܬܐ. ܐܝܢܐ ܪܡܫܐ ܕܫܒܬܐ ܝܠܗ ܓܘ ܫܪܝܬܐ ܕܫܒܬܐ ܒܣܒܒ ܐܡܝܪܝ، ܝܘܡܐ ܟܐ ܫܪܐ ܒܓܢܝܬܐ. ܒܬܪ ܓܢܝܬܐ ܕܫܡܫܐ ܟܐ ܫܪܐ. ܠܦܘܬ ܚܫܒܘܢܝܐ ܕܝܢ ܡܕܢܚܝܐ. ܐܘܟܝ. ܪܒܐ ܨܦܝܝ. ܒܕܐܗܐ ܒܚܬܡܐ ܝܘܢ ܡܘܚܒ̈ܝ ܐܗܐ ܚܠܩܬܐ، ܘܒܪܘܟܘܢ ܦܨܚܐ ܩܐ ܟܠܘܟܘܢ، ܘܒܛܠܒܢ ܡܪܢ ܝܫܘܥ ܡܫܝܚܐ، ܒܝܕ ܚܫܘ ܘܦܪܘܩܐ ܕܥܒܝܕܐ ܝܠܗ ܩܬܢ، ܕܝܗܒܠ ܠܢ ܦܘܚܠܐ ܠܟܠ ܓܢܗ̈ܢ ܚܛܝܬܢ، ܘܢܛܪ ܠܢ ܡܢ ܟܠ ܚܘܙܕܓܢ ܒܝܫܐ ܘܚܝܠܘ̈ܬܗ، ܘܡܩܘܐ ܗܝܡܢܘܬܢ ܘܗܘܢܢ ܘܪܥܝܢܢ، ܕܗܡܫܐ ܚܝܚ ܘܦܠܚܚ ܒܪܙܝܘ ܩܕܝܫܐ، ܘܗܘܚ ܨܦܝܝ ܡܘܕܠܐ، ܗܘܚ ܒܚܘܒܐ ܒܫܠܡܐ. ܣܒܒ ܪܙܝܘ ܐܗܐ ܝܠܗ ܩܕ ܗܘܚ ܚܘܒܐ ܘܒܫܠܡܐ. ܐܢ ܕܥܒܕܝ ܫܠܡܐ ܐܝܢܐ ܐܡܪ ܐܢܝ ܒܬ ܚܙܝ ܠܐܠܗܐ. ܡܪܢ ܝܫܘܥ ܡܫܝܚܐ ܐܡܪ ܛܘܒܐ ܝܗܒܠ ܩܕ ܗܝܪܢ ܩܕ ܡܨܚ ܐܢ ܛܘܒܐ ܗܘܚ ܚܫܝܚܐ ܠܕܐܢ ܛܘܒܐ ܕܝܗܒܠ ܠܗ. ܘܦܘܫܘܢ ܒܫܝܢܐ ܘܡܪܝܐ ܒܪܟ.